ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܒܥܘܝ̈ܬܘܟܘܢ، ܨܠܘ̈ܬܘܟܘܢ. ܘܥܐܕܐ Thanksgiving ܕܩܘܒܠܛܝܒܘܬܐ ܒܪܝܟܐ ܠܟܠܘܟܘܢ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܫܝܢܐ ܛܒܬܐ، ܫܝܢܐ. ܓܝܢܐ ܠܐ ܡܢܫܝܬ ܠܗ ܐܢܘܪ، please. ܣܒܒ ܐܢܘܪ ܗܪ ܡܘܢܫܝ ܠܗ، ܐܘܐ ܕܐܢܐ ܐܝܟܐ ܙܩܐ ܙܩܐ، ܐܢܐ ܙܩܐ ܫܟܝ. ܐܢܐ ܫܟܝ ܓܠܕܐ. ܐܢܐ ܫܟܝ ܓܠܕܐ. ܫܝܢܐ، ܨܠܘܬܐ. ܕܘܠܗ، ܕܘܠܗ، ܠܐܟܐ، ܟܠܗ ܠܐܟܐ. ܠܐܟܐ، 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 ܟܠܗ ܠܐܟܐ. Okay. ܐܬ ܬܘ ܠܐܟܐ ܝܠܗ ܩܕ ܚܙܝܐ. ܟܬܪܝܢܐ، ܬܘ ܠܐܟܐ ܩܕ ܚܙܝܐ. ܬܘ ܠܐܟܐ ܩܕ ܚܙܝܐ. Okay. ܐܢܐ ܙܩܐ ܝܬ، ܐܝ ܙܩܐ ܝܠܗ. ܐܦܪܘܢ ܫܟܝܬ، ܐܦܪܘܢ ܙܩܐ. ܩܐ ܕܐܢܝ ܕܠܐ ܝܗܘܐ ܠܐܟܐ، ܗܡܙܘܡܐ ܝܘܚ ܒܣ ܕܢܡܒܘܪ̈ܐ، ܡܘܕܝ ܝܠܗ ܡܥܢܝܐ ܕܢܡܒܘܪ̈ܐ ܓܘ ܟܬܒܐ ܩܕܝܫܐ. ܟܠ number ܐܝܬ ܠܗ ܡܥܢܝܐ ܕܓܢܗ، ܘܟܠ number ܐܝܬ ܠܗ، ܡܐܟ ܕܐܡܪܚ، ܚܕ ܐܘܪܚܐ ܕܐܠܗܐ ܕܝܠܗ ܡܚܙܘܝܐ ܩܐ ܕܝܢ، ܩܕ ܡܦܪܡ ܠܗ ܚܕ ܡܢܕܝ ܩܐ ܕܝܢ ܒܕܗܘ number. So، ܟܠ ܐܢܐ ܢܡܒܘܪ̈ܐ ܕܐܬܚ ܚܙܚ ܠܗܘܢ، ܕܗܘܡܙܡ ܠܢ ܒܣ ܐܢܐ ܬܪܝ ܫܒ̈ܬܐ ܕܥܒܪ ܗܡܙܘܡܐ ܒܣ ܢܡܒܘܪ̈ܐ، ܘܐܕܝܘܡ ܒܬ ܡܟܡܠܚ ܚܕܟܡܐ ܒܘܫ ܙܘܕܐ. ܐܚܟܝ ܩܐ ܕܐܢܝ ܕܠܐ ܝܗܘܐ ܠܐܟܐ ܚܕܟܡܐ، ܒܬ ܥܒܕܢ ܒܓܠܕܘܬܐ، ܩܕ ܡܡܛܝܢ ܠܘܟܘܢ ܠܕܗܝ ܕܘܟܬܐ ܕܝܘܚ ܐܚܢܢ ܡܛܝܐ، ܐܢ ܕܝܗܘܐ ܓܘ class. ܘܗܠܒܬ ܐܢ ܕܠܐ ܝܢܐ ܚܙܝܘ ܡܨܐ ܚܙܐ ܠܗ ܓܘ 171. 171. 171. ܒܚܫܒܢ 170 ܙܐ ܗܪ ܝܠܗ ܒܣ ܢܡܒܘܪ̈ܐ. ܪܒܐ ܨܦܝܝ. ܩܕ ܦܪܡܝܚ ܠܗܘܢ ܢܡܒܘܪ̈ܐ، ܡܘܬܒܢ ܚܕ ܡܢܕܝ ܠܥܘܕܠܐ ܪܒܐ ܣܢܝ ܩܕ ܓܠܕܘܬܐ ܦܪܡܝܚ ܠܗ ܟܠ ܚܕ number ܡܘܕܝ ܝܠܗ، ܓܗܐ ܐܚܪܬܐ ܒܬ ܥܒܪܚ ܓܘ ܦܘܫܩܐ ܕܟܠ ܚܕ ܡܢܗ. ܗܠܒܬ ܐܟܐ ܡܛܝܐ ܝܘܚ number 6. So ܐܢ ܚܡܫܐ ܢܡܒܘܪ̈ܐ ܩܕܡܝܐ ܗܘܡܙܡܚ ܒܣ ܡܠܝܘܬܐ. ܐܝܓܗ ܐܢܐ ܒܬ ܥܒܪܢ ܪܫܐ ܪܫܐ ܘܓܠܕܐ ܓܠܕܐ، ܘܚܪܬܐ ܗܠ ܕܡܛܚ ܠnumber 6 ܒܗܡܙܡܚ ܒܣ ܕnumber 6. ܡܘܕܝ ܝܠܗ ܡܥܢܝܐ ܕܢܡܒܘܪ̈ܐ ܩܐ ܕܝܢ، ܡܘܕܝ ܝܠܗ ܡܥܢܝܐ ܕܢܡܒܘܪ̈ܐ ܡܢ ܟܬܒܐ ܩܕܝܫܐ، ܡܘܕܝ ܝܠܗ ܡܥܢܝܐ ܕܢܡܒܘܪ̈ܐ ܓܘ ܚܝܘܬܢ، ܡܘܕܝ ܝܠܗ ܡܥܢܝܐ ܕܢܡܒܘܪ̈ܐ ܓܘ ܒܪܝܬܐ، ܡܘܕܝ ܝܠܗ ܡܥܢܝܐ ܕܢܡܒܘܪ̈ܐ ܕܝܠܗ ܐܝܬ ܠܢ ܐܣܘܪܐ ܒܝܠ ܒܪܢܫܐ ܘܒܝܠ ܐܠܗܐ. ܟܠܗ ܢܡܒܘܪ̈ܐ ܐܝܬ ܠܗܘܢ ܣܒܒ̈ܐ ܘܐܝܬ ܠܗܘܢ ܡܥܢܝܐ ܕܓܢܗ ܓܘ ܟܬܒܐ ܩܕܝܫܐ. So ܩܐ ܒܘܬ ܗܕܟ ܬܘܪܨܠܢ ܐܘܐ ܡܢܕܝ ܩܐ ܕܝܘܟܘܢ ܝܠܗ ܡܐܟ ܣܥܬ. ܣܒܒ ܣܥܬ ܝܠܗ ܚܝܘܬܢ. ܣܥܬ ܝܠܗ ܚܝܘܬܢ. ܘܒܕܐܝܐ ܣܥܬ ܒܬ ܦܪܡܝܚ ܐܝܟܐ ܝܘܚ ܓܘ ܚܝ̈ܐ. ܐܢܐ ܐܝܟܐ ܢܦܠܐ ܓܘ ܚܝܘܬܝ ܐܕܝܘܡ. ܩܐ ܒܘܬ ܗܕܟ ܣܥܬ ܒܬ ܚܙܚ ܠܗ ܐܘܪܚܐ ܕܨܠܝܒܐ، ܘܒܚܙܚ ܠܗ ܓܠܘܠܘܬܗ ܝܠܗ ܗܝ ܓܠܘܠܘܬܐ ܕܕܘܢܝܐ ܕܝܘܚ ܒܚܝܐ ܓܘܗ. So ܩܕ ܦܪܡܝܚ، ܗܡܫܐ ܚܘܫܒܘܢܝܐ ܫܪܐ ܡܢ ܚܕ. ܚܘܫܒܘܢܝܐ ܫܪܐ ܡܢ ܚܕ. ܘܚܕ ܝܠܗ ܐܠܗܐ. ܚܕ ܝܠܗ ܐܠܗܐ، ܣܒܒ ܐܡܪܐ ܡܪܝܐ ܐܠܗܐ ܝܠܗ ܚܕ. ܗܘܡܙܡ ܠܢ ܒܕܐܗܐ ܡܠܝܘܬܐ ܐܡܪܢ. ܘܦܘܠܛܐ ܠܢ ܡܢ ܓܘ ܟܬܒܐ ܩܕܝܫܐ ܘܚܙܐ ܠܢ ܩܕ ܪܒܐ ܡܢܕܝܢ̈ܐ ܐܠܗܐ ܡܘܕܝ ܠܗ ܩܐܠܢ ܩܕ ܐܠܗܐ ܝܠܗ ܒܒܐ ܘܝܠܗ ܚܕ. So ܐܝܡܢ ܕܐܡܪܚ ܒܒܐ ܝܥܢܝ ܚܕ، ܘܚܪܬܐ ܒܐܬܝܐ ܝܘܚ ܒܚܙܝܐ ܝܘܚ ܠܬܪܝ ܝܠܗ ܒܪܘܢܐ. ܬܪܝ ܝܠܗ ܒܪܘܢܐ، ܘܩܡܘܕܝ ܝܠܗ ܒܪܘܢܐ؟ ܣܒܒ ܒܪܘܢܐ ܝܠܗ ܗܘ ܝܣܘܪܐ ܒܝܠܢ ܘܒܝܠ ܐܠܗܐ، ܗܘ ܩܡ ܚܕܐ ܓܗܐ ܐܚܪܬܐ ܩܡ ܣܙܓܪܢ ܥܡ ܐܠܗܐ، ܘܬܪܝ ܝܠܗ ܡܘ؟ ܝܠܗ union، ܝܥܢܝ ܝܠܗ ܓܡܥܬܐ ܕܬܪܝ ܒܥܘܕܠܐ. ܒܘܬ ܡܫܝܚܐ ܦܝܫܠܢ ܓܡܝܥܐ ܠܥܘܕܠܐ، ܝܥܢܝ ܓܘܪܐ ܘܒܟܬܐ. ܡܘܕܝ ܐܡܪܢ؟ ܐܡܪܢ ܐܠܗܐ ܡܘܕܡܟ ܠܗ ܩܐ ܐܕܡ، ܘܫܩܠ ܠܗ ܐܠܗ ܡܢ ܕܦܢܗ ܘܩܡ ܝܗܒܠ ܠܗ ܡܘܕܝ؟ ܒܟܬܐ. ܬܘܪܨ ܠܗ ܩܐ ܕܝܗ ܒܟܬܐ. ܐܡܪܢ ܗܪ ܗܕܟ ܡܪܢ ܝܫܘܥ ܡܫܝܚܐ، ܐܝܡܢ ܕܡܟ ܠܗ ܠܙܩܝܦܐ، ܐܝܡܢ ܛܠܝ ܠܗ ܓܘ ܫܢܬܐ ܝܩܘܪܬܐ، ܚܪܬܐ ܩܡ ܡܚܐ ܠܗ ܒܪܘܡܚܐ. ܝܥܢܝ ܒܬܪ ܕܝܗܒܐ ܠܗ ܓܢܗ، ܚܪܬܐ ܩܡ ܡܚܐ ܠܗ ܒܪܘܡܚܐ. ܠܐ ܝܗܘܐ ܚܝܐ ܐܝܡܢ ܩܡ ܡܚܐ ܠܗ ܒܪܘܡܚܐ. ܩܡܘ؟ ܝܗܘܐ ܗܪ ܗܘ ܛܘܦܣܐ ܕܓܘ ܓܢܬܐ ܕܐܕܡ. So ܐܝܡܢ ܩܡ ܡܚܐ ܠܗ ܒܪܘܡܚܐ ܦܠܝܛ ܠܗܘܢ ܡܝ̈ܐ ܘܦܠܝܛ ܠܗܘܢ ܕܡܐ، ܘܡܢ ܕܐܢ ܡܝ̈ܐ ܘܕܡܐ ܬܘܪܨ ܠܢ ܥܕܬܐ. So ܒܟܬܐ ܝܠܗ ܥܕܬܐ، ܘܡܫܝܚܐ ܝܠܗ ܐܕܡ ܬܪܝܢܐ، ܝܥܢܝ ܕܬܪܝ. So ܗܘܝܐ ܝܠܗ ܐܠܗܐ ܫܩܠ ܠܗ ܒܟܬܐ ܡܢ ܕܦܢܐ ܕܐܕܡ، ܘܐܚܢܢ ܫܩܠ ܠܢ ܥܕܬܐ ܡܢ ܕܦܢܐ ܕܡܫܝܚܐ. So ܠܐܟܐ ܒܚܙܝܐ ܝܘܚ ܩܕ ܬܪܝ ܐܝܬ ܠܗ ܝܣܘܪܐ ܒܝܠ ܓܘܪܐ ܘܒܟܬܐ، ܐܝܬ ܠܗ ܝܣܘܪܐ ܒܝܠ ܡܫܝܚܐ ܘܥܕܬܐ. ܐܝܬ ܠܗ ܬܪܝ ܝܠܗ ܝܣܘܪܐ ܒܝܠ ܡܫܝܚܐ ܘܥܕܬܐ. ܘܐܡܝܪܢ ܡܫܝܚܐ ܫܩܠ ܠܗ ܬܪܝ ܢܘܢ̈ܐ ܘܩܡ ܒܪܟ ܠܗܘܢ ܐܝܡܢ ܕܡܘܟܠ ܠܗ ܐܢ ܫܒܥܐ ܐܢ 5000. ܘܐܡܝܪܢ ܩܡܘ ܫܩܠ ܠܗ ܬܪܝ ܢܘܢ̈ܐ؟ ܣܒܒ ܬܪܝ ܝܢܐ ܝܗܘܕܝ̈ܐ، ܝܥܢܝ ܡܗܘܡܢ̈ܐ ܘܠܐ ܡܗܘܡܢ̈ܐ. ܝܥܢܝ ܐܢܝ ܕܝܗܘܘ ܛܝܦܐ ܕܐܠܗܐ ܘܐܢܝ ܕܠܐ ܝܗܘܘ ܛܝܦܐ ܕܐܠܗܐ. ܐܢܝ ܕܝܗܘܘ ܡܗܘܡܢ̈ܐ ܘܠܐ ܡܗܘܡܢ̈ܐ ܒܘܪܟܐ ܠܗ ܒܐܝܕܐ ܝܠܗ ܚܕ. So ܐܡܪܐ ܝܠܗ ܟܬܒܐ ܩܕܝܫܐ ܐܚܪܢܐ ܠܝܬܢ ܝܗܘܕܝܐ ܘܠܐ ܝܗܘܕܝܐ، ܠܝܬܢ ܚܐܪܐ ܘܩܘܠܐ، ܠܝܬܢ ܐܘܪܙܐ ܘܢܩܒܐ، ܟܠܗ ܗܘܐ ܠܗܘܢ ܚܕ. So ܩܐ ܒܘܬ ܗܕܟ ܡܫܝܚܐ ܩܡ ܥܒܕ ܠܢ ܚܕ. So ܐܘܢ ܝܠܗ ܕܬܪܝ، ܐܘܢ ܝܠܗ ܩܢܘܡܐ ܕܬܪܝ، ܐܘܢ ܝܠܗ ܒܪܘܢܐ. So ܩܐ ܒܘܬ ܗܕܟ ܩܕ ܝܕܥܚ ܩܕܡܝܐ ܝܠܗ ܒܒܐ، ܗܘ ܕܬܪܝ ܝܠܗ ܒܪܘܢܐ، ܗܘ ܕܬܠܬܐ ܝܠܗ ܪܘܚܐ ܕܩܘܕܫܐ. ܝܥܢܝ ܡܘ ܪܘܚܐ ܕܩܘܕܫܐ؟ ܝܥܢܝ ܨܦܝܘܬܐ. ܝܥܢܝ ܨܦܝܘܬܐ، ܪܘܚܐ ܕܩܘܕܫܐ ܝܥܢܝ ܡܘ؟ ܝܥܢܝ ܨܦܝܘܬܐ، ܝܥܢܝ ܟܠ ܡܢܕܝ ܒܬ ܡܨܦܝ ܠܗ ܩܐܠܢ ܪܘܚܐ ܕܩܘܕܫܐ. ܩܡܘ؟ ܣܒܒ ܐܢ ܡܚܬ ܬܪܝ ܛܦܦ̈ܐ ܘܓܪܫܬ ܒܝܗ ܚܕ ܚܛ، ܠܐ ܝܗܒܠ ܚܕ ܡܥܢܝܐ. ܐܝܢܐ ܐܝܡܢ ܡܬܬ ܠܗ ܗܘ ܛܦܐ ܕܬܠܬܐ ܫܟܠܐ ܡܟܡܠ، ܝܗܘܐ كامل، ܛܠܘܢ ܬܘ زوايا ܡܛܬ ܠܗܘܢ ܠܐܘܕܠܐ، ܝܗܘܐ triangle، ܠܐ؟ So ܩܐ ܒܘܬ ܗܕܟ ܗܡܫܐ ܗܘ ܕܬܠܬܐ ܡܨܦܝ ܠܗ ܫܟܠܐ. So ܬܠܬܐ ܝܠܗ ܨܦܝܘܬܐ، ܝܠܗ ܡܨܦܝܬܐ ܕܫܟܠܐ، ܒܫܝܢܐ ܝܬܘܢ. So ܒܚܙܝܐ ܝܘܚ ܠܐܟܐ، ܒܚܙܝܐ ܝܘܚ ܩܕ ܚܕ ܝܠܗ ܒܒܐ، ܬܪܝ ܝܠܗ ܒܪܘܢܐ، ܬܠܬܐ ܝܠܗ ܪܘܚܐ ܕܩܘܕܫܐ، ܣܒܒ ܡܫܝܚܐ ܬܠܬܐ ܝܘܡܢ̈ܐ ܦܝܫ ܠܗ ܓܘ ܩܒܪܐ ܘܚܪܬܐ ܩܝܡ ܠܗ ܒܚܝܠܐ ܕܪܘܚܐ ܕܩܘܕܫܐ. ܘܩܡ ܡܕܥ ܠܗ ܩܐ ܕܝܢ ܪܘܚܐ ܕܩܘܕܫܐ ܐܝܡܢ ܕܝܗܘܐ ܒܫܩܠܐ ܡܥܡܘܕܝܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܦܝܫ ܠܗܘܢ ܡܘܕܥܐ ܩܐܠܢ، ܥܕܢܐ ܕܝܘܚܢܢ ܡܥܡܘܕܢܐ ܕܝܗܘܐ ܡܥܡܘܕܐ ܩܐ ܡܫܝܚܐ. So ܐܬܐ ܠܗ ܩܠܐ ܡܢ ܫܡܝܐ، ܐܡܝܪܗ ܐܗܐ ܝܠܗ ܒܪܘܢܝ ܒܣܡ ܠܗ ܠܝ ܒܝܗ. So ܝܕܥ ܠܢ ܒܒܐ ܘܝܕܥ ܠܢ ܒܪܘܢܐ ܘܝܕܥ ܠܢ ܪܘܚܐ ܕܩܘܕܫܐ ܩܕ ܝܠܗ ܕܬܠܬܐ. ܝܥܢܝ ܠܐ ܝܗܘܐ ܒܒܐ ܘܪܘܚܐ ܕܩܘܕܫܐ ܘܚܪܬܐ ܒܪܘܢܐ، ܠܐ، ܝܗܘܐ ܒܒܐ ܘܒܪܘܢܐ ܚܪܬܐ ܪܘܚܐ ܕܩܘܕܫܐ. So ܡܘܕܝ ܒܚܙܝܐ ܠܐܟܐ؟ ܒܚܙܝܐ ܝܘܚ ܬܠܬܐ ܝܠܗ ܠܕܐܘܐ ܓܒܐ ܕܙܩܝܦܐ، ܘܐܘܐ ܓܒܐ ܕܙܩܝܦܐ ܝܠܗ ܡܪܙܢܢܐ ܕܐܪܥܐ، ܠܐ ܡܢܫܝ، ܐܘܐ ܝܠܗ ܡܪܙܢܢܐ ܕܐܪܥܐ. ܐܡܝܪܢ ܡܨܚ ܫܚܠܦܚ ܠܗ ܗܕܟܐ ܘܗܕܟܐ، ܕܗܘܝܐ east west، ܝܢ ܕܗܘܝܐ south north. ܐܝܢܐ ܐܢܐ ܠܐ ܡܨܚ ܫܚܠܦܚ ܠܗ، ܐܢܐ ܝܠܗ ܥܘܡܩܐ ܘܝܠܗ ܪܡܘܬܐ. ܝܠܗ ܐܪܥܐ ܘܝܠܗ ܫܡܝܐ. ܠܐ ܡܨܚ ܫܚܠܦܚ ܠܗ ܐܝ. So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܬܠܬܐ ܗܡܫܐ ܝܠܗ ܡܪܙܢܢܐ ܕܐܪܥܐ، ܓܪܘܒܐ ܩܕ ܗܝܪܢ ܐܝܟܐ ܕܝܘܚ. ܓܪܘܒܐ ܝܠܗ ܗܡܫܐ ܩܕ ܗܝܪ ܩܐ ܕܝܢ. So ܐܝܢܐ ܚܙܝܡܘܢ ܗܘ ܡܢܕܝ ܫܦܝܪܐ ܝܠܗ ܒܚܙܝܐ ܝܘܚ ܩܕ ܐܠܗܐ ܝܠܗ ܒܨܠܝܐ ܟܣܠܢ. ܩܡܘ؟ ܩܕ ܡܣܩ ܠܢ. ܐܠܗܐ ܒܨܠܝܐ ܝܠܗ ܟܣܠܢ ܩܕ ܡܣܩ ܠܢ. So ܒܚܙܝܐ ܝܘܚ ܐܪܒܥܐ ܝܠܗ ܡܘܕܝ؟ ܝܠܗ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ. ܐܪܒܥܐ ܝܠܗ ܙܩܝܦܐ ܕܡܪܢ. ܦܘܪܡܝ ܠܢ ܒܘܬ ܐܪܒܥܐ ܪܒܐ ܡܢܕܝܢ̈ܐ، ܐܡܝܪܢ ܐܠܗܐ ܟܠ ܡܢܕܝ ܩܡ ܡܚܙܐ ܠܗ ܩܐ ܕܝܢ ܒܘܬ ܐܪܒܥܐ. ܩܡܘܕܝ؟ ܚܙܐ ܠܢ ܛܝܦ̈ܐ ܘܚܙܐ ܠܢ ܠܫܢ̈ܐ ܘܚܙܐ ܠܢ ܡܠܬ̈ܐ ܘܚܙܐ ܠܢ ܐܡܘܬ̈ܐ، ܐܪܒܥܐ ܝܠܗ ܗܡܙܘܡܐ. ܘܚܙܐ ܠܢ ܐܪܒܥܐ ܣܘܣܘܬ̈ܐ، ܚܙܐ ܠܢ ܐܪܒܥܐ ܣܘܣ̈ܐ، ܚܕ ܕܢܐ ܡܘ ܗܘܐ؟ ܟܘܡܐ، ܗܘ ܐܚܪܢܐ ܚܘܪܐ ܘܣܡܘܩܐ ܘܙܪܕܐ. ܐܢܐ ܝܢܐ colors ܕܒܪܢܫܐ. ܐܢܐ ܝܢܐ colors ܕܒܪܢܫܐ. ܐܢܐ ܐܪܒܥܐ ܝܢܐ colors ܕܒܪܢܫܐ. So ܒܚܙܝܐ ܝܘܚ ܩܕ ܐܝܬ ܐܪܒܥܐ ܦܨܠ̈ܐ ܕܐܢܫ̈ܐ ܠܐܪܥܐ. ܗܕܟܐ ܝܠܗ ܐܝܐ ܐܪܒܥܐ ܩܐ ܒܘܬ ܕܐܢܝ ܝܠܗ ܐܬܝܐ ܡܫܝܚܐ، ܐܬܝܐ ܝܠܗ ܩܐ ܒܘܬ ܟܠܗ colors ܐܘܐ ܨܠܝܒܐ. ܠܐ ܝܠܗ ܐܬܝܐ ܩܐ ܒܘܬ ܚܕ، ܚܛܪ ܕܚܕ color. So ܗܡܫܐ ܡܚܙܘܝܐ ܝܠܗ ܩܐ ܕܝܢ ܐܪܒܥܐ، ܐܝܬܢ ܐܪܒܥܐ ܚܝܘܬ̈ܐ ܓܘ ܫܡܝܐ، ܐܢܝ ܡܠܐܟ̈ܐ ܕܗܡܙܡܚ ܒܣܗ، ܐܢܝ ܕܗܡܫܐ ܒܪܟܝ ܘܣܓܕܝ ܠܐܠܗܐ، ܘܚܙܐ ܠܢ ܐܘܦ ܐܢܝ ܝܢܐ ܐܪܒܥܐ ܦܨܠ̈ܐ. So ܗܡܫܐ ܐܪܒܥܐ ܝܠܗ ܡܪܙܢܢܐ ܕܐܪܥܐ، ܗܡܫܐ ܐܪܒܥܐ ܝܠܗ ܙܩܝܦܐ ܕܡܪܢ، ܘܗܡܫܐ ܒܚܙܝܐ ܝܘܚ ܩܕ ܒܘܬ ܙܩܝܦܐ ܕܡܪܢ ܝܗܘܐ ܩܐ ܟܠ ܚܕ ܓܒܐ ܕܐܪܥܐ. ܘܚܙܐ ܠܢ ܐܡܝܪܢ ܐܠܗܐ ܐܡܝܪܗ ܩܐ ܡܘܫܐ ܡܬܬ ܐܪܡܘܢܝܬ̈ܐ ܠܓܘܠܐ ܕܐܗܪܘܢ، ܩܡܘܕܝ ܐܗܐ ܐܪܡܘܢܬܐ ܐܡܝܪܢ؟ ܣܒܒ ܐܪܡܘܢܬܐ ܝܠܗ ܣܡܘܩܬܐ ܡܢ ܩܡ ܬܪܥܐ ܘܡܢ ܒܬܪ ܚܨܐ ܘܡܢ ܓܘܝܬܐ. ܩܡܘ؟ ܣܒܒ ܝܠܗ ܫܟܠܐ ܕܐܪܥܐ، ܘܐܝܡܢ ܦܬܚܬ ܠܗ، ܟܐ ܦܠܛܝ ܛܝܦ̈ܐ ܓܘ ܐܝܕܐ ܕܐܢܫܐ، ܟܐ ܢܦܠܝ ܩܛܥܬ̈ܐ، ܐܝܢܐ ܛܝܦ̈ܐ ܘܡܠܬ̈ܐ ܘܠܫܢ̈ܐ ܕܚܙܚ ܠܗܘܢ ܓܘ ܦܬܐ ܕܐܪܥܐ. So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܐܪܒܥܐ ܝܠܗ ܟܠܗ ܩܐ ܚܠܠܬܐ ܕܐܪܥܐ، ܕܐܪܒܥܐ ܩܘܢܓܝܬ̈ܐ ܕܐܪܥܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܘܒܬܪ ܡܪܢ ܦܝܫ ܠܗ ܡܚܝܐ ܠܙܩܝܦܐ، ܐܠܗܐ ܡܘܕܝ ܩܡ ܡܝܬܐ ܠܢ؟ ܩܡ ܡܝܬܐ ܠܢ ܫܦܩܬ، grace، ܫܦܩܬ، ܚܡܫܐ. ܫܦܩܬ ܝܠܗ ܒܚܡܫܐ. ܩܡܘ؟ ܣܒܒ ܐܡܝܪܢ ܚܡܫܐ ܐܘܪ̈ܚܬܐ ܡܪܢ ܦܝܫܠܗ ܡܚܝܐ ܠܙܩܝܦܐ، ܟܠܝ ܠܗ ܓܘ ܪܫܗ، ܟܠܝ ܠܗ ܓܘ ܪܫܗ، ܒܙܡܪ̈ܐ ܓܘ ܐܝܕܬ̈ܗ، ܩܡܟܝܐ ܠܦܓܪܗ، ܒܙܡܪ̈ܐ ܓܘ ܐܩܠܬ̈ܗ ܘܪܘܡܚܐ ܓܘ ܕܦܢܗ. ܚܡܫܐ ܐܘܪ̈ܚܬܐ ܡܪܢ ܦܝܫܠܗ ܡܚܝܐ ܠܙܩܝܦܐ، ܩܕ ܡܝܬܐ ܗܘܐ ܩܐ ܕܝܢ grace، ܘܫܩܠ ܠܗ ܚܡܫܐ ܠܚܡ̈ܐ ܥܡ ܕܐܢܝ ܬܪܝ ܢܘܢ̈ܐ ܘܩܡ ܒܪܟ ܠܗܘܢ، ܘܚܡܫܐ ܘܬܪܝ ܗܘܐ ܠܗܘܢ ܫܒܥܐ، ܘܫܒܥܐ ܝܠܗ ܚܘܬܡܐ، ܐܠܗܐ ܚܬܡ ܠܗ ܟܠ ܡܢܕܝ. ܫܒܥܐ ܐܡܝܪܢ ܗܡܙܡܚ ܒܣ ܝܠܗ signature ܕܐܠܗܐ، ܝܠܗ ܚܘܬܡܐ، ܝܠܗ signature ܕܐܠܗܐ. So ܗܘܡܙܡ ܠܢ ܒܣ ܕܚܡܫܐ ܩܕ ܝܠܗ grace، ܝܥܢܝ ܝܠܗ ܟܠ ܡܢܕܝ ܫܦܩܬ ܕܐܠܗܐ ܒܘܬ ܚܡܫܐ ܐܘܪ̈ܚܬܐ ܕܡܪܢ ܦܝܫܠܗ ܡܚܝܐ ܠܙܩܝܦܐ، ܘܐܝܢܝ ܝܠܗ ܗܝ ܚܡܫܐ، ܕܝܘܚ ܒܚܙܝܐ ܩܕ ܡܪܢ ܩܡ ܒܪܟ ܠܗܘܢ ܚܡܫܐ ܓܪ̈ܕܝܐ ܕܠܚܡܐ ܘܩܡ ܡܐܟܠ ܠܗܘܢ ܩܐ 5000 ܓܢܬ̈ܐ. ܨܦܝܝ؟ ܚܪܬܐ ܐܬܐ ܠܢ ܠܐܫܬܐ. ܐܫܬܐ ܝܠܗ ܥܘܡܩܐ ܕܐܪܥܐ، ܐܫܬܐ ܝܠܗ ܐܪܥܐ، ܐܫܬܐ ܝܠܗ ܚܕ ܗܕܟܐ ܪܚܩܐ ܡܢ ܫܡܝܐ. ܒܐܡܪܐ ܬܚܡܢܝܬ̈ܝ ܡܢ ܬܚܡܢܝܬܘܟܘܢ ܝܢܐ ܪܚܩܐ ܡܐܟ ܫܡܝܐ ܡܢ ܐܪܥܐ. ܐܠܗܐ. ܐܝܢܐ ܚܙܝܡܘܢ ܕܐܟܝ ܝܠܗ ܐܠܗܐ ܒܨܠܝܐ ܟܣܠܢ. ܕܐܟܝ ܝܠܗ ܐܠܗܐ ܒܨܠܝܐ، ܒܪܘܢܐ ܒܐܬܝܐ ܝܠܗ ܡܚܝܐ ܠܙܩܝܦܐ، ܡܝܬܘܝܐ ܫܦܩܬ ܩܐ ܒܪܢܫܐ. So ܗܝ ܫܦܩܬ ܩܡܘ ܗܘܐ ܩܐ ܒܪܢܫܐ، ܗܘ ܙܩܝܦܐ ܩܡܘܕܝ ܗܘܐ ܩܐ ܒܪܢܫܐ؟ So ܠܐܟܐ ܦܪܡܝ ܠܢ ܩܕ ܚܕ ܝܠܗ ܒܒܐ، ܬܪܝ ܝܠܗ ܒܪܘܢܐ، ܬܠܬܐ ܝܠܗ ܪܘܚܐ ܕܩܘܕܫܐ، ܐܪܒܥܐ ܝܠܗ ܙܩܝܦܐ ܕܡܪܢ، ܚܡܫܐ ܝܠܗ ܫܦܩܬ. ܟܠܗ ܐܝܐ ܝܗܘܐ ܩܐ ܒܘܬ ܚܛܪ ܒܪܢܫܐ. ܕܩܡ ܒܪܝ ܠܗ ܝܘܡܐ ܕܐܫܬܐ. ܒܪܢܫܐ ܡܘܕܝ ܝܘܡܐ ܒܪܝ ܠܗ ܐܠܗܐ؟ ܝܘܡܐ ܕܐܫܬܐ. So ܐܚܢܢ ܡܛܝܐ ܝܘܚ ܠܐܫܬܐ. ܘܒܗܡܙܡܚ ܒܣ ܕܐܫܬܐ، ܐܚܟܝ ܡܢ ܩܕܡ ܕܥܒܪܚ ܓܘ number 6 ܘܒܕ ܥܒܪܚ ܓܘܗ ܒܨܦܝܘܬܐ، ܐܚܟܝ ܓܠܕܐ ܓܠܕܐ ܡܕܘܥܝܢ ܩܐ ܕܝܘܟܘܢ، ܩܕ ܐܬܐ ܠܗ ܩܐ ܒܪܢܫܐ ܕܝܗܘܐ ܒܪܝܐ ܝܘܡܐ ܕܐܫܬܐ، ܘܣܛܢܐ ܢܡܒܘܪܐ ܝܠܗ 6، 6، 6. ܠܐ ܝܠܗ ܗܕܟ؟ ܟܠܢ ܝܕܥܚ ܠܗܘ ܡܢܕܝ. So 6 ܝܠܗ ܒܝܫܘܬܐ ܕܒܪܢܫܐ. 6 ܝܠܗ ܒܪܢܫܐ ܕܐܠܗܐ ܩܡ ܒܪܝ ܠܗ، ܕܒܪܝ ܠܗ ܒܝܫܬܐ ܓܘܗ. So 6 ܝܠܗ ܩܕ ܡܫܬܝ ܠܗ ܟܠܗ ܐܝܐ ܡܪܢ ܒܨܠܝܐ ܟܣ ܕܐܘܐ ܒܪܢܫܐ ܕܐܫܬܐ ܩܡܘܕܝ؟ ܩܕ ܚܬܡ ܠܗ ܒܘܬ signature ܝܢ ܚܬܡܐ ܕܐܠܗܐ ܕܝܠܗ 7. 7 ܝܠܗ ܗܘ number ܒܘܫ ܚܝܠܢܐ ܓܘ ܟܬܒܐ ܩܕܝܫܐ، ܒܘܫ ܡܫܟܚܚ، ܕܝܠܗ ܦܝܫܐ ܟܬܝܒܐ ܪܒܐ ܓܘ ܟܬܒܐ ܩܕܝܫܐ ܝܠܗ number 7. ܣܒܒ ܝܘܡܐ ܕܫܒܥܐ ܐܠܗܐ ܡܘܢܝܚ ܠܗ. ܠܐ ܝܠܗ ܗܕܟ؟ ܒܗܡܙܡܚ ܙܐ ܒܣ 7 ܒܡܠܝܘܬܐ. ܘ7 ܝܠܗ إمضاء، ܝܠܗ signature، ܝܠܗ ܚܬܡܐ، ܚܬܡ. ܩܡ ܬܝܡܬܐ ܗܘܐ ܐܝܣܚܬܐ ܥܠܘ ܚܬܡܐ، ܝܡܚܐ ܗܘܐ ܠܗ ܚܬܡܐ ܡܢܕܝ. So 7 ܝܠܗ ܚܬܡܐ ܕܐܠܗܐ، ܩܡ ܚܬܡ ܠܗ ܩܐ ܒܪܢܫܐ ܕܝܗܘܐ ܒܪܝܐ ܝܘܡܐ ܕܐܫܬܐ. ܩܡܘ؟ ܒܕܡܐ ܕܡܪܢ. So ܐܘܐ ܚܬܡܐ ܕ7 ܡܘܕܝ ܩܡ ܥܒܕ ܠܢ؟ ܗܡܙܡܚ ܒܣ ܕ7 ܒܨܦܝܘܬܐ ܪܒܐ. 7 ܪܒܐ ܐܝܬܢ، ܪܒܐ ܩܡ ܗܡܙܘܡܐ ܒܣ ܕ7، ܝܥܢܝ ܒܥܝܢ ܬܪܝ ܝܘܡܢ̈ܐ ܒܣ ܗܡܙܡܚ ܒܣ ܕ7، ܐܝܢܐ ܠܐ ܥܒܪܚ ܐܕܝܐ ܓܘ 7، ܕܐܬܚ ܠ8. So ܐܝܡܢ ܕܩܡ ܚܬܡ ܠܢ، ܩܡ ܥܒܕ ܠܢ 8، ܝܥܢܝ ܡܘ؟ ܝܥܢܝ ܒܪܢܫܐ ܚܕܬܐ، new creation. ܗܘܐ ܠܗ ܒܪܢܫܐ ܚܕܬܐ. ܩܡܘ ܗܘܐ ܠܢ ܒܪܢܫܐ ܚܕܬܐ؟ ܣܒܒ ܐܠܗܐ ܐܬܐ ܠܗ ܘܨܠܐ ܠܗ، ܦܝܫ ܠܗ ܡܚܝܐ ܠܙܩܝܦܐ، ܘܩܡ ܡܝܬܐ ܠܢ ܫܦܩܬ، ܘܚܪܬܐ ܒܬܪ ܕܡܝܬܐ ܠܗ ܫܦܩܬ ܩܐ ܒܪܢܫܐ، ܩܡ ܚܬܡ ܠܢ ܒܘܬ ܡܘܕܝ؟ ܒܘܬ signature ܕܐܠܗܐ، ܚܬܡܐ ܕܐܠܗܐ ܦܝܫ ܠܗ ܡܚܝܐ ܥܠܢ، ܩܕ ܥܒܕ ܗܘܐ ܠܢ ܒܪܢܫܐ ܚܕܬܐ، ܦܠܛ ܗܘܐ ܠܢ ܡܢ ܓܘ 6، ܡܡܛܝ ܗܘܐ ܠܢ ܠ8. So ܐܝܡܢ ܕܗܘܐ ܠܢ ܒܪܢܫܐ ܚܕܬܐ، ܐܝܡܢ ܕܗܘܐ ܠܘܟ ܝܣܘܪܐ ܦܪܨܘܦܝܐ ܡܢ ܡܪܢ ܝܫܘܥ ܡܫܝܚܐ، ܝܗܘܬ ܒܪܢܫܐ ܚܕܬܐ. ܘܐܝܡܢ ܕܗܘܬ ܒܪܢܫܐ ܚܕܬܐ، ܒܚܙܝܬ ܠܗ ܕܘܢܝܐ ܒܣ ܒܘܬ ܪܘܚܐ. So ܗܘ ܐܢܫܐ ܕܚܝܐ ܒܘܬ ܪܘܚܐ ܝܠܗ ܒܪܢܫܐ ܚܕܬܐ. ܗܘ ܐܢܫܐ ܕܚܝܐ ܓܘ ܦܠܓܐ، ܦܠܓܐ ܒܪܢܫܐ، ܦܠܓܐ ܓܘ ܪܘܚܐ ܘܦܠܓܐ ܗܠܐ ܠܐ ܝܠܗ ܡܛܝܐ ܠ8، ܗܠܐ ܦܝܫܐ ܝܠܗ ܠܐܟܐ ܘܒܕܪܐ ܝܠܗ ܘܒܐܬܝܐ ܝܠܗ، ܒܕܪܐ ܝܠܗ ܘܒܐܬܝܐ ܝܠܗ. ܠܐ ܝܠܗ ܒܝܕܥܝܐ ܐܝܟܐ ܐܙܠ. ܐܩܠܗ ܦܝܫܬܐ ܝܠܗ ܠܐܪܥܐ، ܘܐܩܠܗ ܐܚܪܬܐ ܦܝܫܬܐ ܝܠܗ ܓܘ ܫܡܝܐ، ܘܐܚܪܬܐ ܕܐܪܥܐ ܒܘܫ ܚܝܠܢܬܐ ܝܠܗ، ܒܘܫ ܓܪܫܐ ܝܠܗ، ܣܒܒ ܒܘܫ ܐܝܬܢ ܚܙܝܬܐ. ܣܒܒ ܡܪܢ ܐܡܝܪܢ ܐܟܠ ܩܡܟܝܐ ܒܘܫ ܪܒܐ ܡܢ ܟܠ ܡܢܕܝ، ܠܐ؟ ܩܡܘ؟ ܣܒܒ ܩܐ ܦܘܚܠܐ ܕܥܝܢܐ. ܣܒܒ ܐܝܡܢ ܕܐܢܫܐ ܡܚܐ ܠܗ ܩܡܟܝ، ܥܝܢܐ ܛܦܬܐ ܦܘܣܘ. ܡܘܕܝ ܝܗܘܐ؟ ܗܝ ܚܛܝܬܐ ܒܘܫ ܓܘܪܬܐ ܐܬܝܐ ܠܦܓܪܐ ܕܒܪܢܫܐ ܐܡܝܪܢ، ܝܗܘܐ ܒܘܬ ܥܝܢܐ. So ܒܪܢܫܐ ܒܘܫ ܣܢܝ ܝܠܗ ܚܙܐ ܠܐܪܥܐ ܡܢ ܕܚܙܐ ܠܚܕ ܡܢܕܝ ܠܐ ܡܬܚܙܝܢܐ. ܣܒܒ ܗܪ ܡܛܐ ܠܢ ܠ12 ܦܪܩܐ ܝܘܚ ܚܫܪ ܗܘ. 12 ܐܚܪܢܐ that's it ܓܘ ܫܡܝܐ. So ܗܕܝܐ ܐܝܡܢ ܕܗܘܐ ܠܢ ܒܪܝܬܐ ܚܕܬܐ، ܗܘܐ ܠܢ ܡܥܡܘܕܝܬܐ ܚܕܬܐ، ܗܘܐ ܠܢ ܒܪܢܫܐ ܚܕܬܐ، ܩܝܡ ܠܢ ܥܡ ܡܪܢ، ܗܕܝܐ ܡܘܕܝ ܩܡ ܡܠܒܫ ܠܢ؟ ܐܬܐ ܠܗ ܡܪܙܢܢܢ. ܬܫܥܐ ܡܘܕܝ ܝܢܐ؟ ܡܠܐܟ̈ܐ، ܠܐ؟ ܬܫܥܐ ܝܢܐ ܬܫܥܐ ܬܓܡ̈ܐ ܕܡܠܐܟ̈ܐ. ܬܫܥܐ ܬܓܡ̈ܐ ܕܡܠܐܟ̈ܐ ܕܝܢܐ ܕܐܝܐ ܦܬܐ ܐܚܪܬܐ ܕܐܪܥܐ. So ܠܕܐܝܐ ܦܬܐ ܕܐܪܥܐ ܐܝܬܠܢ ܡܠܐܟ̈ܐ ܘܠܕܐܝܐ ܦܬܐ ܕܐܪܥܐ ܐܝܬܠܢ ܪܘܚܐ ܕܩܘܕܫܐ. ܡܠܐܟ̈ܐ ܝܢܐ ܩܐ ܡܢܝ؟ ܩܐ ܒܪܢܫܐ ܕܩܡ ܩܒܠ ܠܗ ܙܩܝܦܐ ܕܡܪܢ ܘܐܬܐ ܠܗ ܘܗܘܐ ܠܗ ܒܪܢܫܐ ܚܕܬܐ. ܒܬܪ ܕܗܘܐ ܠܘܟ ܬܡܢܝܐ، ܐܚܪܢܐ ܐܠܗܐ ܒܬ ܡܬܐ ܡܠܐܟ̈ܐ ܟܠܗ ܡܪܙܢܢܘܟ ܩܕ ܢܛܪܝ ܠܘܟ ܡܢ ܟܠܗ ܓܘܪܒܐ ܕܣܛܢܐ. ܙܐ؟ ܘܒܬ ܦܠܫܬ، ܠܐܟܐ ܝܠܗ ܦܠܫܐ. ܐܝܢܐ ܦܠܫܐ ܠܐ ܝܠܗ ܕܝܘܟ، ܗܐ؟ ܡܠܐܟ̈ܐ ܡܢܘܟ ܝܢܐ. So ܠܐܟܐ ܥܒܪܬ ܓܘ ܓܘܪܒܐ ܚܝܠܢܐ ܓܘ ܕܐܝܐ ܦܬܐ ܕܐܪܥܐ. ܩܡܘ؟ ܣܒܒ ܠܐ ܡܢܫܝܬ ܠܐܪܥܐ ܐܝܬܢ ܪܒܐ ܠܐ ܡܗܘܡܢ̈ܐ. ܐܝܬܢ ܐܢܫ̈ܐ ܕܥܠܡܐ، ܡܘ ܐܡܝܪܗ ܡܫܝܚܐ؟ ܐܡܝܪܗ ܠܐ ܙܕܥܝܬܘܢ، ܐܢܐ ܓܠܒ ܠܝ ܠܥܠܡܐ. ܠܐ ܝܠܗ؟ ܐܝܢܐ ܐܡܝܪܗ ܓܘ ܥܠܡܐ ܒܬ ܗܘܝ ܠܘܟܘܢ ܥܝܩܘܬܐ. So ܒܬ ܗܘܝ ܠܢ ܥܝܩܘܬܐ، ܐܝܢܐ ܠܐ ܬܚܡܢܚ، ܐܝܬܢ ܬܫܥܐ ܬܚܡܢ̈ܐ ܕܡܠܐܟ̈ܐ ܥܡܢ. ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ. ܡܘ ܐܡܝܪܗ؟ ܐܝܬܠܢ ܬܠܬܐ ܦܠܓܢ̈ܐ ܓܘ ܥܕܬܐ، ܣܒܒ ܩܕܡܝܬܐ ܝܠܗ ܕܫܡܫ̈ܐ، ܬܠܬܐ ܕܪ̈ܓܐ ܕܫܡܫ̈ܐ، ܬܠܬܐ ܕܪ̈ܓܐ ܕܩܫ̈ܐ، ܘܬܠܬܐ ܕܪ̈ܓܐ ܕܐܦܣܩܘܦ̈ܐ ܘܡܝܛܪܦܘܠܝܛܐ ܘܦܛܪܝܪܟܐ. So ܡܘ ܒܚܙܝܐ ܝܘܚ؟ ܒܚܙܝܐ ܝܘܚ ܩܕ ܝܢܐ ܬܫܥܐ ܗܪ ܠܕܗܘ ܦܨܠܐ ܕܡܠܐܟ̈ܐ. ܘܚܙܐ ܠܢ ܐܠܗܐ ܕܐܟܝ ܐܡܝܪܗ ܩܐ ܡܘܫܐ، ܗܘ ܩܢܕܝܠܐ ܐܝܡܢ ܕܝܗܘܐ ܛܪܘܣܐ ܕܐܟܝ ܝܗܘܐ ܡܬܘܝܐ، ܬܠܬܐ ܛܘܢܝܬ̈ܐ ܠܟܠ branch، ܬܠܬܐ branches ܠܕܐܝܐ ܦܬܐ، ܐܡܝܪܢ، ܘܐܝܬ ܗܘܐ ܬܠܬܐ branches ܠܕܐܝܐ ܦܬܐ، ܘܗܘ ܕܒܦܠܓܐ ܝܕܪܐ ܗܘܐ ܡܫܚܐ ܓܘܗ، ܘܐܘܢ ܝܗܒܠ ܗܘܐ ܡܫܚܐ ܩܐ ܕܐܢܝ ܐܚܪ̈ܢܐ ܟܠܗ. ܙܐ؟ So ܐܝܬ ܗܘܐ ܬܠܬܐ ܠܐܟܐ، ܬܠܬܐ ܠܐܟܐ، ܘܡܫܝܚܐ ܓܘ ܒܦܠܓܐ. ܐܝܢܐ ܡܫܝܚܐ ܓܪܓ ܕܪܐ ܗܘܐ ܓܘܗ ܡܫܚܐ، ܩܕ ܨܠܝ ܗܘܐ ܕܝܠܗ ܪܘܚܐ ܕܩܘܕܫܐ، ܘܝܗܒܠ ܗܘܐ ܩܐ ܟܠ. ܗܕܟ ܝܠܗ ܝܗܘܐ ܦܘܢܕܐ. ܫܡܫܐ. ܩܢܕܝܠܐ، ܦܩ. ܦܪܡܐ ܝܠܗ ܛܘܦܣܐ ܕܗܘ ܡܢܕܝ. ܦܪܡܐ. ܦܪܡܐ. ܐܝ. ܐܝ ܬܠܝ ܐܒܐ ܕܝܕܗ ܝܠܗ ܡܪܢ ܝܫܘܥ ܡܫܝܚܐ. ܐܝܢ ܗܠܒܬ، ܐܝܢ ܪܒܐ ܪܚܬܐ ܝܠܗ ܩܨܬ. ܝܐ، ܘܐܢ ܬܠܬܐ ܟܠ ܚܕ ܬܠܬܐ ܡܠܐܟ̈ܐ ܡܝܐ ܡܝܘ. ܐܡܝܢ. ܚܕܟܡܐ ܡܢܗ ܝܥܒܕܐ ܠܗܘܢ ܐܪܒܥܐ ܙܐ، ܚܕ ܓܗܐ ܬܒܥ ܐܪܒܥܐ ܩܘܢܓܝܬ̈ܐ ܐܪܒܥܐ. ܐܝܢܐ ܐܝܢ ܗܘܡܙܡ ܠܗ ܒܣ ܕܡܕܒܚܐ ܕܒܣܡܐ. ܝܐ. ܐܝܬܢ ܐܪܒܥܐ ܩܢܢ̈ܐ ܥܠܗ. ܝܐ. ܐܢܝ ܘܐܪܒܥܐ ܩܘܢܓܝܬ̈ܐ ܐܪܒܥܐ. ܐܢܝ ܦܝܫܝ ܗܘܘ ܡܫܝܚܐ ܙܐ ܒܬ ܡܫܚܐ ܒܬ ܚܪܚ، ܝܢ ܒܬ ܕܡܐ ܕܝܗܘܐ. ܪܒܐ ܨܦܝܝ. So ܒܬܪ ܕܛܠܥ ܠܢ ܠ10، 10 ܝܠܗ ܟܡܝܠܘܬܐ، 10 ܝܠܗ perfection. ܝܥܢܝ ܗܘܐ ܠܗ ܒܪܢܫܐ ܐܚܪܢܐ perfect. ܗܪ ܛܠܥ ܠܘܟ 10، ܡܘܕܝ ܐܡܪܢ؟ ܐܠܗܐ ܝܗܒܢ ܝܠܗ ܬܪܝ ܐܝܕܬ̈ܐ، ܬܪܝ ܐܩܠܬ̈ܐ، ܬܪܝ ܥܝܢܬ̈ܐ، ܬܪܝ ܢܬܝܬ̈ܐ، ܚܕ ܦܘܡܐ ܘܚܕ ܢܚܝܪܐ. ܟܡܐ ܝܢܐ ܗܘܝܐ؟ 10. ܩܡܘ؟ ܐܝܬܠܢ 10 ܨܘܦܬ̈ܐ، ܘ10 ܨܘܦܬ̈ܐ ܝܠܗ. ܩܡܘ؟ ܝܥܢܝ ܐܠܗܐ ܐܡܪܐ ܒܪܝܘܟ ܝܘܢ perfect. ܐܠܗܐ ܐܡܪܐ ܒܪܝܘܟ ܝܘܢ perfect. So 10 ܝܠܗ perfection. 10 ܝܠܗ perfection. So ܐܝܐ 10 ܐܠܗܐ ܕܝܠܗ ܒܪܝܘܗ ܩܐ ܕܝܢ، ܐܝܕܢ ܕܡܛܚ ܠ10، ܐܚܪܢܐ ܐܝܕܢܬܐ ܗܘܝܐ ܝܠܗ ܝܣܘܪܐ كامل ܥܡ ܡܪܢ ܝܫܘܥ ܡܫܝܚܐ. ܐܝܕܢ ܕܡܛܬ ܠܣܥܬ 10، ܦܪܩܐ ܝܠܗ، that's it. ܐܚܪܢܐ ܠܐ ܚܙܬ ܒܬܪ ܚܨܘܟ، ܠܐ ܗܘܝܐ ܕܝܪܬ. ܠܝܬܢ مجال ܕܝܪܬ. ܠܝܬ مجال ܕܝܪܬ. ܦܝܫܬ 10، ܬܘܬ ܒܚܝܐ ܓܘ 10، ܦܝܫܬ perfect، ܗܡܫܐ ܙܐ ܐܢ ܢܦܠܬ، ܡܠܐܟ̈ܐ ܒܕܒܩܝ ܠܘܟ. ܙܐ؟ ܩܕ ܠܐ ܫܒܩܝ ܕܝܪܬ ܠܒܬܪ. ܡܠܐܟ̈ܐ ܒܕܒܩܝ ܠܘܟ، ܦܠܫܘܟ ܦܠܫܐ ܠܗ ܩܐܠܘܟ، ܩܕ ܡܢܕܪܫ ܡܕܥܪܝ ܠܘܟ ܠ10. ܠܐ ܗܘܝܐ ܕܝܪܬ ܠܒܬܪ. ܐܢܬ ܕܘܙ ܒܓܪܛܬ ܢܦܠܬ، ܐܝܢܐ ܠܐ ܫܒܩܝ. ܠܐ ܫܒܩܝ. ܐܡܪܐ ܡܚܝܐ ܠܗ ܙܥܘܪܐ، ܡܚܝܐ ܠܗ ܙܥܘܪܐ ܕܫܬܐ ܚܠܒܐ ܕܝܡܐ، ܕܫܬܐ ܚܠܒܐ ܕܝܡܐ، ܩܕ ܐܝܡܢ ܕܢܦܠ، ܡܨܐ ܩܐܡ ܚܕܐ ܓܗܐ ܐܚܪܬܐ ܦܩܠ ܗܘܐ ܚܝܠܢܐ، ܐܘܦ ܐܚܢܢ، ܟܐ ܡܚܠܚ ܩܐ ܪܘܚܐ ܗܡܙܡܢ̈ܐ ܕܐܠܗܐ ܩܕ ܐܝܡܢ ܕܢܦܠܚ، ܠܐ ܐܚܪܢܐ ܦܝܫܚ ܢܦܝܠܐ، ܐܝܢܐ ܡܨܚ ܚܕܐ ܓܗܐ ܐܚܪܬܐ ܕܥܪܚ ܘܟܠܚ ܦܩܠܢ، ܘܨܠܡܢ ܘܡܠܐܟ̈ܐ ܟܠܗ ܡܢܢ. So ܗܪ ܡܛܝ ܠܘܟ ܠ10 ܐܚܪܢܐ ܠܐ ܗܘܝܐ ܢܦܠܬ ܠܒܬܪܐ. ܩܐ ܡܕܐ ܝܐܡܪܬ؟ ܠܐ ܗܘܝܐ ܐܡܪܬ ܐܢܐ ܐܢ ܚܕܐ ܓܗܐ ܐܚܪܬܐ ܚܛܝ ܠܝ، ܘܘ، ܘܘ، ܚܝܚ ܕܪܘܚ ܠ6. ܠܐ ܗܘܝܐ. You can't do that. There is no such thing. Once you reach 10, you have to stay there. ܩܡܘܕܝ؟ ܣܒܒ ܐܝܡܢ ܕܡܫܝܚܐ ܐܬܐ، ܐܝܐ 10 ܝܠܗ perfection، ܟܠ ܡܢܕܝ ܝܠܗ ܒܘܬ 10. 1 ܗܠ 10 ܐܢ ܗܘܝ ܠܢ ܐܡܪܢ ܝܥܢܝ ܡܘ ܝܥܢܝ؟ ܟܡܝܠܘܬܐ. ܝܥܢܝ 10 ܐܚܪܢܐ ܠܝܬܢ، ܟܠ number ܕܘܢܝܐ ܒܬ ܗܘܝ ܠܘܟ. ܐܢ ܗܘܝ ܠܘܟ ܡܢ 1، ܐܢ ܐܙܠܬ ܕܘܟܬܘܪ ܒܬ ܐܡܪ ܐܝܕܘܟ ܟܡܐ ܝܠܗ ܡܪܥܝܐ؟ ܡܢ 1 ܗܠ 10، ܠܐ ܡܢ 1 ܗܠ 9. So ܝܠܗ ܟܡܝܠܘܬܐ. ܗܪ ܗܘܝ ܠܘܟ كامل، ܠܐܟܐ ܒܟܡܝܠܘܬܐ، ܟܡܝܠܘܬܐ ܕܡܫܝܚܐ، ܐܚܪܢܐ ܦܪܩܐ ܝܠܗ ܥܕܢܬܐ. ܐܚܪܢܐ ܠܐ ܡܨܚ ܚܙܚ ܠܒܬܪܐ، ܐܚܪܢܐ ܒܬ ܗܘܬ ܒܚܙܝܐ، ܙܐ ܒܒܐ ܐܒܪܗܡ ܠܐܟܐ ܝܗܘܐ ܕܝܗܘܐ ܒܚܙܝܐ ܠܫܡܝܐ، ܕܝܗܘܐ ܒܚܙܝܐ ܟܕܪܐ ܓܘ ܫܡܝܐ. So ܩܐ ܒܘܬ ܗܕܟ ܒܬܪ ܕܛܠܥ ܠܘܟ ܠ10، ܠܐ ܗܘܝܐ ܐܚܪܢܐ ܓܫܩܬ ܠܒܬܪܐ. ܘܡܘܕܝ ܝܠܗ 10؟ ܦܝܫܚ ܓܘ 10 ܗܠ ܐܬܝܬܐ ܕܡܪܢ. ܩܡܘ؟ ܣܒܒ ܠܐ ܗܘܝܐ ܐܚܢܢ ܐܙܠܚ ܠ11، ܠܐ، ܐܚܢܢ ܚܪܝܫܐ ܡܫܝܚܐ ܡܣܩ ܠܢ ܠ12. ܩܡܘ؟ ܣܒܒ ܝܠܗ ܥܕܢܐ ܕܣܩܬܐ ܠܫܡܝܐ. 11 ܝܠܗ ܕܝܘܢ. 11 ܝܠܗ ܐܢܐ ܐܝܡܢ ܫܩܠ ܠܗܘܢ ܡܝܬܐ ܠܗܘܢ ܠܐܟܐ ܩܕ ܥܒܕ ܠܗܘܢ ܕܝܘܢ. ܦܩܕ ܚܘܢ. 10 ܝܥܢܝ ܒܪܢܫܐ ܠܐ ܗܘܐ ܓܘ ܚܛܝܬܐ؟ ܐܚܪܢܐ ܝܠܗ، ܙܐ ܐܚܪ ܚܛܝܬܐ ܡܘܕܝ ܝܠܗ؟ ܥܕܢܐ ܕܝܬ ܒܐܡܪܐ ܚܛܝܬܐ. طبعا ܚܛܝܬܐ، ܐܝܐ ܚܛܝܬܐ ܡܢ ܐܕܡ. ܠܐ، ܠܐ ܝܠܗ ܩܨܬ ܫܩܝܠܘ ܡܢ ܐܕܡ. ܝܕܥܬ ܡܘܕܝ ܝܠܗ ܩܨܬ؟ ܩܨܬ ܐܚܢܢ ܝܗܒܚ ܠܒܐ ܩܐ ܓܢܢ ܫܩܝܠܘܟ ܡܢ ܐܕܡ. ܠܐ، ܝܕܥܬ ܡܘܕܝ ܝܠܗ ܚܝܝ؟ ܟܠ ܚܕ ܟܐ ܒܪܐ ܓܘ ܕܐܝܐ ܕܘܢܝܐ ܘܟܐ ܚܝܐ، ܐܝܬܢ ܪܒܐ ܐܢܫ̈ܐ ܡܢ ܟܣܐ ܕܝܡܗ ܝܢܐ، ܝܢܐ ܩܕܝܫ̈ܐ. ܠܐ؟ ܐܘܦ ܐܢܝ ܐܬܝܐ ܝܢܐ ܡܢ ܢܣܠܐ ܕܐܕܡ. ܐܝܢܐ ܚܛܝܬܐ ܡܘܕܝ ܝܠܗ؟ ܚܙܝܡܘܢ، تعبير ܕܚܛܝܬܐ ܪܒܐ ܓܘܪܐ ܝܠܗ. ܥܕܢܐ ܕܐܡܪܬ ܐܢܐ ܒܬ ܚܛܢ، ܝܥܢܝ ܒܝܕܥܝܐ ܝܘܬ ܒܬ ܚܛܬ. ܐܢ ܐܡܪܬ ܐܢܐ ܙܒܘܢ ܝܘܢ، ܒܝܕܥܝܐ ܝܘܬ ܐܢܬ ܗܠܐ ܠܐ ܝܘܬ ܥܒܝܪܐ ܐܫܬܐ. ܠܐ ܐܡܪܬ ܐܢܐ ܙܒܘܢ ܝܘܢ. ܐܢ ܡܠܐܟ̈ܐ ܟܠܝܐ ܝܢܐ ܠܐܟܐ ܘܕܒܝܩܘܟ ܒܫܝܕܬܗ، ܩܡܘܕܝ ܝܘܬ ܙܒܘܢ؟ So ܐܝܢܐ ܚܛܝܬܐ ܡܘܕܝ ܝܠܗ؟ ܚܛܝܬܐ ܐܢ ܐܢܐ ܚܛܐ ܠܝ ܒܬ ܚܕ ܐܘܪܚܐ ܕܠܐ ܝܕܥܬܝ، ܐܢ ܚܛܐ ܠܝ ܒܬ ܚܕ ܐܘܪܚܐ ܕܠܐ ܩܨܕܢ، ܠܐ عمدا، ܝܥܢܝ ܠܐ ܐܢܐ ܬܘܚܡܢܐ ܒܣܘ ܥܒܝܕܘ. ܐܝܢ ܗܝ ܚܛܝܬܐ ܠܐ ܝܠܗ ܚܕ ܡܢܕܝ. ܗܝ ܚܛܝܬܐ ܐܝܢ ܒܬ ܐܙܠܐ ܓܘ ܗܘܐ ܒܛܠܩܐ. ܐܝܢܐ ܐܝܟܐ ܝܠܗ ܚܛܝܬܐ؟ ܚܛܝܬܐ ܝܠܗ ܐܢܐ ܐܢ ܐܬܘܢ ܥܒܕܢ ܦܠܢܐ ܩܕ ܥܓܙܢ ܚܬܝ ܟܬܪܝܢܐ، ܟܘ ܐܘܪܚܐ ܕܝܢܐ. ܝܢ ܥܒܪܢ ܓܘ ܒܝܬܗ ܚܣ ܡܢܗ ܓܢܒܢܗ، ܝܢ ܥܒܕܢ ܚܠܝܒܐ ܒܪܝܫܗ، ܥܒܕܢ ܚܕ ܫܘܠܐ ܠܐ ܨܦܝܝ. So ܟܠܗ ܐܘܐ ܝܠܗ، ܝܥܢܝ ܚܕ ܐܢܫܐ ܥܕܢܐ ܕܝܠܗ ܒܩܛܠܐ ܚܕ ܐܢܫܐ ܒܚܫܐ ܝܠܗ ܬܚܡܘܢܐ ܘܒܩܛܠܐ ܚܕ ܐܢܫܐ، ܪܒܐ ܦܪܩܘܬܐ ܝܠܗ ܒܝܠ ܚܕ ܐܢܫܐ ܕܝܗܘܐ ܓܘ ܐܛܢܒܠ ܘܐܛܢܒܠ ܥܒܪܗ ܓܘ ܚܕ ܕܘܟܬܐ ܘܩܛܠ ܠܗ ܚܕ ܐܢܫܐ. ܪܒܐ ܦܪܩܘܬܐ. ܙܐ ܐܝܓܗ ܐܝܢܝ ܝܠܗ، ܐܝܓܗ ܚܛܝܬܐ ܝܠܗ ܡܢ ܓܘ ܠܒܐ ܒܐܬܝܐ. ܓܘ ܠܒܘܟ ܡܪܐ ܡܢ ܠܒܘ̈ܬܐ ܒܝܫ̈ܐ، ܫܘܠܢ̈ܐ ܒܝܫ̈ܐ ܦܠܛܝ ܡܢ ܣܦܘ̈ܬܐ، ܠܐ ܝܠܗ؟ So ܩܐ ܒܘܬ ܗܕܟ ܗܝ ܚܛܝܬܐ ܒܠܕ ܝܘܬ ܒܝܗ ܝܢ ܠܐ ܝܘܬ ܒܠܕ؟ ܐܢܬ ܝܘܬ ܛܘܪܣܘ، ܬܘܚܡܢܐ ܝܘܬ ܒܣܘ، ܡܘ ܐܡܪܢ، ܡܘܕܝ ܝܠܗ ܒܐܡܪܐ ܝܥܩܘܒ؟ ܒܐܡܪܐ ܐܝܡܢ ܫܗܘܬܐ ܒܛܢܐ، ܟܐ ܒܛܢܐ. ܟܐ ܒܛܢܐ، ܐܝܡܢ ܗܨܠܐ، ܟܐ ܗܨܠܐ ܚܛܝܬܐ، ܘܐܝܡܢ ܚܛܝܬܐ ܦܝܫܐ ܡܘܟܡܠܬܐ ܟܐ ܡܝܬܝܐ ܡܘܬܐ. So ܚܛܝܬܐ ܟܐ ܡܝܬܝܐ ܡܘܬܐ. So ܠܐ ܐܡܪܬ ܐܢܐ ܚܛܐ ܠܝ، ܣܒܒ ܡܝܘܬ ܡܘܬܐ. ܠܐ ܗܘܝܐ ܐܡܪܬ ܐܢܐ ܒܚܛܢ. ܠܐ ܗܘܝܐ ܐܡܪܬ ܐܢܐ ܒܕܪܢ ܚܕܐ ܓܗܐ ܐܚܪܬܐ ܠܐܫܬܐ. ܠܐ ܗܘܝܐ. You can't do that. There is no such thing. ܙܐ ܩܡܘܕܝ ܝܢܐ ܒܓܠܛܐ ܐܢܫ̈ܐ؟ ܒܐܡܪܐ once you're saved, you're always saved. There is no such thing at all. ܠܝܬ ܐܘܐ ܡܢܕܝ. Once you're here, you're saved, you stay there. That's it, you're good. ܒܬ ܚܠܛܬ، ܒܬ ܥܒܕܚ، ܘܪܒܐ ܒܬ ܦܝܫܬ ܓܘܪܒܐ ܒܘܬ ܣܛܢܐ. ܟܡܐ ܕܗܘܬ ܩܘܪܒܐ ܕܐܠܗܐ، ܟܡܐ ܕܐܣܩܬ، ܣܛܢܐ ܡܫ ܬܡ ܚܝ ܓܘ ܪܫܘܟ. ܩܕ ܡܨܠܝ ܠܘܟ ܚܕܐ ܓܗܐ ܐܚܪܬܐ ܠܐܟܐ، ܠܐ؟ ܒܘܫ ܡܓܪܒ. Exactly. So ܬܡ ܚܝ ܓܘ ܪܫܘܟ ܩܕ ܡܨܠܝ ܠܘܟ ܒܐܘܪ̈ܚܬܐ ܦܨܠܐ ܦܨܠܐ. ܒܘܬ ܒܪܘܢܐ ܕܓܢܘܟ، ܒܘܬ ܒܟܬܐ ܕܓܢܘܟ، ܒܘܬ ܐܢܫ̈ܐ ܕܒܝܬܘܟ، ܒܘܬ ܚܙܡܢܘܟ، ܒܘܬ ܝܕܥܢܘܟ. ܟܠ ܚܕ ܒܐܘܪܚܐ ܕܓܢܗ، ܡܘܕܝ ܝܠܗ ܐܝܟܐ ܕܝܠܗ، ܡܢܝ ܝܢܐ ܡܪܙܢܢܘܟ ܐܢ ܙܒܘܢ̈ܐ. ܝܥܢܝ ܒܚܫܒܐ ܣܛܢܐ ܟܡܐ ܓܗ̈ܐ ܝܗܘܐ ܓܘܪܒܐ ܩܐ ܐܕܡ، ܩܕ ܡܨܝ ܗܘܐ ܒܝܗ، ܠܐ ܝܗܘܐ ܡܨܝܐ، ܗܠ ܐܬܐ ܠܗ ܚܘܐ، ܗܠ ܐܬܐ ܠܗ ܒܟܬܐ. ܩܡܘ؟ ܣܒܒ ܪܒܐ ܐܢܫ̈ܐ ܚܫܒܝ ܩܕ ܐܕܡ 10 ܝܘܡܢ̈ܐ ܝܗܘܐ ܡܢ ܐܠܗܐ ܘܩܡ ܝܗܒܠ ܠܗ ܩܐܠܗ ܚܘܐ. ܠܐ، ܡܪܝ ܐܕܡ ܝܗܘܐ ܒܥܣܪܝ ܕܐܠܦ̈ܐ ܕܫܢ̈ܐ ܡܢ ܐܠܗܐ. ܒܚܝܐ ܝܗܘܐ ܥܡ ܐܠܗܐ ܒܐܠܦ̈ܐ ܕܫܢ̈ܐ. ܒܐܠܦ̈ܐ ܕܫܢ̈ܐ ܓܘ ܓܢܬܐ. ܣܒܒ ܗܝܓܗ ܠܝܬ ܗܘܐ ܥܕܢܐ، ܠܝܬ ܗܘܐ ܙܒܢܐ، ܠܝܬ ܗܘܐ تاريخ. So ܩܐ ܒܘܬ ܗܕܟ ܐܕܡ ܒܚܝܐ ܝܗܘܐ ܒܐܠܦ̈ܐ ܕܫܢ̈ܐ ܥܡ ܐܠܗܐ. ܗܠ ܕܐܠܗܐ ܩܡ ܝܗܒܠ ܠܗ ܩܐܠܗ ܚܘܐ. ܐܝܢܐ، exactly. ܐܢܐ ܙܩܐ ܙܩܐ ܝܛܠ ܠܗܘܢ ܢܟܣܐ. ܠܐ، ܚܙܝܡܘܢ، ܝܥܢܝ ܒܒܐ ܐܒܪܗܡ ܟܡܐ ܓܗ̈ܐ ܒܚܫܒܐ ܣܛܢܐ ܓܘܪܒܐ ܝܠܗ، ܐܝܢܐ ܠܐ ܡܨܝ ܠܗ ܒܝܗ، ܐܝܢܐ ܚܫ ܠܗ ܠܣܪܐ، ܘܡܨܝ ܠܗ ܒܘܬ ܣܪܐ، ܣܪܐ ܩܡ ܝܗܒܐ ܠܗ ܩܐܠܗ ܗܓܪ. ܠܐ ܝܠܗ؟ ܐܝܢܐ ܟܠ ܡܢܕܝ ܕܝܠܗ ܐܠܗܐ ܟܐ ܡܚܕܪ ܠܗ ܠܛܒܬܐ، ܠܐ ܡܢܫܝܚ. ܒܝܫܬܐ ܟܐ ܡܚܕܪ ܠܗ ܐܠܗܐ ܠܛܒܬܐ، ܣܒܒ ܠܐ ܝܗܘܐ ܕܝܗܘܐ ܐܝܢ ܥܒܕܐ ܒܝܫܬܐ، ܐܝܢ ܥܒܕܐ ܝܗܘܐ ܛܒܬܐ، ܐܝܢ ܓܪܘܒܐ ܝܗܘܐ ܩܕ ܗܘܐ ܒܪܘܢܐ ܩܐ ܓܘܪܗ. ܠܐ ܝܗܘܐ ܥܒܕܐ ܚܕ ܡܢܕܝ ܓܠܛܐ. ܙܐ ܐܝܐ ܠܐ ܝܠܗ ܚܛܝܬܐ. ܙܐ ܗܕܟܐ ܒܪܢܫܐ ܠܐ ܝܠܗ، ܐܝܐ ܠܐ ܝܠܗ ܚܛܝܬܐ. ܐܝܐ ܠܐ ܝܠܗ ܚܛܝܬܐ. ܐܝܐ ܥܒܕܐ ܝܗܘܐ ܚܕ ܡܢܕܝ ܨܦܝܝ ܩܐ ܓܘܪܗ. So ܩܐ ܒܘܬ ܗܕܟ، ܐܢ ܐܡܪܬ ܐܢܐ ܒܚܛܝܐ ܝܘܢ، ܝܥܢܝ ܒܝܕܥܝܐ ܝܘܬ ܓܢܘܟ ܐܡܐ ܒܚܛܝܐ ܝܘܬ، ܠܐ ܝܠܗ؟ ܝܥܢܝ ܒܝܕܥܝܐ ܝܘܬ ܐܘܐ ܡܢܕܝ ܓܠܛܐ ܝܠܗ. ܒܐܡܪܐ ܐܢ ܠܒܢ ܠܐܝܡ ܠܢ، ܗܡ ܟܡܐ ܒܘܫ ܙܘܕܐ ܐܘܢ ܕܝܕܥ ܡܘܕܝ ܓܘ ܠܒܢ. ܝܥܢܝ ܡܘ؟ ܝܥܢܝ ܐܢ ܐܢܐ ܕܡܟܢ ܫܘܝܬܐ ܘܠܒܝ ܐܡܪܐ ܩܐܠܝ ܫܡܫܐ، ܬܚܡܢ ܪܘܚܐ، ܬܚܘܕ ܠܘܟ ܗܕܟܐ. ܝܥܢܝ ܗܡ ܟܡܐ ܒܘܫ ܙܘܕܐ ܐܠܗܐ ܗܘ ܕܝܕܥ ܗܘܐ ܐܢܐ ܡܘ ܒܬ ܥܒܕܢ ܗܘܐ، ܐܢܐ ܗܠܐ ܠܐ ܗܘܝܐ ܡܢ ܝܡܝ. ܟܡܐ ܒܘܫ ܙܘܕܐ ܗܘ ܕܝܕܥ ܡܘ ܓܘ ܠܒܐ. ܐܚܢܢ ܠܐ ܝܕܥܚ ܡܘ ܓܘ ܠܒܐ، ܗܠ ܠܐ ܥܒܕܚ ܠܗ. ܙܐ؟ So ܩܐ ܒܘܬ ܗܕܟ ܠܐ ܐܡܪܬ ܚܛܐ ܠܝ، ܠܐ ܐܡܪܬ ܕܥܪܝ ܚܕܐ ܓܗܐ ܐܚܪܬܐ، ܕܥܪܝ ܠܒܬܪܐ. So ܡܚܐ ܐܝܡܢ ܕܡܪܢ ܐܬܐ، ܒܐܡܪܐ ܒܬ ܡܣܩܢܘܟܘܢ ܠܫܡܝܐ، 12. ܘ12 ܐܡܝܪܢ ܡܘ ܝܠܗ؟ ܐܡܝܪܢ ܝܠܗ ܫܘܠܛܢܐ ܕܐܠܗܐ ܫܡܝܢܝܐ ܘܐܪܥܢܝܐ، ܪܘܚܢܝܐ ܘܦܓܪܢܝܐ. ܩܡܘ؟ ܣܒܒ ܐܝܬܠܢ 12 ܣܥܬ̈ܐ ܓܘ ܝܘܡܐ، 12 ܣܥܬ̈ܐ ܓܘ ܠܝܠܐ، 12 ܝܪ̈ܚܐ ܓܘ ܫܢܬܐ، ܐܝܬܠܢ 12 ܬܠܡܝ̈ܕܐ ܕܡܪܢ، 12 ܕܪ̈ܘܙܐ ܕܐܘܪܫܠܡ، ܐܝܬܠܢ ܡܫܝܚܐ ܝܗܘܐ 12 ܫܢ̈ܐ ܐܝܡܢ ܫܘܪܐ ܠܗ ܦܠܚܐ ܓܘ ܥܕܬܐ ܓܘ ܡܟܪܘܙܐ. So 12 ܝܠܗ ܪܒܐ. ܐܢ ܫܩܠܚ ܠܗ ܒܒܢ ܒܫܡܝܐ، ܝܠܗ ܐܪܒܥܐ ܡܛܠܒ̈ܐ ܫܡܝܢܝ̈ܐ، ܬܠܬܐ ܐܪܥܢܝ̈ܐ، ܐܢ ܓܡܥܚ ܠܗܘܢ ܒܬ ܗܘܝܐ ܫܒܥܐ، ܝܠܗ ܚܬܡܐ ܕܐܠܗܐ. ܘܐܝܬܠܢ ܫܒܥܐ، ܡܘ ܐܝܬܠܢ؟ ܐܝܬܠܢ ܫܒܥܐ قارات ܠܦܬܐ ܕܐܪܥܐ، ܫܒܥܐ continents، ܝܠܗ ܚܬܡܐ ܕܐܠܗܐ ܥܠ ܐܪܥܐ. So ܒܚܙܝܐ ܝܘܚ، ܐܢ ܡܚܚ ܠܗ ܐܪܒܥܐ ܒܬܠܬܐ ܒܬ ܗܘܝܐ 12، ܝܠܗ ܫܘܠܛܢܐ ܕܐܠܗܐ. So ܐܠܗܐ ܠܐ ܝܠܗ 1 plus 1 plus 1، ܗܫ ܪܘܝܬܘܢ. ܝܠܗ 1 times 1 times 1، ܩܕ ܗܘܝܐ ܗܪ 1. 1 ܟܡܐ ܕܡܚܬ ܠܗ ܒܐܘܕܠܐ، ܗܪ ܦܝܫܐ 1. It's the only number that you multiply by itself as many times as you wish, it's still gonna be 1. The only number. ܠܐ؟ ܘܐܡܝܪܢ ܬܫܥܐ ܡܘܕܝ ܝܗܘܐ؟ ܬܫܥܐ ܝܠܗ ܗܝ number ܕܡܚܬ ܠܗ ܒܟܠ number ܓܘ ܕܘܢܝܐ ܘܓܡܥܬ ܠܗ، ܡܢܕܪܫ ܦܠܛܐ ܬܫܥܐ. ܝܥܢܝ ܬܫܥܐ ܐܢ ܡܚܬ ܠܗ ܒܬܠܬܐ ܝܠܗ 27، ܫܒܥܐ ܘܬܪܝ. ܬܫܥܐ ܐܢ ܡܚܬ ܠܗ ܒܬܫܥܐ ܝܠܗ 81، ܚܕ ܘܬܡܢܝܐ. ܬܫܥܐ ܐܢ ܡܚܬ ܠܗ ܒܟܠ number ܒܥܝܬ ܓܘ ܕܘܢܝܐ، ܫܩܘܠ ܠܗ ܘܓܡܥܝ ܠܗ، ܡܢܕܪܫ ܦܠܛܐ ܬܫܥܐ. ܬܫܥܐ ܓܪܓ ܕܥܪܐ ܠܥܩܪܐ ܣܒܒ ܝܢܐ ܬܫܥܐ ܬܓܡ̈ܐ ܕܡܠܐܟ̈ܐ. ܝܢܐ ܬܫܥܐ ܬܓܡ̈ܐ ܕܡܠܐܟ̈ܐ. So ܟܠ ܡܠܐܟܐ ܒܬ ܕܥܪ ܠܥܩܪܐ، ܝܥܢܝ ܡܘܕܝ؟ ܝܥܢܝ ܐܢ ܝܠܗ ܟܪܘܒܐ ܝܠܗ ܟܪܘܒܐ. ܐܢ ܝܢܐ ܣܪ̈ܦܐ ܝܢܐ ܣܪ̈ܦܐ. ܐܢ ܝܢܐ ܪܒܝ ܡܠܐܟ̈ܐ ܝܢܐ ܪܒܝ ܡܠܐܟ̈ܐ. That's it. ܟܠ ܚܕ ܒܬ ܕܥܪ ܠܥܩܪܐ. So 12 ܝܠܗ ܫܘܠܛܢܐ ܕܐܠܗܐ ܫܡܝܢܝܐ ܘܐܪܥܢܝܐ. ܐܠܗܐ ܦܠܚ ܟܠ ܡܢܕܝ ܒ12. ܟܠ ܡܢܕܝ ܐܠܗܐ ܝܗܒܬ ܠܗ ܒ12. So ܩܐ ܒܘܬ ܗܕܟ ܚܙܚ ܩܕ ܟܠ ܡܢܕܝ ܐܠܗܐ ܥܒܝܕܐ ܝܠܗ ܒ12، ܩܕ ܡܟܡܠ ܠܗ ܩܐ ܕܝܢ، ܩܕ ܡܕܥ ܠܢ، ܩܕ ܒܚܪܝܐ ܝܬܘܢ ܐܝܡܢ ܕܡܪܢ ܕܝܗܘܐ ܓܘ ܓܢܬܐ، ܡܘ ܐܡܝܪܗ ܫܡܥܘܢ ܟܐܦܐ ܕܡܚܝܐ ܠܗ ܣܝܦܐ ܠܢܬܐ ܕܗܘ ܐܢܫܐ، ܐܡܝܪܗ ܡܪܢ ܩܐܠܗ، ܐܢ ܝܢ ܗܘܐ ܐܬܝܐ ܩܕ ܦܠܫܢ ܗܘܐ، ܒܒܝ ܒܬ ܫܕܪ ܗܘܐ 12 ܠܓܝܘܢ̈ܐ ܕܡܠܐܟ̈ܐ. ܠܐ ܐܡܝܪܗ ܒܣ 10، ܚܡܫܐ، ܫܒܥܐ، ܝܢ ܚܕ ܠܓܝܘܢ، ܚܕ ܠܓܝܘܢ ܡܠܝܢܬܐ ܝܠܗ. ܐܡܝܪܗ 12 ܠܓܝܘܢ̈ܐ ܕܡܠܐܟ̈ܐ. ܠܐ؟ ܩܡܘ؟ ܣܒܒ ܫܘܠܛܢܐ ܕܐܠܗܐ ܝܠܗ ܒ12. ܪܒܐ ܨܦܝܝ. ܐܕܝܐ ܒܕ ܕܥܪܚ ܠܟܠܙܢ. ܐܝܐ ܥܒܝܕܐ ܠܝ ܩܕ ܦܪܡܝܬܘܢ ܓܠܕܐ ܓܠܕܐ ܡܘ ܝܠܗ ܒܪܝܐ. ܩܕ ܦܪܡܝܚ ܓܠܕܐ ܓܠܕܐ، ܩܕ ܐܝܡܢ ܐܠܗܐ ܩܡܘܕܝ ܝܠܗ ܥܒܝܕܐ ܣܥܬ، ܩܕ ܐܝܡܢ ܚܕ ܐܢܫܐ ܕܝܠܗ atheist ܠܐ ܗܡܢ ܒܐܠܗܐ، ܐܝܡܢ ܕܐܡܪ ܣܥܬ 1 ܝܠܗ، ܝܥܢܝ ܒܐܡܪܐ ܝܠܗ ܝܐ ܐܠܗܐ. ܬܠܬܐ ܕܝܬܐ. ܡܢ ܕܐܡܪ ܣܥܬ 2 ܝܠܗ، ܐܘܦܢ ܠܐ ܐܡܪ ܐܝܢܐ ܠܐܝܕܐ ܝܠܗ، ܗܘܝ ܠܗ 2، ܝܥܢܝ ܕܝܠܗ ܡܫܝܚܐ ܝܠܗ. ܠܐ ܡܘ؟ ܗܕܟܐ ܝܠܗ. ܐܠܗܐ ܗܕܟܐ ܦܠܚ. ܐܘܐ ܝܠܗ ܪܘܚܐ ܕܩܘܕܫܐ، ܗܕܟܐ ܦܠܚ ܒܘܬ ܒܪܢܫܐ. ܪܒܐ ܨܦܝܝ. So ܗܘܡܙܡ ܠܢ ܒܣ ܕܚܕ. ܐܡܝܪܢ ܪܒܐ ܐܘܪ̈ܚܬܐ ܐܝܬܢ ܓܘ ܒܣ ܕܚܕ ܘܒܣ ܕܬܪܝ ܘܒܣ ܕܬܠܬܐ. ܐܢܐ ܟܠܗ ܡܘܙܒܛܐ ܠܢ ܡܢ ܟܬܒܐ ܩܕܝܫܐ ܘܐܪܒܥܐ. ܗܘܡܙܡ ܠܢ ܒܣ ܕܐܢܐ ܐܪܒܥܐ ܣܬܘܢ̈ܐ ܓܘ ܡܘ ܝܠܗ ܫܡܗ، ܡܫܟܢ ܘܥܕܐ، ܓܘ ܗܝܟܠܐ. ܐܠܗܐ ܐܡܝܪܗ ܐܢܐ ܝܗܘܐ ܒܝܠ ܡܘܕܝ؟ ܒܝܠ ܩܘܕܫܐ ܘܒܝܠ ܩܕܘܫ ܩܘܕܫ̈ܐ. ܩܪܝܬܘܢ ܐܘܐ ܦܪܕܐ ܝܠܗ ܕܩܕܘܫ ܩܘܕܫ̈ܐ. ܗܘܡܙܡ ܠܢ ܒܣ ܕܐܘܐ ܡܕܒܚܐ ܕܥܒܕܐ ܗܘܐ ܓܘܗ ܕܒܚ̈ܐ. ܝܠܗ ܐܪܒܥܐ ܩܘܢܓܝܬ̈ܐ. ܘܐܡܝܪܢ ܝܠܗ ܡܘܕܝ؟ ܚܡܫܐ ܒܚܡܫܐ. ܠܐ؟ ܚܡܫܐ، ܗܘܡܙܡ ܠܢ ܒܣ ܕܚܡܫܐ. ܘܝܠܗ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ. ܘܝܘܪܟܘܬܐ ܘܦܬܝܘܬܐ ܝܢܐ ܡܚܘܕܠܐ، ܝܠܗ 5، 5 cubits. ܒܬܚܪܝܬܘܢ ܗܘܡܙܡ ܠܢ ܒܣ cubits؟ ܪܒܐ ܨܦܝܝ. ܘܐܡܝܪܢ ܐܘܐ ܝܗܘܐ ܡܫܟܢ ܘܥܕܐ، ܐܢܝ ܕܠܐ ܝܢܐ ܚܙܝܐ ܡܫܟܢ ܘܥܕܐ. ܗܘܐ ܠܗ، ܐܘܐ ܠܐܟܐ ܟܐ ܡܩܕܝ ܗܘܐ، ܠܐܟܐ ܟܐ ܦܪܡܝ ܗܘܐ ܠܗܘܢ ܚܝܘܢ̈ܐ، ܠܐܟܐ ܟܐ ܡܩܕܝ ܗܘܐ ܠܗܘܢ، ܐܘܐ ܝܗܘܐ ܠܩܢܐ ܩܐ ܚܠܠܬܐ ܕܐܝܕܬ̈ܐ ܘܐܩܠܬ̈ܐ ܡܢ ܩܕܡ ܕܥܒܪܝ ܗܘܘ ܠܡܫܟܢ ܘܥܕܐ. ܗܘܡܙܡ ܠܢ ܒܣ ܕܐܝܢ، ܘܐܘܐ ܝܠܗ ܓܘܝܬܐ ܐܢ ܒܥܝܚ ܚܙܚ ܠܗ ܒܐܘܪ̈ܚܬܐ ܦܨܠܐ ܦܨܠܐ، ܐܘܐ ܝܗܘܐ ܗܘ ܩܢܕܝܠܐ ܕܗܘܡܙܡ ܠܢ ܒܣܗ، ܐܝܢܐ ܫܒܥܐ. ܐܝܢܐ ܫܒܥܐ، ܐܝܢܐ ܫܒܥܐ ܪ̈ܘܚܬܐ ܕܐܠܗܐ. ܪܒܐ ܨܦܝܝ. ܡܛܐ ܠܢ ܠܐܫܬܐ. ܚܡܫܐ ܗܘܡܙܡ ܠܢ ܒܣܗ ܒܨܦܝܘܬܐ. ܪܒܐ ܨܦܝܝ. ܕܐܙܠܚ ܠܐܫܬܐ. ܐܡܝܪܢ ܐܫܬܐ ܝܠܗ symbol ܕܒܪܢܫܐ ܘܒܝܫܘܬܐ ܕܒܪܢܫܐ. ܝܠܗ ܒܝܫܘܬܐ ܕܒܪܢܫܐ ܘܝܠܗ ܒܪܢܫܐ ܒܓܢܗ ܕܦܝܫ ܠܗ ܒܪܝܐ ܝܘܡܐ ܕܐܫܬܐ، ܝܥܢܝ creation of the sixth day ܕܒܪܢܫܐ ܦܝܫ ܠܗ ܒܪܝܐ ܝܘܡܐ ܕܐܫܬܐ. So، ܩܐ ܕܐܢܝ ܕܒܥܝܐ، ܚܕ ܐܢܐ ܩܪܝ ܠܗ ܩܐܠܢ ܓܠܕܐ ܓܘ Genesis 1:27، ܡܘ ܝܠܗ ܒܐܡܪܐ ܐܠܗܐ. Genesis 1:27. Genesis ܝܥܢܝ ܒܪܝܬܐ. Genesis ܝܥܢܝ ܒܪܝܬܐ. ܒܪܝܬܐ ܝܥܢܝ تكوين. ܘتكوين ܝܥܢܝ Genesis. ܒܩܪ. ܘܒܪܐ ܠܗ ܐܠܗܐ ܠܐܢܫܐ ܒܨܠܡܗ، ܘܒܨܠܡܐ ܕܐܠܗܐ ܒܪܐ ܠܗ ܐܠܗ، ܐܘܪܙܐ ܘܢܩܒܐ ܒܪܝܐ ܠܗ. So ܐܘܐ ܝܗܘܐ ܝܘܡܐ ܕܐܫܬܐ ܐܠܗܐ ܒܪܐ ܠܗ ܒܪܢܫܐ ܠܨܠܡܐ ܕܓܢܗ، ܘܒܪܝܐ ܠܗ ܐܘܪܙܐ ܘܡܘܕܝ؟ ܚܙܝܡܘܢ، ܒܪܝܐ ܠܗ ܐܘܪܙܐ ܘܢܩܒܐ، ܠܐ؟ ܐܝܢܐ ܐܝܡܢ ܕܝܠܗ ܒܓܒܠܐ ܩܐ ܐܕܡ، ܒܣ ܐܕܡ ܝܠܗ ܒܓܒܠܐ. ܝܠܗ ܒܐܠܦ̈ܐ ܕܫܢ̈ܐ ܐܕܡ ܥܡ ܐܠܗܐ. ܪܒܐ ܨܦܝܝ. ܘܒܪܢܫܐ ܐܠܗܐ ܩܡ ܥܒܕ ܠܗ ܩܕ ܦܠܚ ܐܫܬܐ ܝܘܡܢ̈ܐ ܘܡܢܝܚ ܝܘܡܐ ܕܫܒܥܐ. So ܫܒܥܐ ܝܠܗ ܚܬܡܐ ܕܐܠܗܐ. ܐܡܝܪܢ ܐܠܗܐ ܟܠ ܡܢܕܝ ܩܡ ܒܪܐ ܠܗ ܒܐܫܬܐ ܝܘܡܢ̈ܐ، ܝܘܡܐ ܕܫܒܥܐ ܡܘܢܝܚ ܠܗ. ܡܘܢܝܚ ܠܗ ܠܐ ܡܥܢܝܐ ܝܥܢܝ ܟܝܚܐ ܗܘܐ ܫܪܒܐ. ܝܥܢܝ ܚܕܝ ܠܗ ܒܘܬ ܫܘܠܐ. ܐܝܡܢ ܡܢܝܚ ܒܪܢܫܐ؟ ܐܝܡܢ ܫܘܠܐ ܦܠܛ ܕܘܙ. ܝܥܢܝ ܐܠܗܐ ܗܠܒܬ ܫܘܠܐ ܟܠܗ ܝܠܗ perfect. ܐܚܟܝ ܩܐ ܕܝܢ ܡܚܙܘܝܐ ܝܠܗ ܐܠܗܐ ܩܕ ܝܘܡܐ ܕܫܒܥܐ ܐܠܗܐ ܟܠܐ ܠܗ ܡܢ ܕܗܘ ܦܘܠܚܢܐ. ܝܥܢܝ ܡܘ؟ ܝܥܢܝ ܫܘܠܐ ܕܗܡܙܡܬܐ ܕܐܡܝܪܗ ܗܘܝ ܠܗ، ܟܠ ܡܢܕܝ ܗܘܐ ܠܗ ܒܫܘܦܗ، ܓܘ ܐܫܬܐ ܝܘܡܢ̈ܐ ܡܘܟܡܠ ܠܗ ܟܠ ܡܢܕܝ. ܪܒܐ ܨܦܝܝ. So، ܐܠܗܐ ܡܘܕܝ ܝܠܗ ܒܐܡܪܐ ܓܘ ܥܣܪܐ ܦܘܩܕܢ̈ܐ؟ ܐܙܠܚ ܠExodus 20، ܝܥܢܝ ܡܦܩܢܐ 20، خروج 20، 8 ܗܠ 9. ܩܪܝ ܒܬ. اذكروا يوم السبت لتقديسه، ستة أيام تعملوا وتصنعوا جميع عملكم. ܗܠ 9. ܬܘܪ ܩܪܝܐ 8 ܘ9، ܚܝܚ ܬܩܪܝܐ. اذكروا يوم السبت لتقديسه، ستة أيام تعمل وتصنع جميع عملك، وأما اليوم السابع ففيه سبت للرب إلهك، لا تصنع عملا. ܪܒܐ ܨܦܝܝ. So ܡܘܕܝ ܒܚܙܝܐ ܓܘ ܐܫܬܐ؟ ܓܘ number ܐܫܬܐ ܒܚܙܝܐ ܝܘܚ ܒܨܘܪܘܬܐ. ܣܒܒ ܟܡܐ ܕܠܐ ܝܘܚ ܡܛܝܐ ܠܫܒܥܐ ܝܘܚ ܒܨܘܪܐ. ܝܥܢܝ ܠܝܬ ܠܢ ܚܬܡܐ ܕܐܠܗܐ ܗܠܐ. ܐܫܬܐ ܝܠܗ ܓܘܢܓܪܐ، ܐܫܬܐ ܝܠܗ ܟܟܚܐ، ܐܫܬܐ ܝܠܗ ܪܚܛܬܐ، ܐܫܬܐ ܝܠܗ ܛܝܬܐ، ܐܫܬܐ ܝܠܗ ܬܚܡܢܬܐ. ܐܫܬܐ ܝܘܡܢ̈ܐ ܒܪܢܫܐ ܝܗܘܐ ܓܢܓܘܪܐ، ܐܫܬܐ ܝܘܡܢ̈ܐ ܝܗܘܐ ܓܘ ܫܘܠܐ، ܝܗܘܐ ܦܠܚܐ، ܝܗܘܐ ܒܪܚܛܐ، ܩܕ ܡܝܬܐ، ܩܕ ܢܒܠ، ܩܕ ܐܙܠ، ܩܕ ܐܬܐ، ܩܕ ܡܝܬܐ ܡܢܕܝ ܩܐ ܒܝܬܗ. So ܡܘܕܝ ܝܠܗ؟ ܐܢܐ ܐܫܬܐ ܝܠܗ ܒܨܘܪܘܬܐ ܕܒܪܢܫܐ. ܝܥܢܝ ܡܘ؟ ܝܥܢܝ ܒܪܢܫܐ ܒܥܐ ܠܗ ܐܘܐ ܡܢܕܝ. ܠܐ ܝܗܘܐ ܕܐܠܗܐ ܩܡ ܡܝܬܐ ܠܗ ܩܐܠܢ. ܒܪܢܫܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܩܡ ܬܩܠܢ ܠܗܘܢ ܒܢܝ̈ ܐܕܡ ܘܦܠܝܛ ܠܗܘܢ ܒܘܫ ܒܨܘܪ̈ܐ ܡܢ ܗܒܣܘܬܐ. ܩܡ ܬܩܠܢ ܠܗܘܢ ܒܢܘܢ̈ܐ ܕܐܕܡ، ܦܠܝܛ ܠܢ ܒܘܫ ܒܨܘܪ̈ܐ ܡܢ ܗܒܣܘܬܐ. ܗܒܣܘܬܐ ܠܝܬ ܠܗ ܝܘܩܪܐ. ܗܒܣܘܬܐ ܝܥܢܝ ܒܛܠܘܬܐ. ܒܪܢܫܐ ܦܠܝܛ ܠܗ ܒܘܫ ܒܨܘܪܐ ܡܢ ܒܛܠܘܬܐ. So ܐܫܬܐ ܝܠܗ ܒܨܘܪܘܬܐ. ܣܒܒ ܠܐ ܩܒܠ ܠܢ ܒܘܬ ܫܒܥܐ. ܫܒܥܐ ܝܠܗ ܟܡܝܠܘܬܐ، ܝܠܗ ܚܬܡܐ ܕܐܠܗܐ ܩܐ ܕܝܢ. So ܒܚܙܝܐ ܝܘܚ ܓܘ ܐܫܬܐ، ܘܐܢ ܐܙܠܚ ܐܠ number ܕܣܛܢܐ ܐܡܝܪܢ ܝܠܗ ܐܫܬܐ، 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 ܓܘ Revelation 13:18، ܡܐ ܝܠܗ ܦܘܠܛܐ؟ ܩܪܝ ܠܗ ܫܡܫܐ. ܠܐܟܐ ܐܝܬ ܥܩܠܕܪܘܬܐ، ܗܘ ܕܐܝܬ ܠܗ ܗܘܢܐ ܚܫܒܢ ܠܡܢܝܢܐ ܕܕܗܒܐ، ܣܒܒ ܡܢܝܢܐ ܕܒܪܢܫܐ ܝܠܗ، ܘܡܢܝܢܐ 666 ܝܠܗ. So ܒܚܙܝܐ ܝܘܚ ܩܕ ܡܢܝܢܐ ܕܕܗܒܐ، ܕܗܒܐ ܝܥܢܝ beast، ܝܥܢܝ ܗܘ وحشي ܕܐܡܪܝ ܠܗ وحش. ܐܘܢ ܝܠܗ ܐܫܬܐ ܘܐܫܬܐ ܘܐܫܬܐ. ܐܡܝܪܢ ܐܢ ܐܬܚ ܚܙܚ ܠܚܘܘܐ ܐܝܬܢ ܬܪܝ ܘܘ، ܘܘ ܝܠܗ ܐܫܬܐ، ܐܬܘܬܐ ܕܐܫܬܐ، ܘܐܢ ܐܬܚ ܠܚܘܐ ܐܝܬܢ ܚܕ ܘܘ ܓܘܗ، ܗܘܝܐ ܝܢܐ ܬܠܬܐ ܘܘ، ܗܘܝܐ ܝܢܐ ܐܫܬܐ، ܐܫܬܐ، ܐܫܬܐ. So ܚܘܘܐ ܐܝܬܠܢ ܬܪܝ ܘܘ ܓܘܗ، ܓܘ ܟܬܒܐ، ܚܒܪܐ ܕܚܘܘܐ، ܐܝܢܐ ܐܝܬܠܢ ܚܒܪܐ ܕܚܘܐ ܡܟܡܘܠܐ ܝܠܗ ܩܐ ܚܒܪܐ ܕܚܘܘܐ، ܣܒܒ ܩܕܡܬܐ ܫܡܗ ܝܗܘܐ ܒܟܬܐ. So ܗܘܝܐ ܝܠܗ ܐܫܬܐ، ܐܫܬܐ، ܐܫܬܐ ܝܠܗ ܙܪܥܐ ܕܒܪܢܫܐ، ܝܠܗ ܓܘ ܕܐܢ generation ܕܐܬܐ، ܝܠܗ ܬܠܬܐ، ܝܠܗ ܐܫܬܐ ܡܢ ܩܕܡ ܙܩܝܦܐ، ܐܫܬܐ ܡܢ ܒܬܪ ܙܩܝܦܐ، ܘܐܫܬܐ ܡܢ ܒܬܪ 1000 ܫܢ̈ܐ ܕܚܝܚ ܠܗܘܢ ܥܡ ܡܪܢ. ܚܪܘܬܘܢ ܐܝ ܣܥܬ؟ So ܝܠܗ ܗܪ ܗܘ ܒܪܢܫܐ ܕܦܐܫ ܓܘ ܐܫܬܐ، ܕܠܐ ܓܘܓ ܡܢ ܐܫܬܐ. ܗܘ ܒܪܢܫܐ ܕܠܐ ܩܒܠ ܠܗ ܐܪܒܥܐ ܘܚܡܫܐ. ܗܘ ܒܪܢܫܐ ܕܠܐ ܝܠܗ ܩܘܒܠܐ ܙܩܝܦܐ ܕܡܪܢ. ܗܘ ܒܪܢܫܐ ܕܠܐ ܝܠܗ ܡܒܝܐ ܥܠܗ ܚܬܡܐ ܕܐܠܗܐ. ܡܘܕܝ ܝܠܗ ܒܐܡܪܐ ܐܠܗܐ؟ ܝܕܥܢ ܗܘܐ ܠܘܟܘܢ ܡܢ ܩܕܡ ܒܪܝܬܐ. ܡܢ ܩܕܡ ܒܪܝܬܐ ܐܝܬ ܗܘܐ ܠܘܟܘܢ ܚܬܡܐ ܥܠܘܟܘܢ. ܩܡܘ؟ ܣܒܒ ܒܐܡܪܐ ܡܘܬܒ ܠܝ ܢܝܫܢܩܐ ܥܠܘܟܘܢ. ܙܐ ܐܝܡܢ ܐܬܐ ܠܗ ܡܪܢ، ܠܐ ܝܗܘܐ ܡܘܨܠܝܐ ܡܢܗ ܬܠܡܝ̈ܕܐ ܡܢ ܫܡܝܐ. ܠܐ، ܚܫ ܠܗ ܐܬܐ ܗܘܐ ܡܬܐ، ܐܡܝܪܗ ܡܬܐ ܬܐ. ܡܬܐ ܐܬܐ ܗܘܐ ܚܫܒܘܢܐ ܙܘܙ̈ܐ، ܕܙܩܐ ܙܘܙ̈ܐ ܩܝܡ ܠܗ. ܩܡܘ؟ ܣܒܒ ܥܕܢܐ ܝܗܘܐ. ܣܒܒ ܥܕܢܐ ܝܗܘܐ. ܣܒܒ ܒܐܡܪܐ ܝܕܥܢ ܗܘܐ ܠܘܟ ܐܢܬ. ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܒܐܡܪܐ ܚܩܝܪܐ ܝܠܗ ܫܡܘܟ ܝܐ ܒܒܝ، ܐܢܝ ܕܝܗܒܐ ܠܘܟ ܩܐܠܝ ܐܘܦ ܚܕ ܡܢܗ ܠܐ ܛܘܠܩ ܠܝ. ܐܢܝ ܕܐܢܬ ܝܗܒܐ ܠܘܟ ܩܐܠܝ. ܕܐܟܝ ܝܗܒܐ ܠܗ ܩܐܠܝ؟ ܝܗܒܐ ܠܗ ܩܐܠܝ ܡܢ ܙܒܢܐ. ܝܗܒܐ ܠܗ ܩܐܠܝ ܡܢ ܥܕܢܐ. So ܐܢܐ ܡܘ ܐܡܝܪܐ ܩܐܠܘܟ؟ ܐܡܝܪܝ ܐܝܡܢ ܬܠܡܝ̈ܕܐ ܕܡܪܢ ܟܠܗ ܡܘܢܝܚ ܠܗܘܢ ܘܣܝܩ ܠܗܘܢ ܠܫܡܝܐ، ܐܝܡܢ ܕܡܝܚ ܠܗܘܢ ܘܛܠܝ ܠܗܘܢ ܘܣܝܩ ܠܗܘܢ ܠܫܡܝܐ، ܐܚܢܢ ܐܝܟܐ ܝܘܚ ܗܘܐ؟ ܐܚܢܢ ܝܘܚ ܗܘܐ ܟܣܠܗ، ܐܚܢܢ ܝܬܝܒܚ ܗܘܐ ܬܡܐ، ܝܬܝܒܚ ܗܘܐ ܥܡ ܬܠܡܝ̈ܕܐ. ܗܠ ܕܐܬܝ ܗܘܐ ܕܘܪܐ ܕܝܢ ܓܘ ܐܚܢܢ ܡܨܠܚ ܗܘܐ. ܙܐ، ܗܕܟܐ ܝܠܗ ܕܝܢ. ܟܠ ܚܕ ܒܕܘܪܐ. So ܒܬ ܐܣܩܬ ܬܡܐ، ܬܝܒ، ܥܕܢܐ ܕܕܝܪܬ ܬܡܐ ܒܬ ܬܟܪܬ ܠܗܘܢ ܟܠܗ ܐܢ ܝܘܡܢ̈ܐ. ܒܬ ܬܟܪܬ ܠܗܘܢ ܟܠܗ ܐܢ ܥܕܢܬ̈ܐ. ܒܬ ܬܟܪܬ ܐܘܐ ܡܢܝ ܝܠܗ ܘܐܘܐ ܡܢܝ ܝܠܗ ܘܐܘܐ ܡܢܝ ܝܠܗ. ܗܕܝܐ ܐܪܥܐ ܟܠܗ ܬܚܡܢܬܘܟ ܫܩܝܠܬܘ ܝܠܗ، ܗܕܝܐ ܦܪܝܩܬܐ ܝܠܗ ܬܚܡܢܬܐ ܕܒܪܢܫܐ. ܣܒܒ ܒܪܢܫܐ ܨܠܐ ܠܗ ܠܥܩܪܐ ܕܐܪܥܐ، ܗܘܐ ܠܗ ܟܠܗ ܗܘ ܡܢܕܝ ܫܡܝܢܝܐ ܗܘ ܚܩܪܐ ܩܡ ܛܠܩ ܠܗ. ܙܐ؟ So ܦܝܫܠܢ ܣܪܝܩܐ ܡܢ ܬܚܡܢܬܐ. ܩܐ ܒܘܬ ܗܕܟ ܐܝܡܢ ܕܡܛܚ ܬܡܐ ܘܟܠ ܡܢܕܝ ܕܐܪ ܒܫܘܦܗ ܘܡܢܕܪܫ ܦܝܫܚ ܠܒܝܫܐ ܗܘ ܦܓܪܐ ܚܩܝܪܐ، ܗܝ ܥܕܢܬܐ ܒܬ ܬܟܪܚ ܠܗ ܟܠ ܡܢܕܝ ܡܐܟ ܕܝܗܘܐ ܩܕܡܬܐ. ܐܝܟܐ ܝܘܚ ܗܘܐ ܘܐܝܟܐ ܝܘܚ ܗܘܐ ܘܐܝܟܐ ܐܬܝܢ. So ܩܐ ܒܘܬ ܗܕܟ ܠܐ ܗܘܝܐ ܐܢ ܬܚܪܘܢܝܐ ܦܝܫܐ ܗܘܐ ܡܢܢ. ܗܝ ܥܕܢܬܐ ܒܬ ܗܘܝ ܗܘܐ ܠܢ ܚܕ ܝܣܘܪܐ ܥܡ ܐܠܗܐ، ܡܐܟ ܕܐܡܪܚ، ܕܠܐ ܒܬ ܚܐܪܘܬܢ. ܠܐ ܗܘܝܐ ܒܚܐܪܘܬܢ. ܗܝ ܥܕܢܬܐ ܒܬ ܬܟܪܬ ܗܘܐ ܐܢܬ ܐܝܟܐ ܝܬ ܗܘܐ ܘܡܐܝܟܐ ܝܬ ܗܘܐ ܐܬܝܐ ܘܡܘܕܝ ܝܬ ܗܘܐ ܥܒܕܐ، ܝܕܥܬ ܗܘܐ ܩܕ ܝܘܬ ܠܚܕ visitor ܐܡܐ ܓܘ ܐܡܐ. So ܡܥܒܪܬ ܗܘܐ ܠܗ ܚܝܘܬܘܟ ܟܠܗ ܓܘ ܩܕܝܫܘܬܐ. ܐܝܢܐ ܐܠܗܐ ܒܥܐ ܒܬ ܚܐܪܘܬܘܟ، ܒܕܐܝܐ ܬܚܡܢܬܘܟ، ܕܐܝܐ ܦܪܡܝܬܘܟ، ܕܐܝܐ ܚܙܝܬܘܟ ܐܬܬ ܟܣܠܗ. ܩܡܘ؟ ܣܒܒ ܒܕܐܝܐ ܚܙܝܬܘܟ، ܕܐܝܐ ܬܚܡܢܬܘܟ ܡܨܬ ܡܢܚܦܬ ܩܐ ܣܛܢܐ. ܪܒܐ ܨܦܝܝ. ܡܘ ܐܡܝܪܢ ܐܫܬܐ؟ ܐܝܡܢ ܕܡܝܬܝ ܗܘܘ slaves ܝܢ ܩܘܠܐ ܩܐ ܝܗܘܕܝ̈ܐ، ܐܝܡܢ ܕܒܩܝ ܗܘܘ ܩܘܠܐ، ܟܐ ܕܒܩܝ ܗܘܘ ܠܗ ܩܘܠܐ ܩܐ ܐܫܬܐ ܫܢ̈ܐ. ܩܐ ܫܢܬܐ ܕܫܒܥܐ ܝܗܘܐ free. ܝܥܢܝ slaves ܐܝܡܢ ܕܡܝܬܝ ܗܘܘ ܠܗ ܝܗܘܕܝ̈ܐ، ܩܐ ܐܫܬܐ ܫܢ̈ܐ ܐܚܟܝ ܡܨܐ ܕܒܩ ܗܘܐ ܠܗ slave ܩܐ ܓܢܗ. ܝܥܢܝ ܐܝ ܗܘܐ ܩܘܠܐ. ܫܢܬܐ ܕܫܒܥܐ ܝܗܘܐ ܚܐܪܐ. ܝܥܢܝ ܫܒܩ ܗܘܐ ܠܗ ܐܙܠ ܗܘܐ. ܐܝܢܐ ܐܢ ܗܘ ܒܥܐ ܦܐܫ ܗܘܐ ܟܣ ܡܪܗ، ܐܝܢ ܟܐܦܐ ܫܒܥܐ ܫܢ̈ܐ، ܐܫܬܐ ܫܢ̈ܐ ܐܚܪܢܐ ܦܠܚ ܗܘܐ. So ܡܘܕܝ ܝܗܘܐ ܡܥܢܝܘܗ؟ ܡܥܢܝܘܗ ܩܕ ܐܠܗܐ ܟܠ ܡܢܕܝ ܥܒܕܐ ܗܘܐ ܩܐܠܗ ܩܕ ܚܙܐ ܗܘܐ ܠܗ ܫܟܠܐ ܕܫܡܝܐ، ܩܕ ܦܪܡܝܐ ܗܘܐ ܠܗ ܡܘܕܝ ܝܠܗ ܐܝܐ ܫܒܥܐ، ܟܡܐ ܝܠܗ ܓܘܪܬܐ ܟܣ ܐܠܗܐ. ܡܘܕܝ ܝܠܗ ܡܥܢܝܘܗ؟ ܩܕ ܚܙܝܡܘܢ، ܡܥܢܝܘܗ ܚܕܟܐ ܒܘܫ ܓܘܪܐ ܝܠܗ ܡܢ ܗܕܟܐ. ܚܕܟܐ ܡܥܢܝܘܗ ܒܘܫ ܓܘܪܐ ܝܠܗ ܡܢ ܗܕܟܐ. ܡܥܢܝܘܗ ܝܠܗ ܩܐ 6000 ܫܢ̈ܐ ܒܪܢܫܐ ܗܘܐ ܠܗ ܩܘܠܐ ܩܐ ܣܛܢܐ، ܗܠ ܐܬܐ ܠܗ ܡܫܝܚܐ، ܩܡ ܡܝܬܐ ܠܗ ܚܬܡܐ ܕܐܠܗܐ ܫܒܥܐ، ܩܕ ܩܡ ܚܬܡ ܠܢ ܒܝܗ، ܩܕ ܩܡ ܦܪܩ ܠܢ ܒܘܬ ܫܒܥܐ ܕܐܠܗܐ ܡܘܝܐ ܠܗ ܩܐ ܕܝܢ. ܚܙܝܡܘܢ؟ ܩܡܘ؟ ܣܒܒ ܒܐܡܪܐ ܝܠܗ، ܒܐܡܪܐ ܐܝܡܢ ܕܐܕܡ ܦܘܫܛܐ ܠܗ ܐܝܕܗ ܘܫܩܝܠ ܠܗ ܡܢ ܕܗܝ ܛܥܘܢܬܐ ܚܠܝܬܐ ܘܐܟܝܠܐ ܠܗ، ܝܗܒܠ ܠܗ ܩܐ ܓܢܣܐ ܕܒܪܢܫܐ ܡܪܝܪܘܬܐ ܩܐ 6000 ܫܢ̈ܐ. ܘܒܐܡܪܐ ܐܕܡ ܬܪܝܢܐ ܕܝܠܗ ܡܫܝܚܐ، ܐܬܐ ܠܗ، ܦܘܫܛܐ ܠܗ ܐܝܕܬܗ ܗܪ ܠܕܗܘ ܩܝܣܐ، ܩܘܒܠ ܠܗ ܡܪܝܪܘܬܐ، ܩܕ ܝܗܒܠ ܗܘܐ ܠܢ ܚܝ̈ܐ ܚܠܝ̈ܐ ܕܠܥܠܡ. So ܗܘ ܩܕܡܝܐ ܩܘܒܠ ܠܗ ܚܠܝܘܬܐ، ܩܕ ܡܘܕܝ؟ ܝܗܒܠ ܗܘܐ ܠܢ ܚܝ̈ܐ ܡܪܝܪ̈ܐ ܩܐ 6000 ܫܢ̈ܐ. ܐܝܢܐ ܗܘ ܕܬܪܝ، ܦܘܫܛܐ ܠܗ ܐܝܕܬ̈ܐ ܗܪ ܠܕܗܘ ܩܝܣܐ، ܩܘܒܠ ܠܗ ܡܪܝܪܘܬܐ ܩܕ ܝܗܒܠ ܗܘܐ ܠܢ ܚܝ̈ܐ ܚܠܝ̈ܐ ܕܠܥܠܡ. So ܡܘ ܗܘܐ ܠܗ؟ ܐܘܐ ܝܗܘܐ ܗܘ ܛܘܦܣܐ ܕܐܢܐ ܐܫܬܐ ܫܢ̈ܐ ܕܩܘܠܐ ܒܬ ܦܠܚ ܘܫܢܬܐ ܕܫܒܥܐ ܒܬ ܫܒܩܬ ܠܗ ܐܙܠ. ܩܡܘ؟ ܣܒܒ ܐܚܢܢ 6000 ܫܢ̈ܐ ܝܘܚ ܗܘܐ ܩܘܠܐ ܩܐ ܣܛܢܐ. ܗܠ ܐܬܐ ܠܗ ܡܪܢ. ܡܪܢ ܐܬܐ ܠܗ ܫܢܬܐ ܕܫܒܥܐ. So ܡܘܕܝ ܗܘܐ ܠܗ؟ ܩܡ ܦܪܩ ܠܢ ܡܢ ܩܘܠܘܬܐ. So ܡܢ ܒܬܪ 6000 ܫܢ̈ܐ ܡܪܢ ܐܬܐ ܠܗ ܘܩܡ ܦܪܩ ܠܢ ܡܢ ܕܗܝ ܩܘܠܘܬܐ ܕܣܛܢܐ. ܝܗܘܐ ܗܪ ܗܘ ܛܘܦܣܐ ܕܐܠܗܐ ܕܝܗܘܐ ܝܗܒܠܗ ܩܐ ܝܗܘܕܝ̈ܐ. ܫܒܥܐ ܫܢ̈ܐ، ܫܢܬܐ ܕܫܒܥܐ، ܚܕ ܐܢܐ ܩܪܝ ܠܗ ܩܐ ܠܢ Exodus 21:2، ܝܥܢܝ ܦܩܕ ܚܬܝ. ܟܕ ܙܒܢܐ ܕܪܓܐ ܥܒܪܝܐ، ܐܫܬܐ ܫܢ̈ܐ ܦܠܚ، ܘܒܗܝ ܫܒܥܐ ܦܠܛ ܐܙܕ ܚܘܪܝܐ. ܪܒܐ ܨܦܝܝ. ܗܠ ܩܪܝ ܠܗ ܩܐ ܠܢ ܒEnglish. When you buy a Hebrew servant, yeah, when you buy a Hebrew servant, 6 years he shall serve you, and in the seventh year he shall go out free from your house without a price. Exactly. So ܐܚܪܢܐ ܠܐ ܡܙܒܢܬ ܠܗ، ܣܒܒ ܐܚܪܢܐ ܠܐ ܝܠܗ ܕܝܗ. So ܩܐ ܒܘܬ ܗܕܟ، ܐܝܡܢ ܕܙܒܢܬ ܗܘܐ ܩܘܠܐ ܘܙܒܢܬ ܗܘܐ ܩܘܠܐ، ܝܗܘܐ ܗܪ ܩܘܠܐ. ܐܢ ܐܢܘܪ ܗܘܐ ܗܘܐ ܠܗ ܩܘܠܐ، ܙܒܢ ܗܘܐ ܠܗ ܩܐܠܝ، ܕܐܬܝ ܗܘܐ ܦܠܚ ܗܘܐ ܓܘ ܒܝܬܝ ܗܘ ܩܘܠܐ. ܐܝܢܐ ܐܝܡܢ ܡܫܝܚܐ ܩܡ ܙܒܢ ܠܢ ܡܢ ܩܘܠܘܬܐ ܕܣܛܢܐ، ܐܡܝܪܗ ܐܢܐ ܠܐ ܒܥܝܢ ܗܘܝܬܘܢ ܩܘܠܐ ܩܐܠܝ، ܒܥܝܢ ܗܘܝܬܘܢ ܚܐܪ̈ܐ، ܐܚܬܘܢ ܦܪܘܫܘܢ. So ܡܘ ܦܪܫ ܠܢ؟ ܐܡܝܪܢ ܒܥܝܚ ܕܥܪܚ ܠܐܫܬܐ. ܡܘ ܦܪܫ ܠܗ ܒܪܢܫܐ؟ ܐܡܝܪܗ ܒܥܝܢ ܕܥܪܢ ܗܘܢ ܩܘܠܐ. ܐܝܡܢ ܦܘܠܛܐ ܠܗ ܩܐ ܝܗܘܕܝ̈ܐ ܡܢ ܡܨܪܝܢ ܡܘ ܐܡܝܪܗ؟ ܐܡܝܪܗ ܒܥܝܚ ܕܥܪܚ ܠܡܨܪܝܢ. ܡܨܪܝܢ ܡܘܕܝ ܝܠܗ؟ ܩܘܠܘܬܐ. ܡܨܪܝܢ ܝܥܢܝ ܡܘ؟ ܝܥܢܝ ܩܘܠܘܬܐ. ܡܨܪܝܢ ܝܥܢܝ ܩܘܠܘܬܐ. ܒܒܠ ܝܥܢܝ ܚܛܝܬܐ. Okay? So ܡܨܪܝܢ ܝܠܗ ܩܘܠܘܬܐ. So ܐܝܡܢ ܕܥܪܚ، ܐܝܡܢ ܒܥܝܚ ܕܥܪܚ ܠܡܨܪܝܢ، ܐܝ ܕܥܪܚ ܒܥܝܚ ܗܘܚ ܩܘܠܐ ܚܕܐ ܓܗܐ ܐܚܪܬܐ. So ܡܘ ܥܒܕܚ؟ ܐܝ ܕܥܪܚ ܚܕܐ ܓܗܐ ܐܚܪܬܐ ܠܐܫܬܐ. ܨܠܡܘܢܐ ܕܩܐ ܓܢܗ. ܚܕܐ ܓܗܐ ܐܚܪܬܐ ܕܥܪܬ ܠܐܫܬܐ. ܚܕܐ ܓܗܐ ܐܚܪܬܐ ܕܥܪܬ ܗܘܬ ܩܘܠܐ. So ܥܕܢܐ ܕܝܬ ܒܐܡܪܐ ܒܥܝܢ ܚܛܢ، ܗܪ ܗܘ ܡܢܕܝ. ܒܬ ܐܡܪܐ ܩܐ ܠܐ ܝܘܢ ܪܙܝ ܒܕܐܘܐ ܡܢܕܝ ܕܝܗܘܐ ܩܐܠܝ، ܐܢܐ ܒܥܝܢ ܐܙܠܢ ܗܪ ܠܕܐܢܝ ܚܝ̈ܐ ܩܕܡܝ̈ܐ. ܡܘ ܐܡܝܪܐ؟ ܐܢ ܟܠ ܚܕ ܡܢܢ ܕܥܪ 5 ܫܢ̈ܐ ܡܢ ܩܕܡ ܗܕܝܐ ܡܘܕܝ ܒܚܙܐ؟ ܒܚܙܐ ܩܕ ܝܗܘܐ ܚܕ ܐܢܫܐ ܐܚܪܢܐ. ܐܕܝܐ ܒܬ ܐܬܚ ܠ8 ܕܝܠܗ ܒܪܝܬܐ ܚܕܬܐ. ܩܡܘ؟ ܣܒܒ ܗܡܫܐ ܝܘܬ ܗܘ ܐܢܫܐ ܥܬܝܩܐ، ܕܝܠܗ ܗܠ ܢܦܝܠܐ ܒܬܪܘܟ ܒܥܝܐ ܡܕܥܪܘܟ ܚܕܐ ܓܗܐ ܐܚܪܬܐ ܠܕܗܝ ܥܬܝܩܘܬܘܟ. ܣܒܒ ܐܢ ܐܢܬ ܬܚܡܢܬ ܩܕܡ 5 ܫܢ̈ܐ ܡܘܕܝ ܐܡܪܬ ܗܘܐ، ܡܢ ܡܢܝ ܝܬܒܬ ܗܘܐ، ܡܢ ܡܢܝ ܩܝܡܬ ܗܘܐ، ܒܣܢܬ ܠܗ ܓܢܘܟ. ܝܥܢܝ ܐܢ ܗܘ ܐܢܫܐ ܥܬܝܩܐ ܡܐ ܝܠܗ ܦܠܫܬ ܡܢܗ، ܗܘ ܚܕܬܐ ܕܝܘܟ ܦܠܫ ܡܢ ܕܗܘ. ܝܥܢܝ ܗܘ creation ܚܕܬܐ، ܗܐ؟ ܗܕܝܐ ܒܢܚܦܬ ܩܕ ܐܡܪܬ ܐܘܐ ܡܓܕ ܐܢܐ ܝܘܢ ܗܘܐ، ܗܕܟܐ ܐܡܪܢ ܗܘܐ، ܗܕܟܐ ܥܒܕܢ ܗܘܐ. So ܟܡܐ ܕܥܪܬ ܠܒܬܪܐ، ܦܫܡܬ ܠܕܗܘ ܡܢܕܝ ܕܝܘܬ ܥܒܝܕܐ. ܩܡܘ؟ ܣܒܒ ܗܕܝܐ ܗܘܝܬ ܗܘ ܒܪܢܫܐ ܚܕܬܐ، ܡܛܝܬ ܟܣ ܡܫܝܚܐ، ܦܘܪܡܝܬ ܡܪܢ، ܟܠ ܡܢܕܝ ܣܢܝ ܝܠܗ، ܦܘܚܠܐ ܣܢܝ ܝܠܗ، ܚܘܒܐ ܣܢܝ ܝܠܗ، ܒܣܝܡܘܬܐ ܣܢܝ ܝܠܗ، ܣܒܒ ܡܛܝܬ ܠ10، ܦܪܩܬܐ ܝܠܗ، that's it. ܗܝܟ ܚܕ ܠܐ ܡܨܐ ܓܢܒ ܠܗ ܡܢܘܟ ܡܫܝܚܝܘܬܐ. ܙܐ ܡܫܝܚܝܘܬܐ ܡܘܕܝ ܝܠܗ ܥܓܒܢܐ ܒܣܘ؟ ܡܫܝܚܝܘܬܐ ܗܡ ܕܥܒܪ ܕܝܢ ܦܘܚܠܐ ܝܠܗ، ܦܝܫܐ ܝܠܗ ܡܘܢܫܝܐ، ܡܢܫܝܬ ܒܣ ܕܥܒܪ، ܝܥܢܝ ܗܘ ܡܢܕܝ ܕܝܠܗ ܥܒܝܪܐ، ܘܗܘ ܡܢܕܝ ܕܝܠܗ ܒܐܬܝܐ، ܗܘ ܡܢܕܝ ܕܝܠܗ ܒܐܬܝܐ ܝܠܗ ܡܠܟܘܬܐ ܡܘܬܒܬܐ ܩܡ ܥܝܢܘܟ ܕܝܘܟ ܝܠܗ. So ܡܘܕܝ ܝܠܗ؟ So ܐܠܗܐ ܝܗܒܚ ܝܠܗ promise ܩܕ ܡܠܟܘܬܐ ܝܠܗ ܕܝܘܟ. ܝܥܢܝ destiny ܕܝܘܟ ܦܪܩܬܐ ܝܠܗ، that's it, you don't have to look for it. ܠܐ ܝܠܗ ܡܐܟ ܚܕ ܐܢܫܐ ܕܓܪܓ ܩܐܡ ܟܠ ܝܘܡ ܘܩܪܐ ܡܢ ܣܥܬ 4 ܩܕܡܬܐ ܩܕ ܗܘܐ ܕܘܟܬܘܪ. ܦܪܩ ܠܗ ܗܘܝ ܕܘܟܬܘܪ، that's it, you're done. ܦܪܝܩܐ. You're done. So ܓܪܓ ܗܡܫܐ ܟܪܣܛܝܢܐ ܗܘܐ ܓܚܟܐ، ܓܪܓ ܗܡܫܐ ܗܘܐ ܓܚܟܐ ܓܘ ܣܦܘ̈ܬܐ، ܗܘܐ ܐܝܣܚܩ. ܒܬ ܚܪܚ ܐܝܣܚܩ، ܡܘ ܩܡ ܝܗܒܠ ܠܢ ܐܠܗܐ؟ ܐܝܣܚܩ، ܩܡܘ ܩܡ ܝܗܒܠ ܠܢ ܐܝܣܚܩ؟ ܝܗܘܐ ܒܪܘܢܐ ܕوعدة. ܝܥܢܝ ܡܘ؟ ܓܚܟܐ. ܐܝܣܚܩ ܝܥܢܝ اضحك. ܝܥܢܝ ܩܡܘ ܩܡ ܝܗܒܠ ܠܢ؟ ܩܡ ܝܗܒܠ ܠܢ ܡܫܝܚܐ. ܝܗܘܐ ܐܝܣܚܩ ܝܗܘܐ ܛܘܦܣܐ ܕܡܫܝܚܐ. ܣܒܒ ܐܒܪܗܡ ܝܗܘܐ ܒܒܐ، ܐܝܣܚܩ ܝܗܘܐ ܒܪܘܢܐ، ܘܝܥܩܘܒ ܫܘܚܠܦ ܠܗ ܫܡܗ ܒܘܬ ܪܘܚܐ ܕܩܘܕܫܐ ܗܘܐ ܠܗ ܝܣܪܝܠ. ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. So ܠܐ ܗܘܝܐ ܗܝܟ ܚܕ ܓܢܒܠܐ ܡܢܢ ܗܝ ܟܪܣܛܝܢܘܬܢ، ܗܝ ܚܕܘܬܢ، ܗܘ وعدة ܕܝܠܗ ܐܠܗܐ ܝܗܒܐ ܩܐܠܢ، ܗܘ ܒܪܘܢܐ ܕوعدة ܕܩܡ ܝܗܒܠ ܠܗ ܩܐ ܕܝܢ. ܠܐ ܗܘܝܐ. ܣܒܒ ܝܗܒܐ ܝܠܗ ܡܠܟܘܬܐ ܩܐܠܢ ܡܪܢ، ܦܪܩ ܠܗ، that's it. So ܠܐ ܗܘܝܐ، ܓܪܓ ܗܪ ܗܘܝܬ ܓܚܟܐ. ܒܬ ܚܪܝܬܘܢ ܗܘ ܩܫܐ ܓܘ ܐܝܪܢ ܕܩܡ ܡܝܬܐ ܠܗ ܡܚܢܘܩܐ. ܐܢ ܕܝܗܘܐ ܡܚܢܘܩܐ، ܐܢܝ ܒܘܫ ܝܗܘܐ ܦܫܝܡܐ ܘܟܪܝܒܐ ܘܣܩܝܕܐ. ܦܨܠܘ ܡܙܕܝܢܐ، ܗܘ ܩܠܝܐ ܡܓܚܟܐ. ܣܒܒ ܗܝܟ ܚܕ ܠܐ ܡܨܝ ܓܢܗ ܠܗ ܡܢܗ ܗܘ destiny، ܗܝ ܡܠܟܘܬܐ. ܙܐ؟ So ܩܐ ܒܘܬ ܗܕܟ، ܚܙܝܡܘܢ، ܡܫܝܚܝܐ ܡܘܕܝ ܝܠܗ؟ ܗܡܫܐ ܐܝܕܗ ܓܪܓ ܗܘܝܐ ܦܬܘܚܬܐ. ܩܡܘ؟ ܣܒܒ ܩܕ ܐܠܗܐ ܫܩܠ ܡܢ ܓܘܗ ܘܝܗܒܠ ܩܐ ܕܐܘܐ ܡܫܝܚܝܐ ܐܚܪܢܐ ܘܩܐ ܕܐܘܐ ܐܚܪܢܐ ܘܩܐ ܕܗܘ ܣܢܝܩܐ، ܘܚܪܬܐ ܐܠܗܐ ܡܢܕܪܫ ܒܬ ܡܬܐ ܓܘܗ. ܐܝܢܐ ܐܢܝ ܕܠܐ ܝܢܐ ܡܫܝܚܝ̈ܐ ܐܝܕܗ ܗܡܫܐ ܕܒܝܪܬܐ ܝܠܗ، ܒܐܡܪܐ ܩܐ ܐܠܗܐ ܠܝܬ ܠܘܟ ܫܘܠܐ ܒܝܢ ܘܠܝܬ ܠܢ ܫܘܠܐ ܒܝܟ. ܠܐ ܫܩܠ ܡܢܗ، ܠܐ ܝܗܒܠ ܩܐ ܗܝܟ، ܘܠܐ ܡܬܐ ܓܘ ܐܝܕܗ. So ܩܐ ܒܘܬ ܗܕܟ ܐܚܢܢ ܡܫܝܚܝ̈ܐ ܦܘܪܡܝ ܝܘܚ ܕܘܢܝܐ ܒܚܕ ܦܨܠܐ ܐܚܪܬܐ. So ܓܪܓ ܚܝܚ ܡܐܟ ܡܫܝܚܝ̈ܐ، ܓܪܓ ܡܦܪܡܚ ܠܗ ܡܫܝܚܐ ܩܐ ܐܢܫ̈ܐ، ܓܪܓ ܡܚܙܝܚ ܠܗ ܡܫܝܚܐ ܓܘܢ ܩܐ ܐܚܪ̈ܢܐ. So ܐܝܢܝ ܝܠܗ ܗܝ ܩܠܘܠܬܐ ܕܩܡ ܦܪܩ ܠܢ ܓܘܗ، ܦܩܕ ܫܡܫܐ. ܫܡܫܐ، ܐܝܐ ܕܚܬܡܐ ܚܕܟܡܐ ܠܐ ܡܦܪܡܘܝܐ. ܐܝܢܝ ܡܢܗ؟ ܕܫܒܥܐ ܕܐܝܬ ܒܐܡܪܐ ܐܠܗܐ ܒܚܬܡܢ ܝܠܗ. ܒܫܒܥܐ. ܗܐ، ܩܡܘ ܐܢ ܐܚܢܢ ܠܐ ܝܘܚ ܗܠܐ كامل ܡܛܝܐ ܠ10 ܩܕ ܚܬܡ ܗܘܐ ܠܗ. غير ܗܘ كامل ܐܝܓܗ ܚܬܡ. ܠܐ، ܝܥܢܝ ܗܘܐ ܠܘܟ ܕܐܠܗܐ، ܐܝܡܢ ܩܡ ܚܬܡ ܠܘܟ، ܩܡ ܫܩܠ ܠܘܟ ܡܢ ܣܛܢܐ، ܗܘܐ ܠܘܟ ܕܝܗ. ܗܠܐ 10 ܡܘܕܝ؟ ܚܬ ܟܡܝܠܘܬܐ، ܐܝܢܝ ܝܠܗ ܗܝ relationship ܡܢ ܡܫܝܚܐ. ܕܝܬ ܚܡܘܝܐ ܗܘ وعدة ܒܝܠܘܟ ܒܝܠ ܐܠܗܐ. ܕܝܬ ܦܝܫܐ ܓܘ 10 ܗܘܝܬ ܒܪܢܫܐ كامل. ܝܥܢܝ ܡܘ كامل؟ ܝܥܢܝ ܗܕܝܐ ܡܫܝܚܐ ܕܐܟܝ ܗܘܐ كامل ܒܘܬ ܐܠܗܘܬܐ ܘܒܪܢܫܘܬܐ؟ ܠܐ ܗܘܐ ܓܒܢܬܐ؟ ܒܘܬ ܟܠ ܡܢܕܝ ܗܘܐ كامل؟ So ܐܢܬ ܗܝ ܟܡܝܠܘܬܘܟ، ܗܘ علاقة ܕܝܘܟ ܡܢ ܡܫܝܚܐ، style ܕܚܝܘܟ، ܚܝܘܟ ܡܚܙܘܝܐ ܝܬ ܠܐܪܥܐ ܕܝܬ ܒܚܝܘܗ، ܩܕ ܕܝܬ ܗܘܝܐ ܥܡ ܡܫܝܚܐ ܚܕ، ܗܝ ܥܕܢܬܐ ܗܘܝܬ كامل. ܣܒܒ ܟܠ ܚܕ ܒܪܢܫܐ ܝܠܗ ܒܨܘܪܐ. ܗܝܟ ܚܕ ܒܪܢܫܐ ܠܐ ܡܨܐ ܗܘܐ كامل، ܠܐ ܡܨܐ ܡܛܐ ܠ10، ܝܥܢܝ perfectly، ܓܪܓ ܦܠܚ ܪܒܐ ܩܫܝܐ. ܓܪܓ ܪܒܐ ܗܘܝܐ ܥܝܢܐ ܕܫܡܝܐ، ܓܪܓ ܪܒܐ ܪܚܩܢ ܡܢ ܥܠܡܐ، ܓܪܓ ܪܒܐ ܟܡܐ ܕܡܨܐ ܡܪܚܩܢ. ܙܐ ܐܝܬ ܚܕ ܓܗܐ، ܒܠܟܐ ܡܝܬܘܬ ܗܘܐ ܡܢ ܚܕܟܡܐ ܐܢܫ̈ܐ، ܒܠܟܐ ܚܣ ܡܢܘܟܘܢ ܣܒܪܬܐ ܝܗܘܐ ܡܐܟ ܫܬܝܬܐ ܕܡܝ̈ܐ. ܗܕܝܐ ܐܢ ܫܡܥܬ ܚܕ ܐܢܫܐ ܣܒܘܪܐ ܒܥܝܬ ܥܪܩܬ. ܩܡܘ؟ ܣܒܒ ܗܕܝܐ ܝܘܬ كامل ܗܕܝܐ. ܗܕܝܐ ܠܐ ܡܨܬ ܩܒܠܬ ܠܗ ܗܘ ܐܢܫܐ ܕܗܝܓܗ ܕܣܒܪ. So، ܗܘ ܚܬܡܐ ܕܐܠܗܐ ܕܩܡ ܡܚܝ ܠܗ ܥܠܘܟ، ܝܥܢܝ ܩܡ ܙܒܢܢ ܠܘܟ ܡܢ ܣܛܢܐ. ܒܬ ܚܪܬ؟ ܐܡܝܪܢ ܫܒܥܐ ܡܘܕܝ ܝܗܘܐ؟ ܫܒܥܐ ܐܚܪܢܐ، ܦܪܩ ܠܢ ܡܢ ܩܘܠܘܬܐ، ܩܡ ܙܒܢ ܠܢ ܐܠܗܐ ܒܘܬ ܚܬܡܐ ܕܝܗ، ܘܩܡ ܥܒܕ ܠܢ، ܩܡ ܡܡܛܝ ܠܢ ܠܬܡܢܝܐ، ܩܡ ܥܒܕ ܠܢ ܒܪܢܫܐ ܚܕܬܐ. ܒܪܢܫܐ ܚܕܬܐ ܒܘܬ ܡܘܕܝ؟ ܣܒܒ ܐܝܡܢ ܕܡܪܢ ܩܝܡ ܠܗ، ܐܡܝܪܗ ܟܠ ܡܢܕܝ ܥܒܝܕ ܠܝ ܚܕܬܐ. ܐܝܡܢ ܕܡܪܢ ܩܝܡ ܠܗ، ܐܡܝܪܗ ܟܠ ܡܢܕܝ ܥܒܝܕ ܠܝ ܚܕܬܐ. ܐܚܪܢܐ ܠܝܬ ܡܢܕܝ ܥܬܝܩܐ. ܟܠ ܡܢܕܝ ܩܡ ܥܒܕܢ ܠܗ ܚܕܬܐ. Would that be holy? Of course. Person completion? Yeah, because God said, "Be holy because your God is holy." ܠܐ؟ So ܐܠܗܐ ܐܡܝܪܗ ܗܘܝܡܘܢ ܩܕܝܫ̈ܐ ܣܒܒ ܐܢܐ ܝܘܢ ܩܕܝܫܐ. So ܠܐܟܐ ܡܛܝܐ ܝܘܬ ܠܩܕܝܫܘܬܐ، ܐܢ ܕܝܬ ܡܛܝܐ ܠ10. ܡܛܝܐ ܝܘܬ ܠܩܕܝܫܘܬܐ، ܝܥܢܝ ܡܘ ܩܕܝܫܘܬܐ؟ ܝܥܢܝ ܒܨܦܝܘܬܘܟ، ܬܡܝܙܘܬܘܟ، ܬܚܡܢܬܘܟ، ܦܪܡܝܬܘܟ، ܚܘܒܘܟ، ܫܠܡܐ ܕܝܠܗ ܓܘܘܟ، ܡܫܝܚܝܘܬܐ ܕܝܬ ܡܚܙܘܝܐ. ܠܐ ܗܘܝܐ ܐܡܪܬ ܐܢܐ ܡܛܝܢ ܠ10، ܐܝܢܐ ܕܐܙܠܬ ܡܢܕܪܫ ܕܪܬ ܠܕܗܝ ܚܝܘܬܐ ܩܕܡܬܐ. ܠܐ ܡܨܬ. ܠܐ ܡܨܬ. ܗܕܝܐ ܟܠ ܚܕ ܡܢܢ ܡܨܐ ܒܩܪ ܠܗ ܓܢܗ، ܐܢܐ ܕܐܟܝ ܝܘܢ ܗܘܐ ܩܡ 5 ܫܢ̈ܐ، ܕܐܟܝ ܝܘܢ ܗܘܐ ܩܡ 3 ܫܢ̈ܐ، ܕܐܟܝ ܝܘܢ ܗܘܐ ܩܡ ܚܕ ܫܢܬܐ. ܟܠ ܚܕ ܕܐܪ ܠܕܗܘ distance ܩܕܡܬܐ، ܚܙܐ ܠܗ ܗܝ distance، ܐܝܟܐ ܝܬ ܗܘܐ، ܡܢ ܡܢܝ ܝܬܒܬ ܗܘܐ، ܡܢ ܡܢܝ ܩܝܡܬ ܗܘܐ، ܡܢ ܡܢܝ ܐܟܠܬ ܗܘܐ، ܡܢ ܡܢܝ ܫܬܬ ܗܘܐ، ܡܘܕܝ ܗܡܙܡܬ ܗܘܐ. ܦܠܫܬ ܡܢ ܕܗܘ ܐܢܫܐ، ܦܠܫܬ ܡܢ ܕܗܘ ܐܢܫܐ ܥܬܝܩܐ. ܝܥܢܝ ܐܢ ܦܠܛܬ ܦܬܐ ܓܘ ܦܬܐ، ܩܛܠܬ ܠܗ ܡܢ ܚܝܐ. ܠܐ ܒܥܝܬ ܚܙܝܬ ܠܗ. ܙܐ ܦܪܩܘܬܐ ܪܒܐ ܝܗܘܐ ܒܝܠ ܫܐܘܠ ܘܒܝܠ ܦܘܠܘܣ. ܗܕܟܐ ܝܠܗ ܗܘܝܐ. ܫܐܘܠ ܘܦܘܠܘܣ. ܐܝܢܐ ܐܝܡܢ ܡܛܐ ܠܗ ܫܐܘܠ ܠ10، ܐܡܝܪܗ ܦܠܫܐ ܨܦܝܝ ܦܠܝܫܐ ܝܘܢ. ܠܐ؟ ܘܪܚܛܝ ܡܘܟܡܠܐ ܝܘܢ، ܘܡܘ؟ ܗܝܡܢܘܬܝ ܚܘܡܝܐ ܝܘܢ. ܙܐ؟ So ܐܝܡܢ ܗܝܡܢܘܬܢ ܝܬ ܛܠܩܚ ܠܗ، ܐܝܡܢ ܐܚܘܢܝ ܕܝܠܗ ܒܩܘܪܐ، ܝܥܢܝ ܐܢ ܚܛܐ ܠܝ. ܠܐ، ܠܐ ܗܘܝܐ ܚܛܬ ܘܐܡܪܬ ܗܝܡܢܘܬܝ، ܠܐ ܗܘܝܐ. You can't. ܣܒܒ ܚܛܝܬܐ ܝܠܗ ܦܠܢ. ܚܛܝܬܐ ܝܠܗ desire، ܚܛܝܬܐ ܝܠܗ ܚܕ ܡܢܕܝ ܣܛܢܐ ܒܬ ܫܗܘܬ ܠܘܟ ܐܠܗ. ܡܘܢ ܐܡܝܪܐ؟ ܚܕ ܐܢܫܐ ܕܠܐ ܡܚܒ ܫܬܝܬܐ، ܣܛܢܐ ܠܐ ܡܝܬܐ ܠܗ ܫܬܝܬܐ. ܐܝܢܐ ܚܕ ܐܢܫܐ ܕܡܚܒ ܩܘܡܪ، ܣܛܢܐ ܡܝܬܐ ܠܗ ܩܘܡܪ. ܚܕ ܐܢܫܐ ܕܡܚܒ ܩܘܡܪ، ܣܛܢܐ ܠܐ ܡܝܬܐ ܠܗ ܫܬܝܬܐ. He doesn't care about ܫܬܝܬܐ. ܚܕ ܐܢܫܐ ܕܡܚܒ ܙܢܝܘܬܐ، ܚܣ ܡܢܘܟܘܢ، ܣܛܢܐ ܡܘ ܒܬ ܥܒܕ ܒܝܗ؟ ܡܝܬܐ ܠܗ ܙܘܙ̈ܐ، ܡܘ ܒܬ ܥܒܕ ܠܗ؟ ܗܘ ܒܥܐ ܙܢܝܘܬܐ. ܙܐ؟ ܠܐ ܒܥܐ ܩܘܡܪ، ܠܐ ܒܥܐ ܫܬܝܬܐ. So ܐܝܟܐ ܕܝܠܗ ܙܒܘܢܘܬܢ ܬܡܐ ܩܝܕ ܒܝܢ ܣܛܢܐ. ܗܝܓܗ ܗܝ ܫܒܥܐ ܝܠܗ ܐܝܡܢ ܕܐܠܗܐ ܩܡ ܙܒܢ ܠܢ ܡܢ ܣܛܢܐ ܩܡ ܚܬܡ ܠܢ. ܐܝܡܢ ܩܡ ܚܬܡ ܠܢ ܩܡ ܥܒܕ ܠܢ ܒܪܢܫܐ ܚܕܬܐ. ܒܬܪ ܕܗܘܐ ܠܢ ܒܪܢܫܐ ܚܕܬܐ ܩܡ ܢܛܪ ܠܢ ܒܘܬ ܡܠܐܟ̈ܐ. ܒܬܪ ܕܡܠܐܟ̈ܐ ܩܡ ܢܛܪܝ ܠܢ ܐܚܪܢܐ ܗܘܐ ܠܢ ܗܕܝܐ ܩܕܝܫ̈ܐ، ܗܘܝܐ ܓܘ ܐܘܪܚܐ ܕܩܕܝܫܘܬܐ ܗܕܝܐ. ܡܛܝܐ ܝܘܚ ܟܣ ܐܠܗܐ. So ܠܐ ܗܘܝܐ ܚܕܐ ܓܗܐ ܕܝܪܚ ܠܗ ܒܨܠܡܐ ܡܢ 6 ܕܡܛܝܬ ܠ11. ܪܒܐ ܝܠܗ. ܠ10. ܡܢ 6 ܡܛܝ ܠܘܟ ܠ10. ܒܬ ܡܘ؟ ܒܬ ܙܩܝܦܐ ܕܡܪܢ ܘܫܦܩܬܗ، ܐܠܗܐ ܩܡ ܚܬܡ ܠܗ. ܟܠ ܚܛܝܬܐ ܡܢ ܣܛܢܐ ܝܠܗ ܐܢ ܠܐ؟ ܟܠ ܚܛܝܬܐ ܝܠܗ ܡܢ ܣܛܢܐ. ܟܠ ܚܛܝܬܐ ܡܢ ܣܛܢܐ. ܟܠ ܚܛܝܬܐ ܝܠܗ ܡܢ ܣܛܢܐ. ܣܒܒ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܒܐܡܪܐ ܐܠܗܐ ܠܐ ܓܪܒ ܩܐ ܒܪܢܫܐ. ܣܛܢܐ ܐܚܟܝ ܓܪܒ ܩܐ ܒܪܢܫܐ، ܘܐܠܗܐ ܠܐ ܦܐܫ ܓܘܪܒܐ ܒܘܬ ܣܛܢܐ. So ܠܐ ܐܡܪܝܬܘܢ ܐܠܗܐ ܩܡ ܓܪܒ ܠܝ. ܐܝܢܐ ܣܛܢܐ ܓܪܒ، ܘܐܝܐ ܐܝܟܐ ܡܫܟܚ ܠܗ؟ ܡܫܟܚ ܠܗ ܓܘ ܝܥܩܘܒ 1، 13 ܗܠ 15، ܕܝܠܗ ܒܐܡܪܐ ܐܢ ܚܛܝܬܐ ܒܛܢܐ، ܗܪ ܓܘܗ ܝܠܗ. ܠܐ ܝܠܗ؟ So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܒܬܪ ܕܗܘܝܐ ܒܪܢܫܐ ܚܕܬܐ ܐܚܪܢܐ ܠܐ ܗܘܝܐ ܚܙܬ ܠܗ ܒܬܪܗ. ܦܪܩܐ. ܐܢܬ ܠܐ ܡܨܬ ܚܙܬ ܠܗ ܒܬܪܗ. ܐܢܬ ܚܙܬ ܠܗ ܒܬܪܗ ܓܘ ܠܒܘܟ. ܐܢܬ ܡܚܒܪܐ ܠܘܟ ܗܪ ܐܢ ܚܒܪ̈ܘܬܘܟ ܥܬܝܩ̈ܐ، ܒܬ ܐܡܪܝ ܩܐ ܐܢܫܐ ܕܝܬܐ ܬܘ، ܩܡ ܕܝܘܚ ܗܘܐ ܩܥܕܐ، ܛܠܚ ܗܘܐ ܘܪܩܐ، ܫܬܚ ܗܘܐ ܫܬܝܬܐ، ܥܒܕܚ ܗܘܐ ܦܠܢ ܡܢܕܝ، ܐܬܚ ܗܘܐ ܓܘ night clubs، ܐܡܪܬ no, no, I can't do it. ܠܐ ܡܨ، ܐܘܦܢ ܐܙܠ، ܓܢܘܟ ܣܢܬ ܠܗ ܓܢܘܟ ܦܠܛܐ. ܠܝܬ ܡܕܒܘܩܐ ܓܢܘܟ. ܗܕܝܐ ܒܠܟܐ ܩܡ ܕܐܙܠܬ ܗܘܐ ܠܚܠܘܠܐ ܪܒܐ ܒܘܫ ܡܒܣܡܬ ܗܘܐ. ܗܕܝܐ ܠܐ، ܗܕܝܐ ܗܘܝܐ ܝܠܗ ܚܕ ܡܢܕܝ boring، ܛܘܪܐ ܕܒܥܝܬ ܓܠܕܐ ܐܟܠܬ ܘܦܠܛܬ، ܠܝܬ ܠܘܟ ܘܣܚܝ. ܩܡܘ؟ ܣܒܒ ܗܘܝܬ ܚܕ creation ܚܕܬܐ، ܗܘܝܬ ܚܕ ܒܪܢܫܐ، ܠܝܬ ܠܘܟ ܙܘܕܐ ܕܡܢܕܝܢ̈ܐ ܕܕܘܓܠܐ، ܡܢܕܝܢ̈ܐ ܕܐܪܥܐ. ܒܥܝܬ ܒܘܫ ܙܘܕܐ ܡܢܕܝܢ̈ܐ ܕܫܡܝܐ. ܐܝܟܐ ܕܐܝܬܢ ܚܕ ܗܡܙܡܬܐ ܒܣ ܕܐܠܗܐ ܒܥܝܬ ܪܚܛܬ ܬܡܐ. ܐܝܟܐ ܕܐܝܬܢ ܚܕ ܟܬܒܐ ܩܕܝܫܐ ܒܥܝܬ ܡܫܡܥܬ ܠܕܗܝ ܟܢܐ. ܩܡܘ؟ ܣܒܒ automatic ܝܠܗ، ܠܐ ܝܠܗ ܐܢܬ ܒܬ ܝܬܒܬ ܛܘܠܐ ܒܬ station ܒܬ channel، ܘܝܠܗ ܗܘ ܒܙܡܪܐ، ܚܓܐ ܝܢܐ ܕܒܝܩܐ ܘܗܠ ܩܕܡܬܐ، ܬܝܟ ܡܫܡܥܬ ܠܗ ܚܕ ܪܝܫܐ. ܡܘܕܝ ܝܠܗ ܐܢܫܐ ܡܘܚܢ ܚܫ ܠܗ. ܐܝܢܐ ܡܬܒ ܠܗ ܚܕ ܪܝܫܐ ܚܕ ܥܕܢܐ ܦܬܘ ܟܠ ܠܫܢܐ ܕܗܘܐ ܗܡܙܘܡ ܒܣ ܕܐܠܗܐ، ܦܝܫܐ ܗܝ ܟܢܐ. ܩܡܘ؟ ܣܒܒ ܠܐ ܝܠܗ ܒܐܝܕܘܟ، ܝܘܬ new creation، ܐܚܪܢܐ ܪܘܚܘܟ ܠܐ ܝܠܗ ܒܛܠܒܐ، ܒܥܝܬ ܗܕܝܐ ܡܐܟܠܬ ܪܘܚܐ، ܣܩܕ ܠܘܟ ܡܢ ܡܐܟܠܬܐ ܕܦܓܪܐ. So ܚܝܘܬܐ ܒܘܬ ܪܘܚܐ ܝܠܗ completely different. You're a different person. ܠܐ ܡܨܬ. ܙܐ، ܡܘܕܝ ܝܠܗ ܗܘ ܡܢܕܝ ܒܘܫ ܓܘܢܓܪܐ ܝܠܗ؟ ܐܝܡܢ ܬܪܝ ܓܢܬ̈ܐ ܒܚܝܐ ܝܢܐ ܓܘ ܚܕ ܒܝܬܐ، ܝܥܢܝ ܓܘܪܐ ܘܒܟܬܐ، ܝܢ ܗܪ ܬܪܝ ܐܚܘܢܘ̈ܬܐ، ܝܢ ܒܒܐ ܘܒܪܘܢܐ، ܝܢ ܟܠ ܡܢܕܝ ܕܝܠܗ. ܬܪܝ ܒܚܝܐ ܝܢܐ ܓܘ ܚܕ ܒܝܬܐ، ܚܕ ܥܕܢܐ ܒܚܝܐ ܝܠܗ ܒܘܬ ܪܘܚܐ ܘܚܕ ܒܚܝܐ ܝܠܗ ܒܘܬ ܦܓܪܐ. ܗܘ ܕܝܠܗ ܒܚܝܐ ܒܘܬ ܪܘܚܐ ܗܘܝܐ ܝܠܗ ܓܘ ܕܘܣܟ. ܣܒܒ ܢܬܝܬ̈ܐ ܡܘܝܢܐ ܒܫܡܥܐ، ܥܝܢܬ̈ܐ ܡܘܝܢܐ ܒܚܙܝܐ. ܙܐ، ܟܠ ܐܢܐ ܡܢܕܝܢ̈ܐ ܦܝܫܐ ܝܢܐ ܚܘܫܒܢܐ ܠܒܪܢܫܐ. ܠܐ ܡܘ ܐܡܪ ܡܫܝܚܐ ܡܘܬܒ ܠܗ ܟܬܘܐ ܓܘ ܪܫܐ ܩܡܘ؟ ܩܕ ܚܠܠ ܗܘܐ ܠܗ ܡܕܥܐ ܕܝܢ، ܬܚܡܢܝܬ̈ܢ، ܣܒܒ ܣܛܢܐ ܐܬܐ ܡܢ ܢܬܝܬ̈ܢ ܗܡܙܡ ܘܫܚܠܦ ܠܗܘܢ ܬܚܡܢܝܬ̈ܢ. ܠܐ ܝܠܗ؟ Can you repeat that again, please? Which one? You just said about, About the thorn? Yeah, right. The thorn that they put on Jesus' head. Right. It was to clean our thoughts. Okay. Because of what Satan speaks through our ears changes our minds. Okay. So Jesus was cleaning all the dirty minds, all the bad thinking, everything that runs in our heads. Okay. Through the thorn that were, it wasn't like a thorn that you can pull from your hand. It was long thorns. They were going right through his brains. ܒܝܕܥܝܐ؟ So he was cleaning our thoughts. ܟܠ ܬܚܡܢܝܬ̈ܢ ܚܘܠܐ ܠܗ ܡܪܢ. ܘܩܡܟܝܐ ܝܗܘܐ ܩܐ ܥܝܢܬ̈ܐ، ܘܥܝܢ ܝܗܘܐ ܩܐ ܢܬܝܬ̈ܐ، ܘܪܘܡܚܐ ܝܗܘܐ ܩܐ ܣܦܘ̈ܬܐ. ܐܡܪܬ ܗܘܐ ܬܪܝ ܐܚܘܢܘ̈ܬܐ ܒܚܝܐ ܝܢܐ ܓܘ ܚܕ ܒܝܬܐ. ܐܝ، ܬܪܝ ܐܚܘܢܘ̈ܬܐ ܒܚܝܐ ܝܢܐ ܓܘ ܚܕ ܒܝܬܐ. ܐܢ ܚܕ ܕܢܐ ܒܚܝܐ ܝܠܗ ܒܘܬ ܦܓܪܐ، Okay. All what he is doing, everything is to satisfy his flesh. Right. And you are working so hard to satisfy your soul. Right. It's like you are in prison. Because you are in imprisonment. Because what you see, what your brother is doing, you don't like. You don't like his lifestyle. You're trying very hard to change him. You're trying to have patience. You are doing everything with your patience. But he's doing everything for what the world is giving him, right? So you can see, but you can't do much. You know how, imagine if it's a husband and wife then. Sure. Just take it that way. And one of them will be always in prison. Why? ܣܒܒ ܗܡܫܐ Isolation. Of course, because ܡܘܕܝ ܒܬ ܥܒܕ ܠܗ ܗܘ ܒܪܢܫܐ؟ ܐܢܬ already ܗܘܝܬ ܗܘ ܒܪܢܫܐ ܚܕܬܐ، ܐܢܬ ܠܐ ܡܨܬ ܗܕܝܐ ܐܚܪܢܐ ܟܪܒܬ، ܗܕܝܐ ܠܐ ܡܨܬ ܦܠܫܬ، ܗܕܝܐ ܠܐ ܡܨܬ ܚܣ ܡܢܘܟ ܨܪܬ، ܗܕܝܐ ܠܐ ܡܨܬ، so ܒܬ ܒܚܙܝܐ ܗܘ ܐܢܫܐ ܩܡ ܥܝܢܘܟ، ܐܝܢܐ ܠܐ ܝܘܬ ܡܨܝܐ ܗܘܬ ܗܝܟ ܡܢܕܝ. ܐܝܢܐ ܥܕܢܐ ܕܡܛܚ ܠ10، ܠܐ ܡܨܐ ܒܝܢ، ܡܠܐܟ̈ܐ ܩܡܘܕܝ ܝܢܐ ܡܪܙܢܢ̈ܐ؟ ܪܒܐ ܨܦܝܝ. ܕܢܝܐܝܠ 3:1. ܡܐ ܒܩܪܝ ܠܗ ܩܐܠܢ؟ ܕܢܝܐܝܠ 3:1. ܩܪܝ. ܢܒܘܟܕܢܨܪ. ܒܥܝܬ ܝܗܒܢ؟ ܥܬܝܩܐ. ܕܘܠܗ ܕܝܗ ܐܚܟܝ ܘܪܩܐ ܚܕܟܐ ܫܪܘܝ ܛܠܒܐ ܢܒܝ. ܡܘܕܝ ܡܘܦܠܚ، ܦܚ ܚܝ. ܠܐ ܟܬܒܝܢ ܐܬ ܒܥܝܐ ܕܐܚܢܢ ܠܐ ܥܒܕܚ ܕܐܟܝ. ܡܠܓܐ، ܐܬܘ ܡܠܓܐ ܡܪܝ. نبوخذنصر الملك صنع تمثالا من ذهب طوله 60 ذراعا وعرضه 6 أذرع، ونصبه في بقعة دورا في ولاية بابل. ܒܣ ܡܘܕܝ ܩܪܝ ܠܗ؟ ܕܢܝܐܝܠ 3:1. ܚܕ ܐܢܐ ܩܪܝ ܠܗ ܒܣܘܪܬ ܩܐܠܗ. ܢܒܘܟܕܢܨܪ ܡܠܟܐ ܥܒܕ ܠܗ ܨܠܡܐ ܕܕܗܒܐ، ܪܡܘܬܗ 60 ܝܡܝܢ̈ܐ، ܦܬܝܘܬܗ 6 ܝܡܝܢ̈ܐ، ܡܘܩܡ ܠܗ ܒܕܫܬܐ ܕܕܘܪܐ ܓܘ ܡܗܠ ܒܒܠ. ܟܡܐ ܝܗܘܐ ܩܝܡܬܐ ܕܡܘܩܡ ܠܗ ܢܒܘܟܕܢܨܪ؟ 60. ܠܐ ܝܠܗ ܒܐܝܕܗ، ܠܐ ܗܘܝܐ ܡܨܐ ܥܒܕ ܠܗ ܒܫܒܥܐ. ܠܐ ܡܨܐ. 60 ذراع. Exactly. Because it was 90 feet high and 9 feet wide. ܐܚܪ ܗܝܓܗ ܝܗܘܐ ܒcubits. ܗܡܙܘܡܐ ܝܠܗ ܒܣ ܕcubits. ܗܝܓܗ ܠܝܬ ܗܘܐ feet. Right? Cubit ܝܠܗ 45 inches ܘܚܕܟܐ. Cubit ܝܠܗ 45 inches ܘܚܕܟܐ. ܟܠ cubit. So ܗܡܙܘܡܐ ܝܘܚ ܒܣ ܕcubits ܕܗܝܓܗ ܝܗܘܐ 60 ܒܬ 6. ܩܡܘ؟ ܣܒܒ ܓܪܓ ܗܘܝܐ ܒܬ 6، ܗܡܫܐ ܓܪܓ ܗܘܝܐ ܒܬ 6. زين؟ ܣܒܒ ܣܛܢܐ ܗܡܫܐ ܒܥܐ ܐܘܦ ܐܘܢ ܥܒܕ copy ܩܐ ܐܠܗܐ، ܐܝܢܐ ܠܐ ܡܨܐ. ܩܡܘ؟ ܣܒܒ ܝܠܗ 6 ܡܚܬ ܠܗ ܒ10 ܒܬ ܗܘܝܐ 60، ܠܐ ܝܠܗ ܟܡܠܘܬܐ ܕܣܛܢܐ. ܐܝܢܐ ܠܐ ܡܨܐ ܥܒܕ ܠܗ ܡܐܟ ܐܠܗܐ. ܐܠܗܐ ܟܠ ܡܢܕܝ ܥܒܝܕܐ ܝܠܗ ܒܫܒܥܐ ܘܡܘܬܒܐ ܝܠܗ ܩܡ ܥܝܢܢ ܩܕ ܚܙܚ ܘܝܠܦܚ ܘܦܪܡܝܚ. ܟܠ ܡܢܕܝ ܝܠܗ ܒܫܒܥܐ. ܕܐܬ ܚܙܚ ܟܡܐ ܝܠܗ ܥܡܘܩܬܐ ܫܒܥܐ. ܐܝܢܐ ܒܚܙܝܐ ܝܘܬ ܢܒܘܟܕܢܨܪ ܬܘܪܨ ܠܗ ܩܝܡܬܐ، ܐܝܢܐ ܝܗܘܐ ܒܬ 6. ܝܗܘܐ 6 ܦܘܬ̈ܐ ܒܬ 60، I mean cubits. 60 cubits ܪܚܘܬܐ ܘ60 cubits ܦܬܝܘܬܐ. 6 cubits ܦܬܝܘܬܐ. ܡܘ ܐܡܝܪܗ ܩܐܠܗܘܢ؟ ܐܡܝܪܗ ܣܓܘܕܘܢ ܐܠܗ، ܩܐ ܚܢܢܝܐ ܘܥܙܪܝܐ ܘܡܝܫܐܝܠ. ܐܝܢܐ ܕܪܝܐ ܠܗ ܓܘ ܢܘܪܐ ܣܒܒ ܠܐ ܩܒܠ ܠܗ. ܚܪܬܐ ܡܘ ܚܙܐ ܠܗ؟ ܚܙܐ ܠܗ ܐܝܢܐ ܡܫܝܚܐ ܒܪܚܛܐ ܥܡܗ ܓܘ ܢܘܪܐ، ܩܡ ܦܠܛ ܠܗܘܢ ܡܢ ܓܘ ܢܘܪܐ ܚܝ̈ܐ. ܐܘܦ ܡܪܐ ܡܨܬܐ ܓܘ ܪܫܗ ܠܐ ܝܗܘܐ ܩܝܬܐ. ܚܢܢܝܐ ܘܥܙܪܝܐ ܘܡܝܫܐܝܠ ܩܡ ܦܠܛ ܠܗܘܢ، ܐܡܪܐ ܚܙܝܡܘܢ ܓܗܐ ܩܕܡܝܬܐ ܝܠܗ ܦܠܛܐ ܓܘ ܟܬܒܐ ܩܕܝܫܐ ܢܒܘܟܕܢܨܪ، ܐܡܪܐ ܘܚܙܐ ܠܝ ܒܪܘܢܐ ܕܐܢܫܐ، ܒܪܘܢܐ ܕܐܢܫܐ ܒܪܚܛܐ ܥܡܗ ܓܘ ܢܘܪܐ. ܨܦܝܝ ܚܙܐ ܠܗܘܢ ܒܪܘܢܐ ܕܐܢܫܐ، ܡܐ ܩܡܘܕܝ ܝܠܗ ܗܡܘܢܐ؟ ܒܬ ܐܡܪܐ ܚܙܐ ܠܝ ܒܪܘܢܐ ܕܐܢܫܐ. ܘܐܢ ܐܢܫܐ ܩܡ ܥܝܢܘܟ ܡܪܘ ܓܘ ܢܘܪܐ ܘܦܠܛ ܠܗ، ܩܡܘ ܝܠܗ ܗܡܘܢܐ؟ ܠܐ ܦܪܡܘܝܐ. ܝܥܢܝ ܐܝ ܐܢܐ ܠܐ، ܐܝ ܗܠ ܕܝܟ ܡܬܚܡܢܢ ܒܣ، ܝܥܢܝ ܐܢܬ ܒܚܙܝܐ ܩܡ ܥܝܢܘܟ ܬܠܬܐ ܓܢܬ̈ܐ ܒܪܚܛܐ ܓܘ ܢܘܪܐ ܘܐܢܬ ܐܪܒܥܐ ܘܐܢܬ ܒܝܕܥܝܐ ܝܠܗ ܒܪܘܢܐ ܕܐܢܫܐ، ܘܝܕܥܬ ܒܪܘܢܐ ܕܐܢܫܐ، ܒܬ ܒܦܘܡܐ ܕܓܢܘܟ ܐܡܪܐ ܝܠܗ ܒܪܘܢܐ ܕܐܢܫܐ. ܗܡ ܕܐܟܝ ܠܐ ܗܡܘܢܐ؟ زين. ܐܡܪܐ ܐܝܡܢ ܩܡ ܡܝܬܐ ܠܗܘܢ ܐܢܐ ܓܢܒܪ̈ܐ ܕܐܬܘܪ̈ܝܐ، ܩܡ ܡܝܬܐ ܠܗܘܢ ܩܐ ܚܢܢܝܐ ܘܥܙܪܝܐ ܘܡܝܫܐܝܠ، ܐܡܝܪܗ ܡܠܟܐ، ܡܣܩܘܢ ܠܗ ܢܘܪܐ ܫܒܥܐ ܓܗ̈ܐ ܠܚܝܠܗ. ܐܝܡܢ ܒܥܐ ܪܦܐ ܗܘܐ ܠܗܘܢ ܐܘܦ ܐܢܝ ܡܢ ܚܝܠܐ ܕܢܘܪܐ ܢܦܠܐ ܗܘܐ ܓܘ ܢܘܪܐ. زين. ܐܝܢܐ ܐܢܐ ܬܠܬܐ ܦܠܛ ܠܗܘܢ ܚܝ̈ܐ، ܦܠܛ ܠܗܘܢ ܨܚ. So ܡܘܕܝ ܝܠܗ؟ ܐܚܢܢ ܒܚܫܒܚ ܒܬܪ number 6. ܚܙܝܐ ܓܘ ܕܢܝܐܝܠ 3:1 ܩܕ ܝܗܘܐ 60 cubits ܒܬ 6 cubits. ܘܫܡܪܝܬܐ، ܫܡܪܝܬܐ، ܡܘܕܝ ܐܡܝܪܗ ܩܐ ܡܫܝܚܐ؟ ܫܡܪܝܬܐ، ܡܢܝ ܒܩܪܝ ܠܗ ܩܐܠܢ؟ John 4:16، ܦܩܕ ܚܬܝ، ܝܐ ܩܪܝܬ ܠܗ ܒܣܘܪܬ ܩܐܠܢ. قال لها يسوع: اذهبي وادعي زوجك وتعالي إلى هاهنا. أجابت المرأة وقالت: ليس لي زوج. قال لها يسوع: حسنا قلت، ليس لي زوج، لأنه كان لك خمسة أزواج، والذي لك الآن ليس هو زوجك. هذا قلت بالصدق. ܩܪܝ ܠܗ ܒܣܘܪܬ ܟܬܝܢ. ܐܡܝܪܗ ܐܠܗ ܝܫܘܥ: ܙܘܠ ܘܡܪܘ ܠܓܒܪܟ، ܕܘܪ ܠܐܟܐ. ܓܘܘܒ ܠܗ ܐܠܗ: ܠܝܬ ܠܝ ܓܒܪܐ. ܐܡܝܪܗ ܐܠܗ ܝܫܘܥ: ܫܪܪܐ ܗܘܡܙܡ ܠܟ ܟܕ ܐܡܝܪܟ ܠܝܬ ܠܟ ܓܒܪܐ، ܣܒܒ ܚܡܫܐ ܓܒܪ̈ܢܐ ܐܝܬ ܗܘܐ ܠܟ، ܘܐܗܐ ܕܐܕܝܐ ܐܝܬ ܠܟ ܠܐ ܝܠܗ ܓܒܪܟ، ܐܗܐ ܫܪܝܪܐ ܝܠܗ. ܓܘܘܒ ܠܗ ܐܠܗ ܗܝ ܒܟܬܐ: ܐܢܝ ܒܚܙܝܐ ܝܘܢ ܡܠܝܐ ܝܘܬ. ܪܒܐ ܨܦܝܝ. ܡܘܕܝ ܒܚܙܝܐ ܓܘ ܕܐܝܐ؟ ܒܚܙܝܐ ܝܘܚ ܩܕ ܐܝ ܗܘܐ ܫܡܪܝܬܐ ܟܣ ܒܝܪܐ ܕܡܝ̈ܐ، ܠܐ؟ ܐܡܝܪܗ ܡܪܢ ܩܐܠܗ ܚܘܫ ܩܪܐ ܠܗ ܓܘܪܟ ܘܬܐ. ܡܪܢ ܠܐ ܝܠܗ ܠܙܡ ܐܡܪ ܩܐ ܝܫܘܥ ܚܘܫ ܩܪܐ ܠܗ ܓܘܪܟ ܘܬܐ، ܟܕ ܗܘ ܝܕܥ ܠܐ ܝܠܗ ܓܒܝܪܬܐ، ܠܐ ܝܠܗ. ܐܝܢܐ ܡܪܢ ܒܥܐ ܡܠܦ ܚܕ ܡܢܕܝ ܪܒܐ ܓܘܪܐ. ܩܡܘ؟ ܣܒܒ ܗܘ ܡܢܕܝ ܩܕܡܝܐ، ܒܐܡܪܐ ܝܠܗ ܚܡܫܐ ܓܒܝܪܬܘܬ ܗܘܐ، ܗܘ ܝܠܗ boyfriend. ܗܘ ܝܠܗ ܚܒܪܐ. So ܝܢܐ ܐܫܬܐ. ܝܥܢܝ ܗܠܐ ܝܘܬ ܒܚܝܐ ܓܘ ܒܝܫܬܐ. ܗܠܐ ܝܘܬ ܒܚܝܐ ܓܘ ܚܛܝܬܐ. ܗܠܐ ܒܚܝܐ ܝܘܬ ܓܘ ܩܘܠܘܬܐ. ܣܒܒ ܐܢܐ ܝܘܢ ܕܫܒܥܐ. ܐܢ ܐܬܝܬ ܟܣܠܝ، ܐܢܐ ܡܫܬܝܢܟ ܡܝ̈ܐ ܕܚܝ̈ܐ. ܐܢܝ ܡܘܫܬܝܚ ܝܗܘܐ ܡܝ̈ܐ ܕܩܘܠܘܬܐ. ܐܢܐ ܡܫܬܝܢܟ ܡܝ̈ܐ ܕܚܝ̈ܐ. ܐܢ ܐܬܝܬ ܟܣܠܝ. ܡܘܕܝ ܐܡܝܪܗ ܩܐ ܡܪܢ؟ ܐܡܝܪܗ ܕܘܢ ܒܚܙܝܐ ܩܕ ܐܢܬ ܝܘܬ ܡܢ ܐܠܗܐ. ܩܡܘ؟ ܣܒܒ ܟܠ ܐܢܫ̈ܐ ܕܡܬܐ ܬܡܐ ܚܫܝܒܐ ܝܗܘܐ ܩܕ ܐܘܐ ܝܠܗ ܓܘܪܗ. ܐܡܝܪܬܐ ܝܗܘܐ ܩܐܠܗ ܝܠܗ ܓܘܪܝ. ܐܝܢܐ ܐܝܡܢ ܕܡܫܝܚܐ ܐܡܝܪܗ ܩܐܠܗ ܠܐ، ܐܘܐ ܚܒܪܟ ܝܠܗ، ܝܕܥ ܠܗ ܩܕ ܝܠܗ ܡܢ ܐܠܗܐ، ܣܒܒ ܗܝܟ ܚܕ ܠܐ ܝܕܥ ܠܗ ܗܘ ܡܢܕܝ ܐܠܐ ܐܝܢ ܘܐܠܗܐ. So ܬܡܐ ܡܫܝܚܐ ܩܡ ܓܠܝ ܠܗ ܚܘܫܒܗ ܩܐ ܓܢܗ. ܨܠܡܢ ܐܝܬ ܠܘܟ ܚܕ ܚܘܫܒܐ، ܚܕ ܬܚܡܢܬܐ، ܗܝܟ ܚܕ ܠܐ ܝܕܥ ܠܗ ܐܠܐ ܐܢܬ. ܘܢܓܣ ܕܐܢ ܚܕ ܐܢܫܐ ܐܬܐ ܐܡܪ ܠܗ ܩܐܠܘܟ ܩܕ ܡܐܝܟܐ ܫܡܝܥ ܠܘܟ، ܩܡܘ ܓܘ ܕܐܢܝ ܠܐ ܗܡܙܡܝ، ܐܗܐ ܕܐܟܝ ܦܠܛ ܠܗ ܗܡܙܡ. So ܡܘ ܐܡܪ، ܗܪ ܗܝ ܥܕܢܐ ܕܐܡܪ ܗܪ ܕܘܬ ܡܒܝܘܢܐ ܡܢ ܟܣ ܐܠܗܐ. ܩܡ ܐܡܪ ܠܗ ܚܕ ܡܢܕܝ ܕܝܗܘܐ ܛܘܫܝܬܐ ܡܢ ܥܠܡܐ. ܐܝܢܐ ܡܫܝܚܐ ܬܘܪܨ ܠܗ ܬܡܐ، ܐܡܝܪܗ ܒܪܢܫܐ ܚܕܬܐ، ܠܐ ܝܠܗ؟ ܐܝܢܐ ܠܐܟܐ ܐܚܢܢ ܒܣ ܒܥܝܚ ܡܚܚ ܠܗ ܠܐܫܬܐ، ܠܐ ܐܙܠܚ ܪܒܐ ܒܬܪ ܕܐܝܢ. ܐܚܟܝ ܒܥܝܚ ܚܙܚ ܠܗ number 6 ܩܡܘܕܝ ܝܠܗ important. ܣܒܒ ܚܡܫܐ ܓܒܝܪܬܐ ܗܘܐ، ܘܐܘܐ ܝܗܘܐ boyfriend. So ܡܪܢ ܒܐܡܪܐ ܗܠܐ ܚܘܫܒܘܢܝܟ ܝܠܗ ܐܫܬܐ. ܚܘܫܒܘܢܝܟ ܗܠܐ ܝܠܗ ܐܫܬܐ. ܗܠܐ ܠܐ ܝܘܬ ܡܛܝܬܐ ܠܫܒܥܐ، ܗܠܐ ܚܬܡܐ ܕܐܠܗܐ ܠܐ ܝܠܗ ܐܬܝܐ. ܐܝܡܢ ܕܐܬܝܬ ܟܣܠܝ ܘܐܢܐ ܝܗܒܢܟ ܡܝ̈ܐ ܕܚܝ̈ܐ، ܗܝ ܥܕܢܬܐ ܒܬ ܦܪܡܝܬ، ܒܬ ܚܝܬ، ܕܗܘܝܬ ܒܪܢܫܐ ܚܕܬܐ، ܕܗܘܝ ܠܟ ܚܝ̈ܐ ܚܕܬܐ. So ܒܚܙܝܐ ܝܘܚ ܩܕ ܗܠܐ ܛܡܝܪܬܐ ܝܗܘܐ ܓܘ ܐܫܬܐ ܐܝܐ ܒܟܬܐ. ܗܠܐ ܒܝܫܬܐ ܝܗܘܐ ܓܘ ܕܗܝ ܐܫܬܐ ܕܝܠܗ ܩܘܠܘܬܐ، ܕܝܗܘܐ ܩܘܠܘܬܐ ܕܒܪܢܫܐ. ܐܢ ܚܙܚ ܠܗܘܢ rainbow colors ܕgays ܘlesbians، homosexuals ܝܐܡܪܚ. ܐܢ ܐܙܝܬܘܢ ܠܚܕ ܕܘܟܢܐ، ܕܐܟܝ ܒܝܕܥܝܬܘܢ ܐܝܐ ܕܘܟܢܐ ܕhomosexuals ܝܠܗ؟ ܡܢ rainbow، ܐܝܬ ܠܗܘܢ rainbow ܕܐܠܗܐ، ܗܘ ܡܢܕܝ ܒܘܫ ܫܦܝܪܐ ܕܝܠܗ ܐܠܗܐ ܝܗܒܐ ܩܐܠܢ، ܝܠܗ ܩܫܬܝ ܡܪܢ. So ܚܙܚ ܩܕ ܒܕܐܝܐ ܩܫܬܝ ܡܪܢ ܫܩܝܠܐ ܝܢܐ، ܐܝܢܐ ܠܐ ܝܢܐ ܡܨܝܐ ܫܩܠܝ ܠܗ، ܡܟ ܪܒܐ ܓܗ̈ܐ ܣܛܢܐ ܓܪܒ، ܐܝܢܐ ܗܡܫܐ ܓܠܒ. So ܗܪ ܗܕܟ ܐܘܦ ܐܢܝ ܝܢܐ ܒܪܙܪܥܐ ܕܣܛܢܐ. So ܡܘܕܝ ܝܠܗ ܗܘܝܐ؟ ܒܚܙܝܐ ܝܘܚ ܩܕ ܒܬ ܚܛܝ. ܩܡܘ؟ ܣܒܒ ܚܙܝܡܘܢ rainbow ܝܠܗ ܬܡܢ، ܝܠܗ ܫܒܥܐ colors. ܒܚܙܝܐ ܝܬܘܢ؟ ܐܝܬ ܠܗ red، ܐܝܬ ܠܗ orange، ܐܝܬ ܠܗ yellow، ܐܝܬ ܠܗ green، ܐܝܬ ܠܗ indigo، ܐܝܬ ܠܗ violet. So ܐܘܐ ܕܝܠܗ ܡܟ بنفسجي، ܝܐܡܪܝ ܠܗ indigo. ܐܘܐ ܝܠܗ ܢܦܝܠܐ ܒܝܠ ܕܐܘܐ ܘܒܝܠ ܕܐܘܐ. So ܐܝܢܐ ܫܒܥܐ colors ܕܐܠܗܐ ܕܝܠܗ ܝܗܒܐ ܩܐ ܕܝܢ، ܐܝܢܐ ܕܘܙܘܬܐ، ܐܝܢܐ ܪܒܐ ܒܘܫ ܙܘܕܐ ܝܢܐ ܡܢ ܫܒܥܐ. ܐܢ ܐܙܠܚ ܚܙܚ ܠܗܘܢ ܓܘ ܓܠܝܢܐ ܒܚܙܚ ܠܗܘܢ ܐܝܢܐ 12 colors. ܐܚܟܝ ܡܘܬܝ ܠܗ color ܓܘ color ܩܕ ܥܝܢܐ ܠܐ ܡܨܝܐ ܦܪܫܐ ܠܗ. ܫܒܥܐ ܝܠܗ ܗܘ ܒܘܫ perfect ܕܡܨܬ ܚܙܝܬ ܠܗܘܢ ܫܒܥܐ colors ܕܐܠܗܐ ܕܝܠܗ ܝܗܒܐ ܩܐܠܢ ܓܘ rainbow. ܐܝܢܐ ܐܝܡܢ ܕܚܕ ܐܢܫܐ ܕܝܠܗ gay ܒܥܝܐ ܐܬܐ ܫܩܠ ܠܗܘܢ، ܫܩܠ ܠܗܘܢ ܗܕܟܐ. ܩܡܘ؟ ܠܐ ܡܨܐ، ܠܐ ܝܠܗ ܒܐܝܕܗ، ܓܪܓ ܗܘܐ ܐܚܟܝ ܐܫܬܐ colors. ܠܐ ܡܨܐ ܗܘܐ ܫܒܥܐ. ܠܐ ܝܠܗ ܒܐܝܕܗ. It's not up to him. You can't. ܒܣ. ܣܒܒ ܝܠܗ ܒܪܘܢ ܒܝܫܐ، ܝܠܗ ܒܪܘܢ ܕܐܫܬܐ. ܣܒܒ ܝܠܗ the sixth day creation. And he doesn't want to come out of it. So number ܣܛܢܐ ܝܠܗ ܐܫܬܐ، ܐܫܬܐ، ܐܫܬܐ. So ܗܡܙܘܡܐ ܒܣ ܐܫܬܐ. So he cannot change his life. He's gonna stay there. ܒܥܐ ܠܐ ܒܥܐ. He's gonna always describe himself as the sixth man. The man of the creation of the sixth day. Right? ܠܐ ܡܨܐ ܦܠܛ ܡܢ ܓܘܗ، ܠܐ ܡܨܐ ܗܘܐ ܫܒܥܐ. It's not up to him. ܙܐ ܕܝܢ ܢܒܘܟܕܢܨܪ ܒܢܝܐ ܗܘܐ ܩܝܡܬܐ ܠܐ ܝܗܘܐ ܡܨܝܐ ܒܢܝ ܗܘܐ ܠܗ ܫܒܥܐ ܦܘܬ̈ܐ، ܠܐ ܡܨܐ. He can't. ܒܬ ܐܬܬ ܒܚܙܬ ܪܒܐ ܡܢܕܝܢ̈ܐ ܝܢܐ ܒܬ ܐܫܬܐ. ܩܡܘ؟ ܣܒܒ ܒܪܢܫܐ ܒܥܝܐ ܝܠܗ ܒܥܝܐ ܩܕ ܐܠܗܐ ܓܠܝ ܠܗ ܩܐ ܕܝܢ، ܡܚܙܝ ܠܗ ܩܐ ܕܝܢ، ܡܕܥܝ ܠܗ ܩܐ ܕܝܢ. See? You cannot hide. You can't. You always gonna make the same mistake. To you, it's pride. For us, it's weakness. See? ܡܚܙܘܝܐ ܝܘܬ weakness ܕܝܘܟ ܩܐ ܕܝܢ، ܡܕܘܥܐ ܝܘܬ ܩܕ who you are. Very simple, very easy. ܩܡܘ ܕܦܪܫܐ ܐܫܬܐ؟ ܩܡܘ ܕܦܪܫܐ ܫܒܥܐ؟ He can't، ܠܐ ܝܠܗ ܒܟܝܦܐ. ܗܘ ܝܘܡܐ ܕܦܪܫ ܫܒܥܐ ܗܝ ܥܕܢܬܐ ܦܪܫܐ ܝܠܗ ܓܢܗ ܡܢ ܒܢܘܢ̈ܐ ܕܐܫܬܐ. So ܦܝܫܐ ܝܠܗ ܫܒܥܐ ܦܚ. ܫܡܫܐ ܐܡܪܚ ܐܘܐ ܡܦܠܚܝ ܠܗ، ܕܐܟܝ ܡܦܠܚܝ ܠܗ ܐܢܝ؟ ܐܘܐ ܝܗܒܠ ܕܘܟܢ̈ܐ، ܦܘܨܠܐ ܐܙܠ ܕܘܟܢ̈ܐ ܘܐܕܝ ܚܘܫ ܠClark. ܚܘܫ ܠClark ܒܚܙܬ ܠܗ ܐܝܐ ܠܟܠ ܦܢܓܪ̈ܢܐ، ܝܥܢܝ ܐܚܢܢ ܝܘܚ gays. ܝܥܢܝ we welcome gays، ܝܥܢܝ ܩܒܠܚ. ܦܘܨܠܐ، ܠܐ، ܦܘܨܠܐ، ܚܕܟܡܐ ܡܢܗ ܗܪ ܗܕܟܐ ܝܢܐ، ܐܝܢܐ ܐܫܬܐ. ܚܙܬ ܠܗܘܢ ܐܫܬܐ colors. ܚܕܟܡܐ ܡܢܗ ܝܠܗ ܐܝܕܐ، ܐܝܢܐ colors ܥܠܘܗ، ܒܝܕܥܝܐ. So، ܐܝܬܢ ܦܘܨܠܐ، ܐܝܢܐ ܒܚܙܬ ܠܗܘܢ ܗܪ ܐܢܐ، ܐܝܢܐ على أكثر ܐܝܐ ܒܚܙܬ. على أكثر ܒܚܙܬ ܐܝܐ rainbow، ܡܘܬܝܬܐ ܠܦܢܓܪ̈ܢܐ ܕܟܠ. ܒܝܕܥܝܐ؟ ܟܠ ܡܢܕܝ ܝܠܗ، ܪܒܐ ܡܢܕܝܢ̈ܐ ܝܠܗ colored rainbow. ܐܝܢܐ ܟܠ. ܝܐ. ܐܚܪܢܐ ܗܝ ܥܕܢܐ ܕܩܒܠܝ ܠܗܘܢ gays، ܗܝ ܕܘܟܬܐ ܕܩܒܠܝ ܠܗܘܢ ܡܬܝ ܡܕܝܐ. ܝܥܢܝ ܟܠ ܕܩܒܠ ܠܗܘܢ gays ܟܣܠܗ، ܓܪܓ ܡܬܝ ܡܕܝܐ، ܩܕ ܝܕܥܝ gays and they're welcome here. ܒܝܕܥܝܐ، homosexuals ܩܕ ܝܕܥܝ they're welcome here. ܐܝܐ ܝܠܗ flag ܕܝܗ. ܗܐ. ܗܐ، ܗܐ، ܗܐ. ܟܠܗ ܝܥܢܝ. ܐܝܟܐ ܕܐܙܠ، ܐܝܐ ܝܠܗ ܩܕ ܥܒܕܬ recognize. ܐܕܝܐ، ܕܐܟܝ ܒܝܕܥܬ ܠܗ ܥܘܡܪܐ؟ ܡܬܝ ܨܠܝܒܐ، ܠܐ؟ ܐܕܝܐ ܐܘܢܓܠܝ̈ܐ ܩܡܘ ܠܐ ܡܬܝ ܨܠܝܒܐ ܠܥܘܡܪܐ؟ ܩܡܘ؟ ܣܒܒ ܝܠܗ ܚܕ ܐܘܪܚܐ ܣܛܢܐ ܕܒܥܐ ܛܠܩ ܠܗ ܥܕܬܐ. ܙܐ، ܓܪܓ ܦܪܡܝܚ ܚܕܟܡܐ ܐܚܘܢܢ̈ܐ. ܠܐ ܝܠܗ ܒܐܝܕܗ ܡܬܣ ܠܗ، ܠܐ ܡܨܐ ܡܬܣ ܠܗ. ܣܒܒ ܝܠܗ ܚܕ ܐܘܪܚܐ، ܙܐ ܗܘ ܐܢܫܐ ܕܒܘܫ ܝܕܥ ܠܗ ܟܬܒܐ ܩܕܝܫܐ ܝܠܗ ܣܛܢܐ، ܝܕܥܝܬܘܢ ܠܐ؟ So ܠܐ ܚܙܝܬܘܢ ܚܕ ܐܘܢܓܠܝܐ ܡܫܚܘܕܐ ܟܬܒܐ ܩܕܝܫܐ ܐܡܪܝܬܘܢ، ܠܐ ܝܠܗ ܩܨܬ ܐܝ. ܩܨܬ ܝܠܗ ܘܠܐ ܗܡܢ ܕܗܝ ܡܪܬܝ ܡܪܝܡ ܕܐܬܐ ܡܢ ܕܝܗ. ܠܐ ܥܒܕ اعتراف ܒܝܗ. ܗܝ ܡܪܬܝ ܡܪܝܡ ܩܕܝܫܬܐ، ܫܡܝܐ ܕܬܪܝ، ܛܝܦܬܐ ܒܢܘܗܪܐ. ܕܐܬܐ ܚܕ ܥܕܢܐ، ܠܐ ܡܬܐ ܨܠܝܒܐ ܠܥܘܡܪܐ. ܐܝܓܗ ܐܢܬ ܕܐܟܝ ܒܝܕܥܝܐ ܗܘ ܥܘܡܪܐ ܝܠܗ، ܣܒܒ ܡܢ ܕܗܘ ܨܠܝܒܐ، ܠܐ؟ ܗܕܟܐ ܝܠܗ ܚܝܠܐ ܩܐ ܕܝܢ، ܐܡܪܐ ܓܘ ܩܘܪ̈ܢܬܝܐ 1:18، ܩܐ ܕܝܢ ܝܠܗ ܚܝܠܐ ܕܐܠܗܐ، ܐܝܢܐ ܩܐ ܕܐܢܝ ܝܠܗ ܣܟܠܘܬܐ. ܝܥܢܝ ܐܢ ܡܬܐ ܠܗ، ܝܠܗ ܩܐܠܗ ܣܟܠܘܬܐ. So ܐܢܝ ܒܚܙܝܐ ܝܢܐ ܒܘܚ ܐܡܪܐ، ܙܐ ܐܘܐ ܡܘܕܝ ܗܘܢܐ ܐܝܬ ܠܗ. ܠܐ؟ So ܩܐ ܒܘܬ ܗܕܟ، ܗܪ ܗܘ ܡܢܕܝ ܝܠܗ، ܐܘܐ ܝܠܗ ܢܝܫܢܩܐ ܕܝܗ. ܐܘܐ ܝܠܗ ܢܝܫܢܩܐ ܕܝܗ، ܝܥܢܝ you are welcome. ܐܢܐ، ܐܝܟܐ ܕܡܬܬ ܠܗ، ܝܥܢܝ ܬܡܐ ܐܝܬܢ homosexuals. ܨܦܝܝ ܩܡ ܐܡܪܬ ܠܗ ܐܢܫ̈ܐ. ܩܡ ܚܙܢ ܠܘܟ ܚܕ ܓܗܐ ܥܒܪܐ ܓܘ ܚܕ. ܨܦܝܝ ܩܡ ܐܡܪܬ ܠܗ. ܫܡܫܐ ܐܢ ܐܙܠܬ ܪܒܐ ܓܗ̈ܐ ܓܘ ܐܢܐ ܠClark ܠܕܐܢܝ ܓܒ̈ܐ. ܒܣ ܠܐ، ܐܢܐ ܒܘܫ ܝܘܢ ܚܒܝܛܐ. ܐܢܐ ܪܒܐ ܝܚܒܛܢ ܕܝܐܙܠܢ ܫܘܠܢ̈ܐ. ܪܒܐ ܝܥܒܕܢ ܫܘܠܢ̈ܐ ܠܕܐܢܝ ܓܒ̈ܐ. ܐܝܟܐ ܝܠܗ Wrigleyville ܐܙܠܬ ܬܡܐ. ܐܢܐ ܐܡܝܪܢ ܐܝܐ Wrigleyville ܚܝܡܐ ܒܬܠܚܐ، ܗܪ ܟܒܣ ܛܒܘܠܐ ܓܘܗ ܟܠܗ ܒܪܝܫܗ ܒܨܢܐ. ܟܠܗ ܡܕܢܚ. ܟܠܗ ܐܢܝ ܬܡܐ، ܩܢ ܬܡܐ. ܩܢ ܕܡܫܐ ܬܡܐ. Stadium is the most cursed stadium. Of course. Oh, I, it's against the book. The team is the most cursed team. ܝܠܗ against the book. This is fact. Exactly. ܡܨܚ ܚܙܚ ܠܗ ܚܪܝܕܐ ܫܡܫܐ. ܡܨܚ ܡܘܕܝ؟ ܡܨܚ ܚܙܚ ܠܗ original. ܗܐ، original ܗܝ ܚܝ. ܛܠܒܬ ܐܚܢܢ ܕܐܡܪܚ ܠܗ. Okay ܚܝ. Okay ܚܝ. Adam and Eve، ܐܢܝ ܐܡܪܝ Adam and Steve. Okay، ܐܘ ܬܫܬܐ. So you got a new year, you gotta come back. Good. ܪܒܐ ܨܦܝܝ. ܐܙܠܚ ܚܕ دقيقة ܠܠܘܩܐ 16، 27 ܗܠ 31. ܠܘܩܐ. ܒܥܝܬ ܩܪܝܬ ܠܗ؟ ܠܐ، ܠܐ، ܒܥܝܬ. ܒܝܕܐ. ܐܝ، ܠܐ، ܦܨܠܐ، ܦܨܠܐ، ܪܒܐ ܝܥܢܝ. ܐܝ، ܒܝܕܐ ܪܒܐ ܒܝܕܐ. ܡܢ ܩܪܝ ܠܗ ܩܐܠܢ؟ ܠܘܩܐ 16، 27، 31. ܗܡܙܘܡܐ ܝܘܚ ܒܣ ܕܗܘ ܐܢܫܐ ܙܢܓܝܢ، ܘܗܡܙܘܡܐ ܝܘܚ ܒܣ ܡܢܝ؟ ܠܥܙܪ، ܗܘ ܡܣܟܢܐ. ܗܡܙܘܡܐ ܝܘܚ ܒܣ ܕܗܘ ܙܢܓܝܢ ܘܕܗܘ ܡܣܟܢܐ. ܡܢܝ ܒܩܪܝ ܠܗ ܩܐܠܢ؟ ܦܩܕ ܚܕܝ. ܐܡܝܪܗ ܐܠܗ: ܦܪܦܘܠܐ ܝܘܢ ܒܝܘܟ ܒܒܝ، ܫܕܪ ܠܥܙܪ ܠܒܝܬܐ ܕܒܒܝ. ܣܒܒ ܐܝܬܠܝ ܚܡܫܐ ܐܚܘܢܘ̈ܬܐ، ܫܒܘܩ ܐܙܠ ܘܡܕܥ ܐܠܝܗܝ، ܕܠܐ ܐܘܦ ܐܢܝ ܐܬܝ ܠܐܗܐ ܕܘܟܐ ܕܓܘܢܓܪܐ. ܐܡܝܪܗ ܐܠܗ ܐܒܪܗܡ: ܐܝܬܠܗܘܢ ܡܘܫܐ ܘܢܒܝ̈ܐ، ܫܒܘܩ ܫܡܥܝ ܐܠܝܗܝ. ܐܝܢܐ ܗܘ ܓܘܘܒ ܠܗ: ܠܐ ܒܒܝ ܐܒܪܗܡ، ܐܢ ܚܕ ܐܢܫܐ ܡܢ ܡܝ̈ܬܐ ܐܙܠ ܟܣܠܝܗܝ، ܒܬ ܬܘܒܝ. ܓܘܘܒ ܠܗ ܐܠܗ ܐܒܪܗܡ ܘܐܡܝܪܗ: ܐܢ ܠܐ ܫܡܥܝ ܠܡܘܫܐ ܘܠܢܒܝ̈ܐ، ܐܘܦ ܐܢ ܚܕ ܐܢܫܐ ܡܢ ܡܝ̈ܬܐ ܩܐܡ، ܠܐ ܗܡܢܝ. ܪܒܐ ܨܦܝܝ. ܡܘܕܝ ܚܙܝܐ ܓܘ ܕܐܝܐ ܩܨܬ؟ ܟܠܢ ܝܕܥܚ ܠܗ ܩܨܬ ܕܠܥܙܪ ܘܕܗܘ ܙܢܓܝܢ. ܠܥܙܪ ܝܗܘܐ ܚܕ ܐܢܫܐ ܡܣܟܢܐ، ܪܘܦܐ ܩܡ ܬܪܥܐ ܕܗܘ ܐܢܫܐ ܙܢܓܝܢ، ܘܝܬܐ ܗܘܐ ܪܚܩܐ ܡܢܘܟܘܢ ܟܠܒ̈ܐ ܠܟܚܝ ܗܘܐ ܠܗ، ܘܝܐܟܠ ܗܘܐ ܡܢ ܡܐܟܘܠܬܐ ܕܝܗܘܐ ܪܘܦܝܬܐ ܩܐ ܟܠܒ̈ܐ. ܝܥܢܝ ܡܘ؟ ܝܥܢܝ ܗܘ ܙܢܓܝܢ ܠܝܬ ܗܘܐ ܠܗ ܪ̈ܚܡܐ ܡܐܟ ܟܠܒ̈ܐ ܐܝܬ ܗܘܐ ܠܗܘܢ ܪ̈ܚܡܐ. ܝܥܢܝ ܟܠܒ̈ܐ ܝܠܗ ܟܠܝ ܗܘܐ ܠܗܘܢ ܒܪ̈ܝܢܬܐ ܩܕ ܒܣܡܝ ܗܘܐ. ܟܠܒܐ ܕܠܐ ܩܒܠ ܗܝܟ ܚܕ ܐܟܠ ܡܢ ܓܘ ܡܐܢܐ، ܠܐ ܩܒܠ ܐܘܦ ܚܕ ܟܠܒܐ ܐܚܪܢܐ ܐܟܠ ܓܘ ܡܐܢܐ، ܒܫܒܩܐ ܗܘܐ ܗܘ ܡܣܟܢܐ ܐܟܠ ܗܘܐ ܓܘ ܡܐܢܐ. ܗܘ ܙܢܓܝܢ ܠܐ ܗܘܐ ܝܗܒܠ ܐܟܠܬܐ ܩܐ ܕܗܘ ܡܣܟܢܐ. So ܡܫܝܚܐ ܠܐܟܐ ܡܚܙܘܝܐ ܝܠܗ ܩܕ ܟܠܒܐ ܒܘܫ ܐܝܬ ܠܗ ܪ̈ܚܡܐ ܡܢ ܕܗܘ ܙܢܓܝܢ. So ܡܘ ܒܚܙܝܐ ܠܐܟܐ؟ ܒܚܙܝܐ ܝܘܚ ܩܕ ܩܐ ܕܗܘ ܡܣܟܢܐ ܝܗܒܠ ܠܗ ܫܡܐ، ܩܐ ܕܗܘ ܙܢܓܝܢ ܠܐ ܝܗܒܠ ܠܗ ܫܡܐ. ܩܐ ܕܗܘ ܡܣܟܢܐ ܐܡܝܪܗ ܝܠܗ ܫܡܐ ܠܥܙܪ، ܘܐܚܪܢܐ ܒܣ ܩܡ ܩܪܝ ܠܗ ܚܕ ܐܢܫܐ ܥܬܝܪܐ. ܘܥܬܝܪܐ ܝܥܢܝ ܡܘ؟ ܝܥܢܝ ܡܪܐ ܕܥܘܬܪܐ. ܝܥܢܝ ܠܐ ܙܢܓܝܢ ܚܕ ܐܢܫܐ ܒܣ ܙܢܓܝܢ، ܐܝܢܐ ܝܥܢܝ wealthy. ܠܐ rich، ܐܝܢܐ wealthy. ܝܥܢܝ ܡܐܟ ܕܐܢܝ ܕܝܗܘܝ ܝܬܝܒܐ ܟܘܪܣܝܐ. ܠܐ، billionaire. So ܡܘ ܒܚܙܝܐ ܠܐܟܐ؟ ܒܚܙܝܐ ܝܘܚ ܩܕ ܬܪܘܢܬܘܢ ܐܝܬ ܠܗܘܢ ܡܘܕܠܐ، ܘܬܪܘܢܬܘܢ ܣܩ ܠܗܘܢ، ܗܠܒܬ ܗܘ ܙܢܓܝܢ، ܐܢ ܐܬܘܚ ܬܚܡܢܚ ܚܕ ܐܢܫܐ ܙܢܓܝܢ ܡܐܬ، ܟܠܗ ܕܘܢܝܐ ܦܠܛܐ ܓܘ ܐܘܪܚܐ، ܡܝܚܙܝ ܐܢܫ̈ܐ ܦܠܝܛܐ ܓܘ ܐܘܪܚܐ، ܩܡܘ؟ ܚܕܟܡܐ ܡܢܗ ܡܙܕܘܥܬܗ ܣܒܒ ܦܠܚ̈ܐ ܝܢܐ. ܚܕܟܡܐ ܡܢܗ ܕܝܢܐ ܕܝܢܢ̈ܐ ܩܐܠܗ، ܐܡܪܐ ܒܠܟܐ ܡܘ ܕܝܢܐ ܫܝ. ܚܕܟܡܐ ܡܢܗ ܕܝܢܐ ܥܒܝܕܐ business، ܥܒܕܐ business ܡܢܗ ܘܥܒܝܕܐ ܟܠܘ̈ܬܐ ܘܡܢܕܝ ܩܕ ܛܠܩܐ ܝܐ ܩܨܬ ܐܙܠܐ. ܟܠ ܚܕ ܒܚܦܨܐ. ܚܕܟܡܐ ܡܢܗ ܐܢ ܠܐ ܐܙܠܝ ܡܚܝ ܠܗܘܢ، ܩܛܠܝ ܠܗܘܢ ܡܢ ܚܝ̈ܐ. So ܟܠܗ ܒܚܫܐ ܝܢܐ ܠܐ ܡܢ ܚܘܒܗ، ܐܝܢܐ ܡܢ ܡܓܒܪܘܬܗ، ܟܠ ܚܕ ܡܢ situation ܕܝܗ، ܠܐ ܡܢ ܐܚܘܠܬܗ. ܐܝܢܐ ܗܘ ܡܣܟܢܐ ܐܬܐ ܠܗ ܩܡ ܚܘܟܡܐ ܩܡ ܛܡܪ ܠܗ، ܩܡ ܡܬܝ ܠܗ two by fours، ܥܒܝܕܐ ܠܗ ܨܢܕܘܩܐ ܘܩܡ ܪܦܝ ܠܗ ܓܘ ܚܪܐ، ܐܘܦ number ܠܝܬ ܠܗ. ܣܒܒ ܗܝܟ ܚܕ ܐܢܫܐ ܠܝܬ ܠܗ، homeless ܝܠܗ. ܐܝܢܐ ܡܘ ܝܠܗ ܒܐܡܪܐ ܡܫܝܚܐ؟ ܒܐܡܪܐ ܐܝܢܐ ܩܐ ܠܥܙܪ ܐܬܐ ܠܗܘܢ ܡܠܐܟ̈ܐ ܩܡ ܡܣܩܝ ܠܗ. ܐܘܐ ܕܘܙ ܐܢܫ̈ܐ ܝܗܘܘ ܦܠܝܛܐ ܓܘ ܐܘܪܚܐ، ܐܝܢܐ ܗܘ ܡܠܐܟ̈ܐ ܦܠܝܛܐ ܓܘ ܐܘܪܚܐ. ܐܝܐ ܗܘܐ ܦܪܩܘܬܐ. ܘܡܘܕܝ ܝܠܗ ܥܓܒܢܬܐ؟ ܫܡܗ ܩܡ ܡܬܝ ܠܗ ܠܥܙܪ، ܝܥܢܝ ܡܘܕܝ؟ ܝܥܢܝ ܪ̈ܚܡܐ ܕܐܠܗܐ. ܠܥܙܪ ܝܥܢܝ ܪ̈ܚܡܐ ܕܐܠܗܐ، ܝܥܢܝ ܐܠܗܐ ܡܝܬܐ ܠܗ ܪ̈ܚܡܐ ܕܝܗ ܗܠ ܩܡ ܬܪܥܐ ܕܒܝܬܢ، ܗܠ ܓܘ ܐܛܢܒܝܠܢ، ܗܠ ܓܘ ܫܘܠܢ، ܗܠ ܩܡ ܥܝܢܢ، ܩܕ ܥܒܕܚ ܪ̈ܚܡܐ، ܩܕ ܐܢ ܡܢܕܝܢ̈ܐ ܕܝܘܚ ܥܒܝܕܗ ܦܝܫܝ ܦܘܚܠܐ ܐܙܠܝ. ܐܝܢܐ ܒܪܢܫܐ ܗܪ ܠܐ ܝܠܗ. ܝܥܢܝ ܐܢ ܗܘ ܙܢܓܝܢ ܦܠܛ ܗܘܐ، ܡܬܝ ܗܘܐ ܚܕ ܡܐܢܐ ܕܘܠܡܐ ܓܘ ܚܦܩܐ ܕܗܘ ܡܣܟܢܐ، ܡܬܝ ܗܘܐ ܠܗ ܚܕ ܓܟܬ ܥܠܗ، ܝܢ ܗܘܝܐ ܟܬܪܝܢܐ ܡܬܒܐ ܗܘܐ ܚܕܟܐ ܓܡܪ ܩܕܡܝܬܐ ܐܟܠ ܗܘܐ، ܗܐ؟ ܝܢ ܫܡܝܪܢ ܚܕܟܐ ܛܠܘܚܐ ܕܪܝܐ ܗܘܐ ܠܗ. ܦܪܩܐ. ܠܐ ܠܐ؟ ܐܝܢܐ ܚܙܝܡܘܢ، ܐܚܢܢ ܐܘܐ ܓܪܓܐ ܕܝܘܚ ܒܩܪܝܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܟܠܐ ܠܗ، ܚܙܐ ܠܗ ܗܘ ܙܢܓܝܢ ܗܘܐ ܠܗ ܒܚܙܝܐ ܠܗܒܐ ܕܢܘܪܐ ܡܚܝܐ ܠܗ ܥܠܗ، ܫܚܘܢܬܐ. ܐܝܢܐ ܗܘܐ ܠܗ ܒܚܙܝܐ ܠܥܙܪ ܝܬܝܒܐ ܐܝܟܐ؟ ܝܬܝܒܐ ܓܘ ܚܦܩܐ ܕܐܒܪܗܡ. ܝܕܥܝܬܘܢ ܝܥܢܝ ܡܘ؟ ܐܡܪܐ ܝܠܗ ܡܪܢ، ܐܡܪܐ ܝܠܗ ܩܐ ܝܗܘܕܝ̈ܐ، ܐܡܪܐ ܒܬ ܐܬܝ ܡܢ ܡܥܪܒܐ، ܡܢ ܓܪܒܝܐ ܘܡܢ ܡܕܢܚܐ ܘܡܢ ܬܝܡܢܐ ܒܬ ܐܬܝ ܐܢܫ̈ܐ ܐܡܪܐ، ܘܒܬ ܥܒܪܝ ܘܒܬ ܝܬܒܝ ܥܡ ܒܒܢ ܐܒܪܗܡ، ܘܥܡ ܐܒܪܗܡ، ܐܝܣܚܩ ܘܝܣܪܝܠ، ܘܐܚܢܘܟܘܢ ܒܢܘܢ̈ܐ ܕܡܠܟܘܬܐ ܦܝܫܝܬܘܢ ܠܒܕܪ. So ܐܘܐ ܟܐ ܝܠܗ ܦܝܫܐ ܠܒܕܪ. ܩܡܘ؟ ܣܒܒ ܚܫܝܒܐ ܗܘܐ ܓܢܗ ܒܪܘܢܐ ܕܡܠܟܘܬܐ، ܠܐ؟ ܚܫܝܒܐ ܗܘܐ ܓܢܗ ܩܕ ܐܘܢ ܒܬ ܙܢܓܝܢܘܬܐ ܒܬ ܡܛܐ ܠܫܡܝܐ ܙܐ، ܠܐ؟ ܐܝܢܐ ܚܙܝܡܘܢ ܐܡܪܐ ܝܠܗ ܩܐ ܒܒܐ ܐܒܪܗܡ ܕܫܕܪ ܠܗ ܣܒܒ ܐܝܬ ܠܝ ܡܘ؟ ܚܡܫܐ ܐܚܘܢܘ̈ܬܐ ܗܪ ܡܐܟ ܕܝܝ ܒܚܝܐ ܠܐܪܥܐ. So ܟܡܐ ܗܘܐ ܠܗܘܢ ܚܡܫܐ ܐܚܘܢܘ̈ܬܐ ܘܚܕ ܬܡܐ؟ ܐܫܬܐ. ܐܘ، so ܟܠܗ ܙܐ ܗܡܫܐ ܝܠܗ ܐܫܬܐ. ܡܘܕܝ ܝܠܗ ܐܝܐ ܐܫܬܐ ܒܒܝ؟ So ܝܗܘܐ ܚܡܫܐ ܐܚܘܢܘ̈ܬܐ ܘܐܘܢ ܝܗܘܐ ܕܐܫܬܐ. ܩܡܘ؟ ܣܒܒ ܐܡܝܪܗ ܩܐ ܠܗ ܡܘܫܐ، ܚܙܝ ܐܡܪܢ ܠܘܟ، ܐܡܝܪܗ ܐܢ ܐܘܐ ܫܕܪܢ ܠܗ ܗܕܝܐ ܡܢ ܓܘ ܡܝܬ، ܕܝܠܗ ܬܡܐ ܐܬܝܐ ܗܠ ܠܐܟܐ ܡܣܟܢܐ ܓܘܢܓܪܐ ܘܟܝܚܐ ܐܬܝܐ ܗܠ ܠܐܟܐ، ܚܕܐ ܓܗܐ ܐܚܪܬܐ ܫܕܪܢ ܠܗ ܓܘ ܕܗܝ ܡܣܟܢܘܬܐ، ܘܚܕܐ ܓܗܐ ܐܚܪܬܐ ܐܙܠ ܓܘ ܕܐܢ ܟܠܒ̈ܐ ܩܕ ܠܟܚܝ ܠܗ، ܘܚܕ ܐܢܫܐ ܡܐܟ ܕܝܘܟ ܒܠܟܐ ܠܐ ܝܗܒܠ ܠܗ ܐܟܠܬܐ، ܗܐ؟ ܒܐܡܪܐ ܐܢ ܠܐ ܗܡܢܝ ܠܡܘܫܐ، ܘܠܐ ܗܡܢܝ ܠܢܒܝ̈ܐ، ܠܐ ܗܡܢܝ ܠܚܕ ܐܢܫܐ ܡܝܬܐ ܘܩܝܡܐ. ܐܝܓܗ ܒܚܙܝܐ ܝܘܚ ܩܕ ܗܠܒܬ ܡܪܢ ܒܬܪ ܕܘܩܝܐ ܠܗ ܩܨܬ ܐܚܪܢܐ ܩܡ ܥܒܕ ܠܗ ܦܠܡܐ، ܥܒܝܕܐ ܠܗ ܡܢ ܡܓܕ ܚܪܬܐ، ܡܘܩܡ ܠܗ ܩܐ ܠܥܙܪ، ܗܪ ܡܘܩܡ ܠܗ ܩܐ ܠܥܙܪ. ܐܝܢܐ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܐܡܝܪܗ ܗܪ ܐܢ ܚܡܫܐ ܐܚܘܢܘ̈ܬܐ، ܚܙܝܡܘܢ ܡܢܝ ܝܗܘܘ؟ ܟܗܢ̈ܐ، ܣܦܪ̈ܐ، ܦܪ̈ܝܫܐ، ܚܘܪܕܩܢ̈ܐ ܘܙܕܘܩܝ̈ܐ. ܗܪ ܐܢܐ ܚܡܫܐ، ܗܪ ܐܢܐ ܚܡܫܐ ܕܡܣܩܕܐ ܗܘܐ ܡܫܝܚܐ. ܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ، ܙܕܘܩܝ̈ܐ ܘܚܘܪܕܩܢ̈ܐ. ܗܪ ܐܢܐ ܚܡܫܐ. ܗܪ ܐܢܐ ܚܡܫܐ ܠܐ ܗܘܡܢ ܠܗܘܢ، ܐܡܝܪܗܘܢ ܝܐ ܒܒܐ ܠܥܙܪ ܬܪܐ ܒܘܫ ܡܙܕܝܐ ܠܗ ܡܫܝܚܐ ܓܗ ܩܛܠܚ ܠܗ. ܝܥܢܝ ܡܫܝܚܐ ܗܪ ܩܡ ܡܩܡ ܠܗ، ܗܐ؟ ܡܘܩܡ ܠܗ ܩܐ ܕܗܘ ܠܥܙܪ ܐܚܪܢܐ، ܐܝܢܐ ܬܡܐ ܐܡܝܪܐ ܠܗ ܩܨܬ، ܬܡܐ ܛܘܠܐ ܠܗ ܦܝܠܡ. So ܡܘ ܗܘܐ ܠܗ؟ ܢܦܠ ܠܗܘܢ ܒܬܪ ܠܥܙܪ ܩܕ ܩܛܠܝ ܠܗ. ܢܦܠ ܠܗܘܢ ܒܬܪ ܠܥܙܪ ܩܕ ܩܛܠܝ ܠܗ. ܩܡܘ؟ ܣܒܒ ܩܡ ܡܩܡ ܠܗ ܡܪܢ. So ܗܪ ܐܢ ܚܡܫܐ ܐܚܘܢܘ̈ܬܐ ܝܢܐ ܘܐܘܢ ܗܡܫܐ ܕܐܫܬܐ ܝܠܗ، so ܗܪ ܐܢ ܐܫܬܐ ܐܚܘܢܘ̈ܬܐ ܝܢܐ، ܗܘ ܐܢܫܐ ܥܬܝܪܐ ܘܐܢܝ ܕܝܗܘܐ ܟܠܗ ܒܚܫܒܐ ܩܕ ܝܢܐ ܦܪܝܩܐ، ܒܬ ܚܙܐ ܠܗ ܓܢܗ ܓܘ ܬܢܘܪܐ. ܩܡܘ؟ ܣܒܒ ܝܢܐ ܒܢܘܢ̈ܐ ܕܐܫܬܐ. ܒܥܝ ܘܠܐ ܒܥܝ، ܒܬ ܦܝܫܝ ܓܘ ܐܫܬܐ ܘܒܬ ܛܡܪܝ ܓܘ ܕܗܝ ܐܫܬܐ. ܡܫܝܚܐ، ܡܪܢ ܝܫܘܥ ܡܫܝܚܐ، ܡܝܬ ܠܗ ܥܠ ܙܩܝܦܐ ܝܘܡܐ ܕܥܪܘܒܬܐ، ܕܝܠܗ ܝܘܡܐ ܕܐܫܬܐ. ܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܥܠ ܙܩܝܦܐ ܝܘܡܐ ܕܐܫܬܐ، ܕܝܗܘܐ ܒܪܢܫܐ ܦܝܫܐ ܒܪܝܐ ܝܘܡܐ ܕܐܫܬܐ، ܕܝܗܘܐ ܥܪܘܒܬܐ ܡܢܕܪܫ. So ܡܪܢ ܝܘܡܐ ܕܐܫܬܐ ܡܘܢܝܚ ܠܗ ܩܐ ܒܘܬ ܚܛܪ ܕܒܪܘܢܐ ܕܐܫܬܐ ܩܕ ܦܪܩ ܗܘܐ ܠܗ ܡܢ ܓܘ ܙܠܘܡܝܐ. So ܩܐ ܒܘܬ ܗܕܟ ܝܘܡܐ ܕܥܪܘܒܬܐ ܦܝܫ ܠܗ ܡܚܝܐ ܥܠ ܙܩܝܦܐ. ܘܗܠ ܐܕܝܘܡ ܝܘܡܐ ܝܗܘܕܝ̈ܐ ܝܘܡܐ ܕܥܪܘܒܬܐ ܝܐܙܠܝ ܟܠܝ ܩܡ ܕܗܘ ܓܘܕܐ ܘܫܝܫܐ ܠܗ ܪܫܗ ܘܝܗܘܝ ܒܟܝܐ ܩܐ ܚܛܝܬ̈ܗ. ܩܡܘܕܝ؟ ܣܒܒ ܕܠܐ ܝܕܥܝܬܘܢ، ܕܠܐ ܝܕܥܝܬܘܢ، ܕܠܐ ܝܕܥܝܬܘܢ، ܟܠ ܡܢܕܝ ܝܠܗ ܕܠܐ ܝܕܥܝܬܘܢ. ܣܒܒ ܚܕ ܡܢܕܝ ܝܠܗ ܐܢ ܒܟܬ ܘܕܥܪܬ ܘܦܫܡܬ ܠܚܛܝܬܘܟ، ܘܚܕ ܡܢܕܝ ܝܠܗ ܐܝܡܢ ܕܗܘܬ ܒܟܝܐ ܩܐ ܒܘܬ ܚܛܝܬܘܟ ܣܒܒ ܝܕܥܬ ܠܝܬ ܠܘܟ ܦܘܪܩܢܐ. So ܐܝܬܢ ܡܚܙܘܝܘܟ ܝܠܗ ܫܟܠܐ ܕܥܕܢܐ ܕܡܛܝ ܠܕܗܝ ܕܘܢܝܐ ܐܚܪܬܐ. ܐܘܐ ܝܠܗ ܗܘ ܫܟܠܐ ܕܝܠܗ ܡܚܙܘܝܐ ܩܐܠܢ ܡܪܢ، ܐܝܡܢ ܕܝܢܐ ܒܚܫܐ ܒܟܠܝܐ ܬܡܐ ܘܒܫܝܫܐ ܪܫܗ ܘܒܟܝܐ ܗܪ ܝܘܡܐ ܕܥܪܘܒܬܐ، ܗܘ ܝܘܡܐ ܕܩܡ ܩܛܠܝ ܠܗ ܡܪܢ، ܒܟܝܐ ܝܢܐ ܣܒܒ ܠܐ ܒܥܝ ܡܘܕܝ ܩܕ ܐܢܝ ܝܢܐ ܩܛܝܠܐ، ܠܐ ܒܥܝ ܡܘܕܝ ܒܘܬ ܚܛܝܬܗ، ܠܐ ܒܥܝ ܕܥܪܝ ܡܢܗ. ܐܝܢܐ ܡܘܕܝ؟ ܐܝܢܐ ܒܟܝܐ ܝܢܐ ܩܐ ܕܗܘ ܝܘܡܐ ܕܐܬܐ، ܣܒܒ ܝܠܗ ܝܘܡܐ ܕܬܠܡܬܐ. ܕܠܐ ܝܕܥܬ، ܕܠܐ ܝܕܥܬ. ܪܒܐ ܓܗ̈ܐ ܐܙܠܚ ܛܡܪܚ ܠܗ ܡܝܬܐ ܘܒܟܚ، ܐܝܢܐ ܠܐ ܝܕܥܚ ܩܡܘ ܒܟܝܐ. ܩܐ ܓܢܢ ܝܗܘܚ ܒܟܝܐ، ܣܒܒ ܗܘ ܡܛܐ ܠܗ ܟܣ ܡܪܢ، ܐܚܢܢ ܗܠܐ ܕܘܚ ܠܐܟܐ. ܣܒܒ ܗܘ ܚܝܐ ܝܠܗ، ܐܚܢܢ ܝܘܚ ܡܝ̈ܬܐ. ܐܡܝܪܗ ܡܪܢ ܫܒܘܩ ܡܝ̈ܬܐ ܛܡܪܝ ܡܝ̈ܬܐ. ܗܬܐ ܒܪܝ. ܩܡܘ ܚܘܫܒܢܐ ܝܠܗ ܡܪܢ ܡܝ̈ܬܐ ܐܢ ܕܝܗܘܐ ܛܡܘܪܐ ܡܝ̈ܬܐ؟ ܩܡܘ؟ ܣܒܒ ܐܝܬ ܪܒܐ ܐܢܫ̈ܐ ܝܐܟܠܝ ܘܫܬܝ ܘܡܒܣܡܝ ܘܟܠ ܡܢܕܝ، ܐܝܢܐ ܡܝ̈ܬܐ ܝܢܐ، ܓܢܗ ܡܝܬܐ ܝܠܗ. ܐܡܝܪܢ ܐܝܡܢ ܚܘܐ ܚܛܐ ܠܗ، ܩܡܘ ܡܘܚܠ ܠܗ ܩܐ ܐܕܡ؟ ܣܒܒ ܐܡܝܪܗ ܐܗܐ ܚܙܝ ܚܙܝ، ܐܢܐ ܠܐ ܡܝܬ ܠܝ، ܐܠܗܐ ܐܡܝܪܗ ܗܪ ܩܝܬ ܠܟܝ ܒܝܗ ܝܢ ܐܟܠ ܠܟܝ ܡܢܗ ܡܝܬܐ. ܐܝܢܐ ܗܪ ܗܘ دقيقة ܓܢܗ ܡܝܬ ܠܗ ܓܘܗ. So ܩܐ ܒܘܬ ܗܕܟ ܐܝܬ ܪܒܐ ܐܢܫ̈ܐ ܓܘܓܝ ܕܐܝܐ ܦܬܐ ܕܐܪܥܐ، ܐܝܢܐ ܡܝ̈ܬܐ ܝܢܐ ܡܢ ܓܘܐ، ܪܘܚܐ ܡܝܬܐ ܝܢܐ. So ܡܪܢ ܝܘܡܐ ܕܐܫܬܐ ܝܗܒܐ ܠܗ ܓܢܗ. ܐܙܠܚ ܠܫܒܥܐ. ܐܝܬ ܪܒܐ ܐܡܪܐ ܩܐ ܐܫܬܐ ܘܐܝܬ ܪܒܐ ܡܢܕܝܢ̈ܐ ܗܡܙܘܡܐ ܒܣ ܢܡܒܘܪܐ ܚܕ ܚܕ ܥܕܢܐ. ܐܝܢܐ ܒܫܩܠܐ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܡܢ ܟܬܒܐ ܩܕܝܫܐ. ܗܡܢܘܢ ܡܨܚ ܚܕ ܢܡܒܪ ܫܩܠܚ ܠܗ ܩܐ ܟܠ ܝܘܡܐ. ܡܪܝ ܐܒܗ̈ܬܐ ܗܡܙܘܡܐ ܒܣ. ܗܕܟ ܡܢܕܝܢ̈ܐ ܐܝܬ ܟܬܒܐ ܩܕܝܫܐ. ܘespecially ܐܢ ܕܥܪܚ ܠܕܗܝ ܥܬܝܩܬܐ. ܫܒܥܐ ܝܠܗ signature ܕܐܠܗܐ. ܫܒܥܐ ܝܠܗ signature ܕܐܠܗܐ. ܘܐܘܐ number ܝܠܗ complete، ܝܥܢܝ ܡܘ completeness، ܝܥܢܝ ܡܘ، ܝܥܢܝ ܝܠܗ ܚܬܡܬܐ. ܝܠܗ ܟܠ ܡܢܕܝ ܚܬܡ ܒܫܒܥܐ. ܝܥܢܝ ܗܝ ܟܡܝܠܘܬܐ ܝܠܗ ܒܫܒܥܐ، ܝܥܢܝ ܐܝ ܫܡܪ، ܐܝܢܐ ܡܘ، physically، spiritually، ܣܒܒ ܐܠܗܐ ܟܠ ܡܢܕܝ ܦܠܚ ܠܗ ܡܬܚܙܝܢܐ ܘܠܐ ܡܬܚܙܝܢܐ. ܡܬܚܙܝܢܐ ܘܠܐ ܡܬܚܙܝܢܐ. So ܩܐ ܛܘܦܣܐ ܡܘ ܐܝܬ ܠܢ؟ ܐܠܗܐ ܟܠ ܡܢܕܝ ܩܡ ܒܪܐ ܠܗ ܓܘ ܐܫܬܐ ܝܘܡܢ̈ܐ، ܝܘܡܐ ܕܫܒܥܐ ܡܘܢܝܚ ܠܗ. ܠܐ ܝܠܗ ܗܕܟ؟ ܪܒܐ ܨܦܝܝ. ܐܝܡܢ ܕܐܠܗܐ ܥܒܕ ܠܗ ܛܘܦܢܐ ܥܠ ܐܪܥܐ، ܐܝܡܢ ܕܥܒܕ ܠܗ ܛܘܦܢܐ ܐܠܗܐ ܥܠ ܐܪܥܐ، ܡܘܕܝ ܗܘܐ ܠܗ؟ ܒܬܪ ܟܡܐ ܝܘܡܢ̈ܐ ܫܘܪܐ ܠܗ ܛܘܦܢܐ؟ ܒܬܪ ܩܡ ܕܒܪ ܠܗ ܬܪܥܐ؟ ܒܬܪ ܫܒܥܐ ܝܘܡܢ̈ܐ. ܒܬܪ ܫܒܥܐ ܝܘܡܢ̈ܐ ܚܪܬܐ ܗܘܐ ܠܗ ܛܘܦܢܐ، ܚܪܬܐ ܨܠܐ ܠܗ ܡܛܪܐ. ܝܥܢܝ ܫܒܥܐ ܝܘܡܢ̈ܐ ܬܪܥܐ ܕܒܝܪܐ ܝܗܘܐ، ܘܢܘܚ ܘܐܢܝ ܕܝܗܘܘ ܡܢܗ ܒܚܝܐ ܝܗܘܘ ܓܘ ܕܗܝ ܓܡܝ، ܓܘ ܕܗܝ ܩܒܘܬܐ، ܗܠܐ ܡܝ̈ܐ ܠܐ ܐܬܝ. ܗܠܐ ܡܝ̈ܐ ܠܐ ܐܬܝ ܩܐ ܫܒܥܐ ܝܘܡܢ̈ܐ. ܒܬܪ ܫܒܥܐ ܝܘܡܢ̈ܐ ܐܠܗܐ ܡܘܪܝܐ ܠܗ ܡܛܪܐ، ܦܬܝܚܐ ܠܗ. ܩܡܘ؟ ܣܒܒ ܗܝܟ ܚܕ ܠܐ ܐܡܝܪܗ ܝܐܒܐ ܩܝܡܢ ܐܙܠܢ ܡܚܢ ܠܬܪܥܐ، ܒܙܢ ܗܘܐ ܓܘܕܐ ܥܒܪܢ ܓܘܗ ܚܕܐ ܓܗܐ ܐܚܪܬܐ، ܩܐ ܓܪܒܢ ܐܢܐ ܦܪܩܢ ܠܗ ܓܢܝ. ܠܐ ܝܠܗ ܒܐܝܕܗ، ܠܐ ܡܨܐ. ܡܘ ܐܡܝܪܐ ܩܐܠܘܟܘܢ؟ ܚܕ ܐܢܐ ܝܗܘܐ ܠܣܡܠܐ ܕܡܫܝܚܐ، ܚܕ ܝܗܘܐ ܠܝܡܝܢ ܡܫܝܚܐ. ܐܘܐ ܝܗܘܐ ܛܛܘܣ، ܐܘܐ ܝܗܘܐ ܕܡܟܣܣ، ܕܘܡܟܘܣ. ܗܘ ܕܡܟܣܣ ܗܪ ܦܐܫ ܕܡܟܣܣ. ܩܡܘܕܝ ܫܡܗ ܕܘܡܟܘܣ؟ ܣܒܒ ܕܝܗܘܐ ܕܡܟܣܣ. ܝܥܢܝ ܐܢܫܐ ܚܕܟܐ ܦܢܬܗ ܬܚܡܢܐ، ܚܕܟܐ ܬܚܡܢܐ. ܝܥܢܝ ܐܘܐ ܐܢ ܐܡܪ ܗܘܐ ܝܐܒܐ ܐܢܐ ܩܝܡܢ ܚܕܟܐ، ܗܐ، ܩܝܡܢ ܕܓܠܢ، ܩܝܡܢ ܕܓܠܢ، ܒܠܟܐ ܡܚܝ. ܩܝܡܢ ܕܘܒ ܕܓܘܠܐ ܕܓܠܢ. ܝܐܒܐ ܐܘܦ ܐܢܐ ܩܝܡܢ ܐܡܪܢ ܡܚ ܕܐܘܐ ܕܝܡܝܢܐ. ܐܡܝܪܗ ܝܐܒܐ ܐܕ ܠܐ ܝܠܗ ܒܚܙܬ ܠܝ ܓܘ ܡܢܗ ܓܘ ܗܝܟܐ. ܐܕ ܠܐ ܝܠܗ ܕܗܘܬ ܥܡܝ ܓܘ ܡܠܟܘܬܐ. ܐܡܝܪܗ ܐܢܫܐ ܕܝܡܢܫܐ. ܐܘܐ ܡܘܕܝ ܒܬ ܥܒܕ ܩܐ ܓܢܗ، ܓܡ ܒܬ ܥܒܕ ܩܐܠܢ. ܠܐ؟ So، ܐܝܓܗ ܡܘܕܝ ܝܠܗ ܡܥܢܝܐ؟ ܝܥܢܝ ܠܐ ܐܡܝܪܗ ܝܐܒܐ، okay، ܐܢܐ ܗܪ ܕܘܡܝܬܐ ܡܝܬܐ، ܦܝܫܐ ܚܕ ܢܘܛܦܬܐ ܕܡܐ ܐܚܪܢܐ ܨܠܝܐ ܦܪܩ ܠܝ ܡܝܬ ܠܝ، ܠܐ ܡܨܝܐ ܟܐ ܦܪܩ. ܐܝܕܝ ܩܝܡܢ ܓܪܒܢ ܒܠܟܐ ܦܪܩܢ. ܠܐ ܝܠܗ ܒܟܝܦܗ، ܠܐ ܗܘܝܐ. You can't. They can't. ܗܘܝ ܒܙܡܪܐ ܓܘ ܐܝܕܬܗ، ܗܘܝ ܦܪܦܘܣܐ، ܗܘܝ ܓܢܓܘܪܐ. ܡܫܝܚܐ ܗܘܐ ܠܕܦܢܗ، ܕܐܡܪܝ ܠܐ ܒܥܝܚ. ܡܘ ܐܡܝܪܗ؟ ܐܡܝܪܗ ܒܥܝܬܘܢ ܡܫܝܚܐ ܝܢ ܒܪܒܣ؟ ܡܫܝܚܐ ܝܢ ܒܪܐܒܐ؟ ܡܘ ܐܡܝܪܗ؟ ܐܡܝܪܗ ܒܪܐܒܐ. ܒܪܐܒܐ ܡܘܕܝ ܝܗܘܐ ܐܡܝܪܢ؟ ܝܗܘܐ terrorist. ܐܡܝܪܗ ܒܥܝܬܘܢ terrorist ܕܫܩܘܠܘܢ. ܗܠ ܐܕܝܘܡ terrorist ܝܢܐ. ܩܡܘ ܣܒܒ ܦܪܝܫ ܠܗܘܢ ܐܢܫ̈ܐ terrorist؟ ܠܐ ܦܪܝܫ ܠܗܘܢ ܡܫܝܚܐ. ܐܡܝܪܗ ܡܘ ܒܥܝܬܘܢ؟ ܒܥܝܬܘܢ ܡܫܝܚܐ ܝܢ terrorist؟ ܐܡܝܪܗ ܒܥܝܚ terrorist. ܐܡܝܪܗ ܕܫܩܘܠܘܢ ܘܚܙܡܘ ܒܬ ܥܒܕܬ. ܗܠ ܐܕܝܐ ܕܚܝܡܘܢ terrorist. ܗܠ ܐܕܝܘܡ ܒܚܝܐ ܐܢܫ̈ܐ ܓܘ terrorist ܠܐ ܡܨܝ. ܗܠ ܐܕܝܐ ܐܪܥܐ ܗܪ terrorist. Exactly. ܝܠܗ ܗܕܟ. So ܗܪ ܗܘ ܡܢܕܝ ܝܠܗ ܒܪܢܫܐ ܠܐ ܠܝܬ ܚܝܠܐ ܓܘܗ. ܐܡܪܐ ܝܕܥܢ ܗܘܐ ܠܘܟ ܚܛܪ ܠܐ ܓܘ ܓܣܬܝ. ܩܡܘ؟ ܣܒܒ ܐܝܟܐ ܝܬܘܢ؟ ܫܠܗ ܝܬܘܢ. ܪܒܐ ܨܦܝܝ. So ܗܘ ܡܢܕܝ ܐܚܪܢܐ ܡܘܕܝ ܝܠܗ؟ So ܚܙܐ ܠܢ ܩܕ flood ܫܘܪܐ ܠܗ ܒܬܪ ܫܒܥܐ ܝܘܡܢ̈ܐ، ܐܢܝ ܕܒܥܐ ܠܗ ܩܐ ܓܢܗ ܝܠܗ Genesis 7:10. ܐܕܝܐ ܠܐ ܩܪܚ ܠܗ ܣܒܒ ܝܕܥܚ ܠܗ ܟܠܢ ܩܕ ܐܝܡܢ ܕܥܒܝܪܗ ܓܘ ܩܒܘܬܐ ܒܬܪ ܫܒܥܐ ܝܘܡܢ̈ܐ ܫܘܪܐ ܠܗ. ܐܠܗܐ ܡܘܬܒ ܠܗ ܫܒܥܐ continents ܠܐܪܥܐ. ܚܬܡܐ ܕܐܠܗܐ. ܐܘܐ ܝܠܗ ܗܘ ܚܬܡܐ. ܫܒܥܐ continents ܠܐܪܥܐ. ܚܙܝܡܘܢ ܐܕܝܘܡ ܝܘܡܐ ܣܛܢܐ ܒܥܐ ܐܢܝ ܫܚܠܦ ܠܗ. ܐܕܝܘܡ ܝܘܡܐ ܒܥܐ ܩܕ ܫܩܠܐ ܠܗ Europe ܘAsia ܥܒܕܐ ܠܗ ܚܕ continent. ܒܥܐ ܠܐ ܫܒܩܝ borders ܒܝܠܗ. ܒܚܙܝܐ ܝܬܘܢ. ܒܥܐ ܥܒܕܐ ܠܗ ܚܕ continent. ܣܒܒ ܣܛܢܐ. ܚܙܝܡܘܢ ܣܛܢܐ ܕܐܟܝ ܦܠܚ. ܕܠܐ ܝܕܥܬ ܒܪܢܫܐ، ܗܐ؟ ܒܪܢܫܐ ܒܬ ܥܒܕ، ܐܘܢ ܚܫ ܥܒܕܐ ܠܗ ܫܘܠܐ ܨܦܝܝ. ܝܠܗ ܚܬܡܐ ܕܐܠܗܐ، ܠܐ ܡܨܝ. ܟܠ ܡܢܕܝ ܕܥܒܕܝ ܒܬ ܗܠܟ ܓܘ ܦܬܗ. ܒܥܐ ܗܕܝܐ Europe ܘAsia ܥܒܕܐ ܠܗ ܚܕ continent. ܓܪܘܒܐ. ܩܡܘ؟ ܩܕ ܗܘܝܐ ܐܫܬܐ، ܗܘܝܐ ܣܛܢܐ. ܣܛܢܐ ܡܪܐ ܕܝܝ. ܗܐ. ܪܒܐ ܨܦܝܝ. ܐܠܗܐ ܝܗܒܠ ܠܗ ܫܒܥܐ ܥܕܢ̈ܐ ܩܐ ܝܗܘܕܝ̈ܐ. ܫܒܥܐ ܥܕܢ̈ܐ ܩܐ ܝܗܘܕܝ̈ܐ، ܫܒܥܐ ܚܕܘܝܬ̈ܐ. ܝܥܢܝ ܓܘ ܫܢܬܐ ܐܝܬ ܠܗܘܢ ܫܒܥܐ ܚܕܘܝܬ̈ܐ ܝܗܘܕܝ̈ܐ. ܐܝܢ ܩܪܝܬܘܢ ܠܗ ܟܠܗ ܝܠܗ ܓܘ ܟܗܢ̈ܐ 23، Leviticus 23 ܟܠܗ chapter، ܚܙܝܬܘܢ ܫܒܥܐ ܥܕܢ̈ܐ ܕܝܠܗ ܐܠܗܐ ܝܗܒܠܗ ܩܐ ܝܗܘܕܝ̈ܐ. ܐܝܢܐ ܒܬ ܫܒܥܐ. ܗܠܒܬ ܗܘ ܥܐܕܐ ܒܘܫ ܓܘܪܐ ܝܠܗ ܥܐܕܐ ܕܦܨܚܐ، ܠܐ؟ ܝܕܥܚ ܠܐ؟ ܗܘ ܥܐܕܐ ܒܘܫ ܓܘܪܐ ܝܠܗ ܥܐܕܐ ܕܦܨܚܐ، ܕܦܠܛ ܠܗܘܢ ܡܢ ܡܨܪܝܢ. ܚܪܬܐ ܕܐܟܝ ܦܠܛ ܠܗܘܢ، ܡܘ ܐܡܪܗ؟ ܐܡܪܗ ܡܚܝܡܘܢ ܕܡܐ ܠܬܪܥܐ، ܠܐ؟ So ܕܐܟܝ ܗܘܐ ܒܝܕܥܝܐ ܡܠܐܟܐ ܩܕ ܐܢܐ ܝܢܐ ܒܢܘܢ̈ܐ ܕܚܕ ܐܠܗܐ؟ ܕܝܗܘܐ ܒܚܙܝܐ ܕܡܐ، ܠܐ؟ ܡܚܝܐ ܗܘܐ ܒܪܘܫܡܐ ܕܨܠܝܒܐ ܕܠܐ ܝܕܥܬܐ، ܗܐ؟ So ܐܠܗܐ، ܣܛܢܐ ܕܐܟܝ ܝܠܗ ܒܝܕܥܝܐ ܗܕܝܐ ܒܢܘܢ̈ܐ ܕܝܗ، ܥܕܢܐ ܕܝܠܗ ܒܚܙܝܐ ܐܝܘܒ ܒܥܝ ܕܐܟܝ ܕܐܫܬܐ، ܠܐ؟ ܒܝܕܥܝܐ ܝܠܗ ܒܢܘܢ̈ܐ ܕܓܢܗ. ܝܕܥܝ ܠܗܘܢ ܪܒܐ ܨܦܝܝ. ܗܐ ܒܒܐ. ܚܠܛܐ، ܫܡܫܐ، ܕܘܣ ܕܐܝ ܒܐܡܪܐ ܐܘܐ angel ܕܝܠܗ، he passed، ܟܐ ܐܡܪܝ ܠܗ Passover. Yeah. ܝܗܘܐ ܐܝ، ܚܠܨ. ܐܢܐ ܣܘܠܡܢܠܝ، ܗܕܝܐ ܐܢܐ ܟܪ̈ܣܛܝܢܐ ܕܝܢ ܒܝܕ ܐܢܐ ISIS، ܝܗܘܐ ܬܪܝ، ܐܢܐ ܒܥܝܐ ܩܛܠܐ ܗܘܐ. ܐܢܐ ܕܝܗܘܐ ܡܬܘܝ ܢܘܢ، ܐܝ same، ܗܘ ܡܢܕܝ ܝܠܗ ܗܘܝܐ. ܒܣ ܛܪܘܕܐ ܗܘܐ، ܠܐ ܝܗܘܐ ܩܛܠܐ ܟܪ̈ܣܛܝܢܐ، ܒܣ ܛܪܘܕܐ ܗܘܐ. ܡܘܕܘܝܐ ܝܗܘܐ ܩܕ ܝܗܘܐ ܢܨܪܝܐ. Yeah, exactly. ܝܥܢܝ ܝܢܐ ܒܢܘܢ̈ܐ ܕܡܫܝܚܐ. Yeah. ܝܢܐ ܣܒܒ ܡܫܝܚܐ ܝܗܘܐ ܡܢ ܢܨܪܬ. So، ܪܒܐ ܕܘܣ، ܕܘ ܦܐܝܢ ܡܕܡܘܝܐ ܝܠܗ ܪܒܐ ܕܐܝܢ. ܐܝܢܐ ܗܠܒܬ، ܡܠܐܟܐ ܕܐܠܗܐ ܒܘܫ ܚܝܠܢܐ ܝܠܗ. ܪܒܐ ܨܦܝܝ. ܡܘܕܝ ܐܡܝܪܗ ܕܢܝܐܝܠ؟ ܐܠܗܐ ܐܡܝܪܗ ܩܐܠܗ، ܐܝܬܠܘܟ 70 ܫܒ̈ܬܐ ܡܢ ܕܗܘ ܝܘܡܐ ܕܩܡ ܡܚܙܐ ܠܗ ܩܐܠܗ ܚܙܘܐ. 70 ܫܒ̈ܬܐ. 70 ܫܒ̈ܬܐ ܡܘܕܝ ܝܢܐ؟ 490 ܫܢ̈ܐ. So ܡܢ ܕܗܘ ܝܘܡܐ ܕܝܠܗ ܒܚܙܝܐ ܐܡܝܪܢ ܝܗܘܐ 538 ܡܢ ܩܕܡ ܡܪܢ. ܐܢ ܡܒܨܪܚ ܠܗ ܡܢ 490، ܡܢ ܥܕܢܐ ܕܡܪܢ، ܗܘܝܐ ܟܡܐ؟ 34 AD. ܐܡܪܐ ܝܠܗ ܒܬ ܦܐܫ ܡܫܝܚܐ ܡܚܝܐ ܠܙܩܝܦܐ. ܚܕ ܥܕܢܐ ܩܪܐ ܩܐܠܢ ܕܢܝܐܝܠ 9:24. ܕܢܝܐܝܠ 9:24، Daniel 9:24. 70 ܫܒܘܥ̈ܐ ܦܝܫ ܠܗܘܢ ܡܘܬܒ̈ܐ ܥܠ ܛܝܦܘܟ ܘܥܠ ܡܕܝܢܬܐ ܕܩܘܕܫܘܟ، ܠܬܡܘܡܐ ܓܢܗ̈ܐ ܘܠܚܬܡܐ ܚܛܝܬ̈ܐ، ܘܠܦܚܘܠܐ ܥܘܠܐ، ܘܠܡܝܘܝܐ ܙܕܝܩܘܬܐ ܕܥܠܡܝܢ، ܘܠܚܬܡܐ ܚܙܘܐ ܘܢܒܝܐ، ܘܠܡܫܚܐ ܩܘܕܫ ܩܘܕܫܐ. So، ܫܡܥ ܠܘܟ ܫܡܫܐ، ܐܡܪܐ ܠܚܬܡܐ ܠܚܛܝܬ̈ܐ. ܦܝܫܘܟ ܚܕ ܗܕܟܐ ܫܒ̈ܬܐ، ܝܥܢܝ 490 ܫܢ̈ܐ، ܡܢ ܕܐܝܐ ܥܕܢܐ ܕܝܠܗ ܒܚܙܝܐ ܐܘܐ ܚܙܘܐ ܕܢܝܐܝܠ، ܐܡܪܐ ܦܝܫܐ 490 ܫܢ̈ܐ. 70 ܫܒ̈ܬܐ ܝܠܗ 70 في ܫܒܥܐ. ܐܝܢܐ ܡܚܙܘܝܐ ܟܠ ܡܢܕܝ ܐܠܗܐ ܦܠܚܐ ܝܠܗ ܒܫܒܥܐ، ܙܐ؟ ܐܡܪܐ ܩܐܠܗ ܒܫܒ̈ܬܐ. ܠܐ ܝܠܗ ܐܡܪܐ ܩܐܠܗ 490 ܫܢ̈ܐ، ܐܡܪܐ 70 ܫܒ̈ܬܐ ܡܢ ܐܕܝܘܡ، ܕܢܝܐܝܠ ܕܒܚܙܝܐ ܐܘܐ ܚܙܘܐ، ܒܬ ܚܬܡ ܟܠ ܡܢܕܝ. ܝܥܢܝ ܡܫܝܚܐ ܦܐܫ ܡܚܝܐ ܠܙܩܝܦܐ، ܘܒܡܐܬ ܘܒܩܐܡ. 34 AD ܢܦܠܐ ܝܠܗ. ܐܢ ܡܒܨܪܬ ܠܗ 490 ܡܢ 538. ܐܝܐ ܝܗܘܐ ܒܥܕܢܐ ܕ538 BC، ܐܝܐ ܝܠܗ 490 ܡܢ ܒܬܪ ܗܕܟ. ܐܢ ܡܒܨܪܬ ܠܗ ܡܘܕܠܗ ܦܠܛܐ ܫܢܬܐ 33، ܐܚܪ ܓܗܐ ܡܬܐ ܕܚܕ ܫܢܬܐ ܥܠܘ ܙܘܕܐ. ܣܒܒ ܫܪܝܐ zero، ܚܪܬܐ ܫܪܝܐ ܐܝܟܐ. ܒܝܠ ܕܐܝܐ ܘܒܝܠ ܕܐܝܐ ܐܝܬܢ ܗܝ ܫܢܬܐ، ܕܠܐ ܝܠܗ ܦܝܫܬܐ ܚܘܫܒܢܬܐ. So ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ 34 AD ܩܕ ܡܫܝܚܐ ܦܐܫ ܡܚܝܐ ܠܙܩܝܦܐ، ܘܟܠ ܡܢܕܝ ܦܐܫ ܚܬܝܡܐ، ܘܒܚܙܝܐ ܝܘܚ ܚܛܝܬܐ ܒܬ ܚܬܡܐ. ܝܥܢܝ ܐܫܬܐ ܒܬ ܦܪܩܐ، ܫܒܥܐ ܒܬ ܐܬܝܐ. ܐܠܗܐ ܒܬ ܚܬܡ ܠܗ. ܚܛܝܬܐ ܒܬ ܚܬܡܐ. ܘܢܒܝܘܬܐ ܒܬ ܦܪܩܐ. ܩܡܘܕܝ ܝܠܗ ܒܐܡܪܐ ܢܒܝܘܬܐ ܒܬ ܦܪܩܐ؟ ܣܒܒ ܐܚܪܢܐ ܠܐ ܠܙܡ ܐܬܝ ܠܘܟ ܢܒܝܐ. ܢܒܝܐ ܝܬܐ ܗܘܐ ܩܕ ܐܡܪܐ ܗܘܐ ܒܣ ܐܬܝܬܐ ܕܡܫܝܚܐ. ܙܐ ܡܢ ܝܗܘܕܝ̈ܐ ܐܢ ܗܕܝܐ ܬܚܡܢܝ، ܐܡܪܝ ܟܠ 200 ܫܢ̈ܐ ܐܠܗܐ ܝܗܒܠ ܗܘܐ ܠܢ ܢܒܝܐ، ܐܢܐ 2000 ܫܢ̈ܐ ܠܐ ܝܠܗ ܝܗܒܢ ܢܒܝܐ. So ܓܪܓ ܕܥܪܝ ܠحسابات ܕܝܗ ܘܐܡܪܝ ܚܕ دقيقة. ܐܚܢܢ ܗܠ ܐܕܝܐ ܐܠܗܐ ܠܐ ܝܠܗ ܝܗܒܢ ܢܒܝܐ. غلطانين بالحساب. Exactly. So ܐܢ ܕܥܪܝ، ܡܢܝ ܡܫܟܚ ܠܗ ܗܘ ܐܚܪܝܐ؟ ܠܐ، ܡܢܝ ܡܫܟܚ ܠܗ ܗܘ ܢܒܝܐ ܐܚܪܝܐ؟ John؟ John the Baptist، ܠܐ؟ ܝܘܚܢܢ ܡܥܡܘܕܢܐ. So ܐܝܕܢ ܕܒܝܕܥܝ ܩܕ ܗܡ ܗܘ ܡܘܥܡܕ ܠܗ ܩܐ ܡܫܝܚܐ، ܗܘ ܝܠܗ ܡܫܝܚܐ. ܦܪܩ. ܗܪ ܗܕܟ ܡܫܠܡܢ̈ܐ ܐܢ ܐܬܝ ܚܘܫܒܢ ܝܗܘܕܝ̈ܐ ܝܠܗ، ܚܙܝ ܩܕ ܠܐ ܗܘܝܐ ܡܢ ܒܬܪ ܡܫܝܚܐ ܐܬܐ ܢܒܝܐ. ܣܒܒ ܟܠܗ ܟܬܒܐ ܗܘ ܥܬܝܩܐ ܕܗܡܢܝ ܒܝܗ، ܡܐܟ ܟܠܗ ܕܘܢܝܐ ܗܡܢܐ ܒܝܗ، ܝܗܘܕܝ̈ܐ ܗܡܢܝ ܘܐܚܢܢ ܗܡܢܚ، ܩܕ ܟܠܗ ܦܫܘܛܐ ܝܠܗ ܨܘܦܐ ܡܚܙܘܝܐ ܝܠܗ ܩܕ ܐܬܝܬܐ ܕܡܪܢ. ܘܐܢ ܡܫܝܚܐ ܐܬܝܐ ܝܠܗ، ܠܐ ܗܘܝܐ ܡܢ ܒܬܪ ܡܢܗ ܐܬܐ ܐܚܪܢܐ ܢܒܝܐ. ܠܐ ܗܘܝܐ ܢܒܝܐ ܩܡܘܕܝ ܝܠܗ؟ ܢܒܝܐ ܝܐܡܪ ܗܘܐ ܕܐܟܝ ܐܬܐ ܡܫܝܚܐ، ܕܐܟܝ ܒܬܘܠܬܐ ܒܬ ܗܨܠܐ، ܕܐܟܝ ܒܬ ܒܛܢܐ، ܘܕܐܟܝ ܒܬ ܐܬܐ ܡܠܟܐ، ܘܕܐܟܝ ܒܬ ܐܬܐ ܠܚܡܪܐ، ܘܕܐܟܝ ܒܬ ܥܒܪ ܓܘ ܐܘܪܫܠܡ، ܘܕܐܟܝ ܦܐܫ ܡܚܝܐ ܠܙܩܝܦܐ، ܘܕܐܟܝ ܒܬ ܓܢܓܪ، ܘܕܐܟܝ ܟܠܗ، ܟܠܗ، ܕܐܟܝ ܒܬ ܦܐܫ ܣܘܦܝܐ ܒܝܕ ܝܗܘܕܐ ܣܟܪܝܘܛܐ، ܒܬ ܠܐ، ܡܘ ܝܠܗ ܫܡܗ، ܣܝܡܐ. So ܟܠܗ ܐܝܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܢܒܝ̈ܐ، ܩܕ ܡܕܥܝ ܗܘܘ ܒܘܬ ܐܬܝܬܐ ܕܡܪܢ. So ܢܒܝܐ ܩܡܘܕܝ ܝܠܗ ܒܬܪ ܗܕܟ؟ So ܠܐ ܒܠܘܟ ܢܒܝܐ. ܐܚܪܢܐ ܒܬܪ ܗܕܟ ܕܐܬܝ ܫܠܝܚ̈ܐ. ܦܝܫ ܠܗܘܢ ܫܠܝܚ̈ܐ ܡܢ ܚܛܝܬܐ. ܣܒܒ ܙܐ ܡܘ؟ ܣܒܒ ܦܝܫ ܠܗ ܚܬܡܐ ܕܐܠܗܐ ܥܠܝܗܝ. ܫܠܚ ܠܗܘܢ ܡܢ ܚܛܝܬܐ، ܐܬܐ ܠܗܘܢ ܗܘܐ ܠܗܘܢ ܫܠܝܚ̈ܐ ܕܡܫܝܚܐ. ܫܠܝܚ̈ܐ ܕܐܠܗܐ. So ܗܘܐ ܠܗܘܢ ܡܟ ܦܘܠܘܣ ܫܠܝܚܐ. ܠܐ؟ So ܡܢ ܒܬܪ ܡܫܝܚܐ ܐܬܐ ܠܗܘܢ ܫܠܝܚ̈ܐ. ܐܚܪܢܐ ܠܝܬ ܢܒܝܐ، ܢܒܝܘܬܐ ܩܡܘ ܝܠܗ؟ ܡܘ ܒܢܒܐ ܐܚܪܢܐ، ܡܘ ܒܬܡܐ؟ ܢܒܝܐ ܕܝܠܐ ܒܬ ܐܬܐ. ܩܐ ܒܘܬ ܗܕܟ، ܗܘ ܐܚܪܝܐ ܠܐ ܩܡ ܩܪܝ ܠܗ ܢܒܝܘܬܐ، ܩܡ ܩܪܝ ܠܗ ܓܠܝܢܐ. ܩܡ ܩܪܝ ܠܗ ܓܠܝܢܐ. ܣܒܒ ܠܐ ܝܗܘܐ ܒܣ ܐܠܗܐ ܗܡܙܘܡܐ ܡܢܗ، ܐܝܢܐ ܡܚܙܘܝܐ ܝܗܘܐ. ܩܡ ܓܠܝ ܠܗ ܩܐ ܠܗ ܟܠ ܡܢܕܝ ܡܘܕܝ ܒܬ ܒܪܐ ܩܐ ܝܘܚܢܢ. ܠܐ؟ So ܩܡ ܗܕܐ ܠܐ ܩܡ ܩܪܝ ܠܗ ܢܒܝܘܬܐ، ܩܡ ܩܪܝ ܠܗ ܓܠܝܢܐ. ܣܒܒ ܦܝܫ ܠܗ ܓܠܝܐ ܟܠ ܡܢܕܝ. That's why it's revelation, it's not prophecy. ܣܒܒ ܐܠܗܐ ܩܡ ܡܚܙܐ ܠܗ ܩܐ ܕܝܗ. ܠܐ ܡܚܙܐ ܗܘܐ ܩܐ ܢܒܝܐ ܩܕ ܩܛܘܠܬܐ ܗܘܐ ܠܗ ܒܛܝܢܬܐ، ܝܢ ܗܘܐ ܠܗ ܡܫܝܚܐ. ܠܐ، ܠܐ، ܝܐܡܪ ܗܘܐ ܐܘܢ ܟܬܒ ܗܘܐ، ܪܘܚ ܩܘܕܫܐ ܝܐܡܪ. So، ܐܘܢ ܫܝܣܦܪ ܗܘܐ ܒܥܕܢܐ ܕܝܗ ܩܕ ܐܬܝ ܗܘܐ ܡܫܝܚܐ. ܟܠ ܢܒܝܐ ܣܦܪ ܗܘܐ ܒܥܕܢܐ ܕܝܗ ܐܬܝ ܗܘܐ ܡܫܝܚܐ. ܩܡ ܗܕܐ ܡܪܢ ܐܡܝܪܗ ܩܐ ܬܠܡܝ̈ܕܐ، ܛܘܒܐ ܠܥܝܢܘܟܘܢ ܕܗܘ ܡܢܕܝ ܕܝܢܐ ܒܚܙܝܐ، ܘܢܬܝܬܘܟܘܢ ܕܗܘ ܡܢܕܝ ܕܝܢܐ ܒܫܡܥܐ. ܡܠܟ̈ܐ ܘܢܒܝ̈ܐ ܣܦܪ ܠܗܘܢ ܠܕܐܘܐ ܡܢܕܝ، ܐܬܐ ܠܗܘܢ، ܡܝܬ ܠܗܘܢ، ܚܫ ܠܗܘܢ، ܒܣܦܪܐ ܩܕ ܫܡܥ ܗܘܐ ܠܗ ܩܠܝ، ܝܢ ܚܙܐ ܗܘܐ ܠܗ ܝܘܡܐ. So ܟܠ ܚܕ ܝܣܦܪ ܗܘܐ ܒܬ ܝܘܡܐ ܕܝܗ. ܪܒܐ ܨܦܝܝ. ܫܒܥܐ. ܓܘ Old Testament، ܫܒܥܐ ܓܢܬ̈ܐ ܐܠܗܐ ܩܪܝܘܗ ܠܗ man of God. ܝܥܢܝ ܐܢܫܐ ܕܐܠܗܐ. ܐܢܫܐ ܕܐܠܗܐ. ܚܕ ܡܢܗ ܝܠܗ ܡܘܫܐ. ܡܘܫܐ ܢܒܝܐ ܟܠܢ ܝܕܥܚ ܠܗ. ܩܐ ܕܐܢܝ ܕܝܢܐ ܒܟܬܒܐ، ܝܠܗ ܓܘ ܝܫܘܥ ܒܪܢܘܢ 14:6. ܓܘ ܝܫܘܥ ܒܪܢܘܢ 14:6. ܪܚܡܐ. ܘܡܠܟܐ ܕܘܝܕ، ܐܠܗܐ ܩܡ ܩܪܝ ܠܗ، ܠܒܐ ܕܐܠܗܐ ܒܬ ܚܪܝܬܘܢ ܩܪܝ ܠܗ، ܢܒܝܐ ܘܠܒܐ ܕܡܪܝܐ. ܐܝܢ ܝܠܗ ܓܘ Second Chronicles 8:14، ܝܥܢܝ أخبار الأيام، ܐܝ ܕܬܪܝ، ܝܢ ܝܐܡܪܚ ܠܗ ܒܝܬ ܕܒܪܝܡ. ܠܐ؟ ܪܒܐ ܨܦܝܝ. ܘܩܐ ܫܡܘܐܝܠ، ܫܡܘܐܝܠ ܢܒܝܐ، ܐܠܗܐ ܩܡ ܩܪܝ ܠܗ ܐܢܫܐ ܕܐܠܗܐ، ܝܢ man of God. ܐܝܢ ܩܪܚ ܠܗ ܓܘ ܐܠܦ ܫܡܘܐܝܠ 9:6، ܘܓܘ ܓܪܓܐ ܕ14. ܪܒܐ ܨܦܝܝ. ܘܫܡܥܝܐ، ܫܡܥܝܐ ܝܗܘܐ ܚܕ ܐܢܫܐ ܕܐܠܗܐ، ܒܬ ܚܪܝܬܘܢ، ܐܠܗܐ ܩܡ ܝܗܒܠ ܠܗ ܚܒܪܐ ܩܕ ܐܙܠ ܐܡܪ ܗܘܐ ܠܗ ܩܐ ܝܪܘܒܥܡ. ܣܒܒ ܒܬ ܚܪܝܬܘܢ ܒܪܘܢܐ ܕܡܠܟܐ ܫܠܝܡܘܢ، ܒܪܘܢܐ ܕܡܠܟܐ ܫܠܝܡܘܢ، ܕܐܬܐ ܗܘܐ ܒܫܘܦܐ ܕܒܒܗ، ܘܐܘܢ ܝܗܘܐ، ܫܡܗ ܝܗܘܐ ܪܚܥܘܐ، ܝܢ ܪܚܝܘܐ، ܘܗܘ ܐܚܪܢܐ ܝܗܘܐ ܪܝܓܐ ܕܝܗ ܕܥܪܩ ܠܗ ܠܡܨܪܝܢ. ܐܝܓܗ ܐܝܡܢ ܕܡܝܬ ܠܗ ܡܠܟܐ ܫܠܝܡܘܢ ܐܬܐ ܠܗ ܕܪܗ. So ܐܘܢ ܗܘܐ ܠܗ ܡܠܟܐ ܕܝܣܪܝܠ، ܘܗܘ ܐܚܪܢܐ ܗܘܐ ܠܗ ܡܠܟܐ ܕܝܗܘܕܐ، ܗܘܐ ܠܗ ܚܕ ܕܘܪܫܐ، ܗܘܐ ܠܗ ܓܗܐ ܐܠܗܐ ܐܡܝܪܗ ܩܐ ܫܡܥܝܐ ܚܘܫ ܡܪܘ ܠܐ ܦܠܫܝ ܡܢ، ܠܐ ܩܛܠܝ ܡܢ ܐܚܘܢܘ̈ܬܐ ܐܘܕܠܐ. So ܫܡܥܝܐ ܝܗܘܐ ܒܐܡܪܐ ܝܗܘܐ ܐܢܫܐ ܕܐܠܗܐ. ܐܠܝܫܥ ܟܠܢ ܝܕܥܚ ܠܗ ܐܠܝܫܥ. ܐܠܝܫܥ ܟܠܢ ܒܠܕ ܝܘܚ ܒܝܗ. ܐܠܝܫܥ ܐܘܢ ܕܐܠܗܐ ܩܡ ܫܩܠ ܠܗ ܓܘ ܓܪܕܒܘܠܐ ܩܡ ܡܣܩ ܠܗ. ܒܬ ܚܪܝܬܘܢ؟ ܓܘ ܡܘܕܝ ܝܬܒ ܠܗ ܐܠܝܫܥ؟ ܝܬܒ ܠܗ ܓܘ ܚܕ ܡܪܟܒܬܐ ܕܕܝܚܐ، ܠܐ؟ ܡܪܟܒܬܐ ܕܡܠܐܟ̈ܐ ܕܢܘܪܐ ܩܡ ܡܣܩܐ ܠܗ ܠܫܡܝܐ. ܐܝܐ ܝܠܗ ܕܝܐܡܪܝܬܘܢ UFO. ܐܝܢܝ. ܥܕܢܐ ܕܚܙܝܬܘܢ ܘܠܝܬܢ UFO، ܐܢܝ ܟܠܗ ܡܠܐܟ̈ܐ ܛܪܐ ܠܗ. ܣܒܒ ܐܝܬ ܚܕܟܡܐ ܡܠܐܟ̈ܐ ܠܐ ܦܪܚܝ. So، ܚܪܬܐ ܐܬܐ ܠܗ ܐܠܝܫܥ. ܚܪܬܐ ܐܬܐ ܠܗ ܐܠܝܫܥ. ܐܠܝܫܥ ܡܘܕܝ ܥܒܕ ܠܗ؟ ܡܛܠܒ ܠܗ؟ ܫܩܝܠܐ ܠܗ، ܐܝܡܢ ܕܣܩ ܠܗ ܐܠܝܐ ܓܘܒܐ ܕܝܗ ܢܦܠ ܠܗ ܓܘ ܦܓܪܐ ܕܐܠܝܫܥ، ܐܠܝܫܥ ܠܒܝܫܐ ܠܗ، ܐܝܢܐ ܡܘܕܝ ܝܗܘܐ ܛܠܝܒܐ؟ ܒܣܡܐ ܓܢܟܝ، ܗܘܐ ܬܪܝ ܓܗ̈ܐ، ܬܪܝ ܓܗ̈ܐ ܗܘܐ ܚܝܠܐ ܕܝܗ ܬܪܝ ܓܗ̈ܐ ܠܐܠܝܐ. So ܟܠܗ ܥܓܒܘܝܬ̈ܐ ܕܐܠܝܫܥ ܝܢܐ ܬܪܝ ܓܗ̈ܐ ܠܕܗܝ ܕܐܠܝܐ. ܐܝܢܐ ܗܝ، ܬܪܝ ܓܗ̈ܐ ܠܕܗܝ ܕܐܠܝܐ، ܣܒܒ ܐܠܗܐ ܩܡ ܝܗܒܠ ܠܗ ܡܚܠܦܐ. ܐܡܝܪܗ ܐܢ ܐܢ ܡܥܦܪܐ ܕܝܝ ܐܢܐ ܒܣܩܐ ܘܨܠܐ ܠܗ ܓܘ ܐܝܕܘܟ ܘܐܢܬ ܬܡܐ، ܝܥܢܝ ܐܠܗܐ ܒܩܒܠ ܠܗ ܒܥܘܬܘܟ، ܐܝܓܗ ܐܠܗܐ ܩܡ ܩܒܠ ܠܗ ܒܥܘܬܐ، ܣܒܒ ܛܠܝܒܐ ܗܘܐ ܗܘܐ ܠܗ ܬܪܝ ܓܗ̈ܐ ܚܝܠܐ ܡܐܟ ܕܐܠܝܐ. So ܐܠܝܫܥ ܥܓܒܘܝܬ̈ܐ ܬܪܝ ܓܗ̈ܐ ܝܢܐ ܕܐܠܝܐ. ܪܒܐ ܨܦܝܝ. ܘܚܪܬܐ ܐܝܬܠܢ، ܐܘܐ، ܗܐ، ܫܡܗ ܝܠܗ ܓܕܠܝܐ. ܓܕܠܝܐ، ܐܘܐ ܝܗܘܐ ܒܥܕܢܐ ܕܐܪܡܝܐ. ܐܘܦ ܐܘܐ ܝܗܘܐ ܐܢܫܐ ܕܐܠܗܐ، ܐܘܐ ܝܗܘܐ ܐܠܗܐ ܦܪܫܐ، ܩܕ ܐܙܠ ܗܘܐ ܘܗܡܙܡ ܗܘܐ ܘܕܪܝ ܗܘܐ ܫܠܡܐ ܒܝܠܗ. ܣܒܒ ܒܬܟܪܐ ܝܬܘܢ ܥܕܢܐ ܕܐܪܡܝܐ ܒܕ ܐܙܠܝ ܝܢܐ ܒܠܝܠܐ ܟܬܒܬܐ ܩܐ ܡܠܟܐ ܘܡܠܟܐ ܒܬ ܡܩܕ ܠܗܘܢ ܟܬܒ̈ܐ. ܟܠܗ ܕܩܡܘ؟ ܣܒܒ ܒܬ ܡܕܥ ܥܕܢܐ ܕܐܪܡܝܐ ܡܘܕܝ ܝܠܗ ܡܕܘܥܐ ܩܐ ܡܠܟܐ ܕܝܗܘܕܝ̈ܐ، ܡܕܘܥܐ ܝܠܗ ܩܐܠܗ ܩܕ ܒܬ ܐܬܝ ܐܬܘܪ̈ܝܐ ܘܒܬ ܢܒܠܝ ܠܘܟܘܢ ܠܓܠܘܬܐ ܘܒܬ ܕܒܩܝ ܠܘܟܘܢ ܘܕܐ ܠܘܟܘܢ ܝܚܣܝܪ̈ܐ. So ܐܝܡܢ ܕܝܠܗ ܒܟܬܒܐ ܗܘ ܟܬܒܐ ܕܝܠܗ ܐܠܗܐ ܝܗܒܐ ܩܐܠܗ، ܡܩܘܕܐ ܝܠܗ ܡܠܟܐ، ܠܐ ܝܠܗ ܗܡܘܢܐ ܒܕܗܘ ܡܢܕܝ، ܐܠܗܐ ܒܟܪܒܐ ܝܠܗ. So ܡܢܝ ܝܗܘܐ ܓܘ ܕܗܘ ܦܝܦܠܓܐ؟ ܝܗܘܐ ܐܘܐ ܓܕܠܝܐ. So ܩܐ ܒܘܬ ܗܕܟ ܝܗܘܐ ܐܢܫܐ ܕܐܠܗܐ. ܟܬܝܒܐ ܠܘܟܘܢ؟ ܐܢܐ ܠܐ، ܡܨܝܬ ܚܙܝܬ ܠܗ ܓܘ YouTube. ܚܙܝܬ ܠܗ ܨܦܝܬܐ. ܣܒܒ ܟܡܪܐ ܝܠܗ ܕܝ. ܪܒܐ ܨܦܝܝ. ܠܐ ܒܢܘܚ ܕܐܢܐ ܟܡܪܐ ܓܘܪܐ. ܪܒܐ ܨܦܝܝ. ܐܙܠܚ ܠܕܗܝ ܦܬܐ ܐܚܪܬܐ. ܒܣ ܕܫܒܥܐ ܗܡܙܘܡܐ. ܡܫܝܚܐ ܩܡ ܝܗܒܠ ܠܢ ܫܒܥܐ ܡܬܠ̈ܐ. ܐܡܝܪܢ ܡܫܝܚܐ ܗܡܙܡ ܗܘܐ ܒܣ ܕܡܬܠ̈ܐ. ܐܡܝܪܢ ܡܬܠ̈ܐ ܡܘܕܝ ܝܗܘܐ؟ ܐܡܝܪܢ ܝܗܘܐ ܗܩܝܬ̈ܐ ܐܪܥܢܝ̈ܐ، ܐܝܢܐ ܟܐ ܡܕܥܝ ܗܘܐ ܠܢ ܒܘܬ ܡܢܕܝܢ̈ܐ ܫܡܝܢܝ̈ܐ. ܡܫܝܚܐ ܟܐ ܐܡܪ ܗܘܐ ܠܢ ܡܬܠ̈ܐ ܝܗܘܐ ܐܪܥܢܝ̈ܐ، ܝܥܢܝ ܗܡܙܡ ܗܘܐ ܒܣ ܕܙܪܥܢܝ، ܗܡܙܡ ܗܘܐ ܒܣ ܕܚܡܝܪܝ، ܗܡܙܡ ܗܘܐ ܒܣ ܕܒܟܬܝ، ܗܡܙܡ ܗܘܐ ܒܣ ܕܡܢܕܝܢ̈ܐ ܕܝܗܘܐ ܒܪܝܐ ܠܐܪܥܐ ܩܡ ܥܝܢܐ ܕܐܢܫܐ ܓܘ ܕܗܘ دقيقة، ܐܝܢܐ ܝܐܣܪ ܗܘܐ ܠܗܘܢ ܟܠܗ ܒܘܬ ܡܢܕܝܢ̈ܐ ܫܡܝܢܝ̈ܐ، ܝܥܢܝ ܡܕܥܝ ܗܘܐ ܠܢ ܒܣ ܕܡܢܕܝܢ̈ܐ ܫܡܝܢܝ̈ܐ. So ܐܢܐ ܝܗܘܐ parables ܕܡܫܝܚܐ ܗܡܙܡ ܗܘܐ ܒܣܗ، ܝܢ ܡܬܠ̈ܐ، ܝܢ ܝܗܘܐ ܗܩܝܬ̈ܐ ܙܒܢܢܝ̈ܐ، ܟܐ ܡܕܥܝ ܗܘܐ ܠܢ ܒܘܬ ܡܢܕܝܢ̈ܐ ܐܒܕܝܢܝ̈ܐ. ܗܩܝܬ̈ܐ ܙܒܢܢܝ̈ܐ ܟܐ ܡܕܥܝ ܗܘܐ ܠܢ ܒܘܬ ܡܢܕܝܢ̈ܐ ܐܒܕܝܢܝ̈ܐ. ܡܢܕܝܢ̈ܐ ܕܒܪܢܫܐ ܠܐ ܚܙܝ. So، ܐܝܬܠܢ ܫܒܥܐ parables ܒܘܬ ܡܠܟܘܬܐ ܕܝܠܗ ܗܡܙܘܡܐ ܡܪܢ. ܚܕ ܕܐܢܐ ܝܢܐ، ܗܠܒܬ ܟܠܗ ܝܢܐ ܓܘ ܡܬܝ 13. ܟܠܗ ܝܢܐ ܓܘ ܡܬܝ 13. ܩܐ ܕܐܢܝ ܕܒܥܝ ܝܕܥܝ. ܗܘ ܩܕܡܝܐ، ܗܠܒܬ ܐܢܐ ܝܢܐ ܓܘ ܡܬܝ 13، ܐܢ ܒܥܝܚ ܩܐ ܚܕ دقيقة ܐܙܠܚ ܪܫܐ ܪܫܐ ܘܦܬܚ ܠܗ ܟܠܢ Matthew 13. Matthew 13، ܐܚܟܝ ܒܥܝܢ ܡܕܥܢ ܩܕ ܗܡܙܘܡܐ ܝܠܗ ܒܣ ܕܫܒܥܐ. ܫܒܥܐ parables ܡܕܘܥܐ ܝܠܗ ܩܐ ܕܝܢ ܡܠܟܘܬܐ ܕܫܡܝܐ. ܩܐ ܕܐܢܝ ܕܝܢܐ ܒܠܕ ܒܟܬܒܐ، ܐܙܠܚ ܠܡܬܝ 13، ܘܓܘ ܕܗܘ ܩܕܡܝܐ ܗܡܙܘܡܐ ܝܠܗ ܒܣ ܕܡܬܠܐ ܕܙܪܥܢܐ. ܒܬܟܪܐ ܝܬܘܢ ܐܢ ܕܝܠܗ ܒܕܐܗܐ ܒܪ ܙܪܥܐ ܚܕܟܡܐ ܢܦܠܐ ܝܠܗ ܠܟܐܦܐ، ܘܚܕܟܡܐ ܢܦܠܐ. So ܡܘܕܝ ܝܠܗ ܚܪܝܘܬܐ ܕܗܡܙܡܬܐ؟ ܚܪܝܘܬܐ ܒܐܡܪܐ ܝܠܗ، ܐܝ ܕܝܢܐ ܢܦܠܐ ܠܐܪܥܐ ܫܡܝܢܬܐ ܡܘܕܝ ܝܢܐ ܝܗܒܠܐ؟ ܝܗܒܠܐ ܝܢܐ ܒ30 ܘܒ60 ܘܒ100. ܠܐ؟ ܐܝܢܐ ܐܢ ܐܚܪܢܐ ܕܝܢܐ ܢܦܠܐ ܠܐܪܥܐ ܒܪܘܣܬܐ ܝܢ ܐܪܥܐ ܟܐܦܢܬܐ، ܒܐܬܝܐ ܝܠܗ ܛܝܪܐ ܕܫܡܝܐ ܘܒܫܩܠܐ. ܝܠܗ ܗܡܙܡܢ ܕܐܠܗܐ. So ܒܪ ܙܪܥܐ ܝܠܗ ܗܡܙܡܢ ܕܐܠܗܐ. So ܗܡܙܘܡܐ ܝܠܗ ܒܣ ܕܒܪ ܙܪܥܐ، ܗܡܙܘܡܐ ܝܠܗ ܒܣ ܕܐܪܥܐ، ܗܡܙܘܡܐ ܝܠܗ ܒܣ ܙܪܥܢܐ، ܐܝܢܐ ܙܪܥܢܐ ܝܠܗ ܒܓܢܗ ܡܪܢ، ܘܗܡܙܡܬܐ ܝܠܗ ܗܘ ܒܪ ܙܪܥܐ. ܘܐܝ ܐܚܪܬܐ ܐܪܥܐ ܝܠܗ ܟܠ ܚܕ ܠܒܗ ܡܘܕܝ ܝܠܗ، ܐܪܕܐ ܕܠܒܘܟ ܡܘܕܝ ܝܠܗ. ܕܐܟܝ ܩܒܠܐ ܠܗ ܗܡܙܡܢ ܕܐܠܗܐ. ܒܪܢܫܐ ܝܠܗ ܒܪܘܢܐ ܕܐܫܬܐ، ܩܘܒܠܐ ܝܠܗ ܙܩܝܦܐ، ܠܐ ܝܠܗ ܩܘܒܠܐ ܙܩܝܦܐ، ܩܘܒܠܘ ܝܠܗ ܫܦܩܬ، ܠܐ ܝܠܗ ܩܘܒܠܘ ܫܦܩܬ، ܕܐܟܝ ܒܩܒܠ ܠܗ ܗܡܙܡܢ ܕܐܠܗܐ. So ܐܝܬܢ ܐܪܥܐ ܟܐܦܢܬܐ ܘܐܝܬܢ ܐܪܥܐ ܦܠܓܐ ܥܦܪܐ ܘܦܠܓܐ ܟܐܦܐ. ܒܚܙܝܐ ܓܘ ܟܠܗ ܐܗܘܠܬ̈ܐ ܒܚܣܪܐ ܝܠܗ ܒܪܢܫܐ. ܒܚܙܝܐ ܝܬܘܢ؟ ܓܘ ܟܠܗ ܐܗܘܠܬ̈ܐ ܒܚܣܪܐ ܝܠܗ ܒܪܢܫܐ. ܐܚܟܝ ܗܘ ܐܚܪܝܐ. ܩܡܘ؟ ܣܒܒ ܠܐܟܐ ܡܕܘܝܢ ܝܠܗ ܚܕ ܕܐܢܐ ܝܗܘܐ ܐܪܥܐ ܟܐܦܢܬܐ، ܐܝ ܐܚܪܬܐ ܝܗܘܐ ܦܠܓܐ ܟܐܦܐ ܦܠܓܐ ܥܦܪܐ، ܐܝ ܐܚܪܬܐ ܝܗܘܐ ܓܘ ܟܬܘ̈ܐ، ܘܐܝ ܐܚܪܝܬܐ ܝܗܘܐ ܐܪܥܐ ܫܡܝܢܬܐ. So ܡܘܕܝ ܝܠܗ ܡܥܢܝܘܗ؟ ܡܥܢܝܐ ܓܘ ܐܪܒܥܐ ܓܢܬ̈ܐ ܚܕ ܕܢܐ ܒܬ ܩܒܠ ܠܗ ܗܡܙܡܢ ܕܐܠܗܐ. ܓܘ ܐܪܒܥܐ ܓܢܬ̈ܐ ܚܕ ܒܬ ܩܒܠ ܠܗ. ܓܘ ܐܪܒܥܐ ܦܨܠ̈ܐ ܕܠܒܘ̈ܬܐ ܕܐܝܬܢ ܠܐܪܥܐ ܚܕ ܒܬ ܩܒܠ ܠܗ ܗܡܙܡܢ ܕܐܠܗܐ. So ܐܘܐ ܝܠܗ ܡܬܠܐ ܕܙܪܥܢܐ. ܐܘܐ ܝܠܗ ܡܬܠܐ ܕܙܪܥܢܐ. ܘܩܡܘܕܝ ܝܠܗ ܝܗܒܠܗ ܒ30 ܘ60 ܘ100؟ ܣܒܒ ܟܠ ܚܕ ܒܪܢܫܐ ܠܐ، ܡܪܝ ܡܫܝܚܐ، ܒܬ ܐܬܢ ܘܦܘܪܥܢܝ ܥܡܝ. ܒܬ ܝܗܒܢ ܟܠ ܚܕ ܡܐܟ ܦܘܠܚܢܗ. So ܡܘ ܐܡܪܢ؟ ܦܘܠܚܢܐ ܝܗܒܠ ܦܘܪܥܢܐ. ܐܝܢܐ ܗܝܡܢܘܬܐ ܡܝܐ ܦܘܪܩܢܐ. So ܓܘ ܗܝܡܢܘܬܐ ܐܝܬܠܢ ܦܘܪܩܢܐ، ܐܝܢܐ ܡܪܢ ܡܚܙܝ ܠܝ ܫܘܠܢܘܟ ܕܠܐ ܗܝܡܢܘܬܐ. ܘܐܢܐ ܡܚܙܢܘܟ ܫܘܠܢܝ ܒܘܬ ܗܝܡܢܘܬܝ. So ܡܘܕܝ ܝܠܗ؟ So ܐܢ ܡܚܙܝ ܫܘܠܢܘܟ ܒܬ ܡܚܙܝ ܗܝܡܢܘܬܘܟ، ܠܐ ܝܠܗ؟ ܠܐ ܝܠܗ ܡܥܢܝܐ ܒܘܬ ܫܘܠܢܘܟ ܦܪܩܬ، ܠܐ ܙܐ. ܦܘܪܩܢܘܟ ܐܬܝܐ ܝܠܗ ܒܘܬ ܕܗܝ ܗܝܡܢܘܬܐ، ܐܝܢܐ ܫܘܠܢܘܟ ܡܘܕܘܝܐ ܝܢܐ ܩܕ ܝܘܬ ܡܗܘܡܢܐ، ܘܡܚܙܘܝܐ ܝܢܐ ܩܕ ܐܝܬ ܩܐܠܘܟ ܦܘܪܥܢܐ. ܣܒܒ ܪܒܐ ܐܢܫ̈ܐ ܚܫܒܝ ܡܢ ܕܐܙܠܝ ܠܫܡܝܐ ܟܠ ܒܬ ܗܘܝ ܬܝܒܐ ܠܕܦܢܐ ܕܥܘܕܠܐ، ܠܐ، ܠܝܬ ܗܕܟܐ ܡܢܕܝ. ܦܘܪܥܢܐ ܝܠܗ according ܟܠ ܚܕ ܕܐܟܝ ܝܠܗ ܦܠܝܚܐ، ܒܬܪ ܕܝܠܗ ܡܛܝܐ ܠܕܗܝ 10. ܡܘܕܝ ܝܠܗ ܦܘܪܥܢܐ؟ ܝܥܢܝ ܒܝܢܬ ܩܕܡܝܐ ܗܝܡܢܘܬܐ، ܚܪܬܐ ܦܘܠܚܢܐ. ܐܡܐ ܐܢ ܠܐ ܗܡܢܬ ܒܘܬ ܡܪܢ، ܦܘܠܚܢܐ، ܠܐ، ܡܐ ܦܘܠܚܢܐ ܒܬ ܗܘܐ ܒܛܠ. ܗܐ ܒܣ ܝܠܗ. ܗܐ ܒܣ ܝܠܗ. ܩܕܡܝܬܐ ܓܪܓ ܗܡܢܬ، ܚܪܬܐ. So ܗܝܡܢܘܬܐ ܡܝܐ ܦܘܪܩܢܐ. ܘܡܢ ܕܗܘ ܦܘܪܩܢܐ، ܐܕܝܐ ܡܨܬ ܐܚܪܢܐ ܦܠܚܬ ܩܐ ܡܪܢ، ܠܐ؟ Yes. Exactly. So ܦܘܠܚܢܘܟ ܙܐ ܝܠܗ ܩܐ ܡܪܢ. ܩܡܘ؟ ܣܒܒ ܐܢܬ ܒܛܥܢܬ ܡܢܬܐ ܩܕ ܡܪܢ ܩܡ ܙܒܢ ܠܘܟ ܐܢ ܐܢܬ ܕܝܬ ܗܘܐ ܓܘ ܕܗܝ ܐܫܬܐ، ܩܡ ܦܠܛ ܠܘܟ، ܩܡ ܡܬܝ ܠܘܟ ܚܬܡܐ ܕܝܗ، ܩܡ ܥܒܕ ܠܘܟ ܒܪܘܢܐ ܕܫܒܥܐ. ܐܕܝܐ ܗܘܐ ܠܘܟ ܒܪܘܢܐ ܕܫܒܥܐ، ܐܚܪܢܐ ܠܐ ܝܘܬ ܒܪܘܢܐ ܕܐܫܬܐ، ܦܪܩܬ. ܝܘܬ ܓܘ ܚܬܡܐ ܕܐܠܗܐ. Signature ܕܐܠܗܐ ܥܠܘܟ ܝܠܗ، ܢܝܫܢܩܐ ܕܨܠܝܒܐ ܝܠܗ ܥܠܘܟ. ܦܪܩܬ، that's it. You're done. ܒܣ ܒܪܢܫܐ ܝܕܥ ܒܓܢܗ ܐܝܓܗ ܕܡܝܬ ܠܗ ܐܝܟܐ ܒܐܙܠ؟ ܩܐܠܢ ܠܝܬ ܡܘܬܐ، ܝܠܗ ܕܡܟܬܐ، ܠܝܬ ܡܘܬܐ. ܝܥܢܝ ܝܕܥ ܒܓܢܗ ܐܝܟܐ ܚܫܐ ܘܗܘ ܠܐܪܥܐ. ܝܥܢܝ Of course. ܝܕܥ ܒܓܢܗ؟ Of course. Of course. ܗܘ ܡܢܕܝ ܩܕܡܝܐ ܐܠܗܐ ܗܕܪ ܠܗ ܒܪܢܫܐ ܡܢ ܩܕܡ ܫܩܠ. ܟܐ ܡܕܥ ܠܗ ܟܠ ܡܢܕܝ ܘܡܚܙܐ ܠܗ ܟܠ ܡܢܕܝ ܘܚܪܬܐ ܫܩܠ ܠܗ ܐܠܗܐ. ܪܒܐ ܓܗ̈ܐ ܒܚܙܝܬܘܢ ܐܢܫ̈ܐ ܫܘܝܬܐ ܝܢܐ ܗܪ ܦܪܬܘܠܐ ܗܕܟܐ ܘܗܕܟܐ ܒܚܙܝܐ. ܐܢܝ ܒܚܙܝܐ ܝܢܐ ܘܗܡܙܘܡܐ ܝܢܐ ܡܢܗ ܘܡܕܘܥܐ ܝܢܐ ܩܐܠܗ ܘܟܠ ܡܢܕܝ. ܡܢ ܩܕܡ ܢܒܠܐ ܠܗܘܢ ܐܢܫ̈ܐ. فلهذا ܝܗܘܐ ܚܕܝܐ. ܩܐ ܒܘܬ ܗܕܟ، ܣܒܒ ܩܡܘܕܝ؟ ܣܒܒ ܒܝܕܥܝܐ ܝܠܗ ܩܕ ܗܕܝܐ ܟܠ ܡܢܕܝ ܦܪܩ ܠܗ، ܐܡܝܪܗ ܡܪܢ ܠܙܩܝܦܐ، ܟܠ ܡܢܕܝ ܡܘܟܡܠ ܠܝ. ܠܐ؟ ܘܚܪܬܐ ܝܗܒܐ ܠܗ ܓܢܗ. ܩܡܘ؟ ܣܒܒ ܐܝܡܢ ܕܩܡ ܡܪܡ ܠܗ ܪܫܐ ܚܙܐ ܠܗ ܡܫܝܚܐ ܩܕ ܟܠ ܡܢܕܝ ܗܘܐ ܠܗ ܡܐܟ ܪܙܝܐ ܕܐܠܗܐ. So ܐܘܦ ܐܢܬ ܗܝ ܥܕܢܐ ܕܐܬܐ ܩܕ ܢܒܠ ܠܘܟ ܡܠܐܟܐ، ܐܢ ܝܕܥܬ ܥܒܝܕܐ ܝܘܬ ܟܠ ܡܢܕܝ ܡܐܟ ܪܙܝܐ ܕܐܠܗܐ، ܕܗܘܬ ܪܒܐ ܚܕܝܐ، ܠܐ ܝܠܗ؟ Yes. So ܩܐ ܒܘܬ ܗܕܟ ܒܝܕܥܬ ܐܝܟܐ ܝܠܗ ܕܘܟܬܘܟ، ܒܝܕܥܬ ܐܝܟܐ ܒܬ ܐܙܠܬ، ܠܐ؟ So ܐܝܢ ܝܠܗ ܓܗܐ ܘܐܠܗܐ ܡܘܬܝ ܠܗ ܡܪܚܡܢܐ، ܟܐ ܗܕܪ ܠܗ ܒܪܢܫܐ، ܩܕ ܡܘܕܝ؟ ܩܕ ܕܥܪ ܘܗܘܐ ܡܐܟ ܕܗܘ ܝܠܐ ܙܥܘܪܐ، ܩܕ ܡܨܐ ܓܢܗ ܫܩܠ ܠܗ ܐܠܗܐ. ܙܐ ܓܢܐ ܝܠܗ ܡܐܟ ܚܘܪܬܐ ܐܝܟ ܬܠܓܐ ܐܝܡܢ ܕܐܠܗܐ ܝܗܒܠ ܠܗ. ܐܝܢܐ ܐܝܡܢ ܕܐܢܫܐ ܐܬܐ ܠܐܪܥܐ ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܢܐ ܟܠܗ ܠܟ̈ܐ ܦܠܛܐ ܝܢܐ ܥܠܗ. ܩܡܘ؟ ܡܢ ܚܛܝܬܐ. So ܐܝܬܢ ܠܟ̈ܐ ܓܘܪ̈ܐ، ܐܝܬܢ ܠܟ̈ܐ ܙܥܘܪ̈ܐ، ܘܐܝܬܢ ܠܟ̈ܐ ܪܒܐ deep ܝܢܐ ܓܘ ܒܣܪܐ، ܥܒܝܪ̈ܐ ܝܢܐ، ܓܪܓ ܦܝܫܝ ܓܪܝܕܐ. ܐܡܪܐ ܝܠܗ ܡܠܟܐ ܕܘܝܕ ܓܪܘܕ ܠܗܘܢ، ܓܪܘܕ ܠܗܘܢ، ܓܪܘܕ ܠܗܘܢ، ܓܪܘܕ ܠܗܘܢ ܚܛܝܬ̈ܝ. ܠܐ؟ So ܐܝܬ ܚܛܝܬ̈ܐ ܓܪܓ ܦܝܫܝ ܓܪܝܕܐ. So ܐܡܪܐ ܐܢܝ ܕܒܥܝܢ ܠܗܘܢ ܝܬܠܡܢ ܠܗܘܢ. So ܐܠܗܐ ܝܬܠܡ ܠܢ، ܠܐ ܕܝܣܢܝ ܠܢ، ܕܒܥܝ ܠܢ، ܣܒܒ ܒܥܐ ܡܚܙܐ ܠܢ ܐܝܟܐ ܒܬ ܡܡܛܝ ܠܢ ܚܪܬܐ. Verse 44 is a good one. Exactly. Exactly. ܐܝܢܐ ܫܡܫܐ، ܕܐܟܝ ܝܕܥܬ ܐܘܐ ܓܘܢܓܪܐ ܡܢ ܐܠܗܐ ܝܠܗ ܐܢ ܡܢ ܣܛܢܐ؟ ܪܒܐ ܦܣܢܝܘܬܐ. ܠܐ. ܡܢܝܬܐ. ܦܘܠܘܣ ܫܠܝܚܐ ܐܡܪܐ ܝܠܗ ܬܠܬܐ ܓܗ̈ܐ ܦܘܪܦܠ ܠܝ ܒܘܬ ܡܪܝ ܩܕ ܫܩܠ ܠܗ ܐܘܐ ܟܬܘܐ ܡܢ ܓܘ ܕܦܢܝ، ܐܝܢܐ ܡܪܝ ܐܡܝܪܗ ܩܐܠܝ ܡܘܕܝ؟ ܐܡܝܪܗ، ܡܘ ܐܡܝܪܗ؟ ܐܡܝܪܗ ܠܐ، ܫܦܩܬܝ ܡܠܝܐ. ܝܥܢܝ ܙܩܝܦܐ ܕܝܝ ܡܠܝ ܠܗ. ܫܦܩܬܝ، ܐܝ ܚܡܫܐ ܕܝܘܡ ܙܡܢ ܒܣܘ، ܐܝܢ ܡܠܝܐ ܠܘܟ. ܝܥܢܝ ܡܘ ܡܠܝܐ ܠܘܟ؟ ܝܥܢܝ ܐܝܢ ܠܐ ܫܒܩܐ ܩܕ ܡܪܥܬ. ܒܬ ܡܪܥܬ ܕܘܙ. ܐܝܢܐ ܐܢܐ ܐܡܪܐ ܒܘܫ ܚܝܠܢܐ ܝܘܢ ܐܝܡܢ ܕܐܢܬ ܝܘܬ ܙܒܘܢ. ܝܥܢܝ ܡܘ؟ ܝܥܢܝ ܠܐ ܐܬܢ ܐܙܠܬ ܓܠܒܬ ܠܣܛܢܐ ܒܬܪ ܕܝܠܗ ܟܠ ܡܢܕܝ ܫܦܝܪܐ، ܒܝܬܘܟ ܦܘܪܝܐ، ܐܛܢܒܝܠܘܟ ܦܘܪܝܬܐ، ܝܠܘܟ ܩܡ ܥܝܢܘܟ، ܟܠ ܡܢܕܝ ܨܦܝܝ. ܐܘܢ ܠܐ ܝܠܗ ܦܠܫܐ، ܐܘܢ ܕܘܓܠܐ ܝܠܗ، ܐܘܢ ܫܘܠ ܕܘܓܠܐ ܝܠܗ. ܐܢܬ ܓܠܘܒ ܠܣܛܢܐ ܗܝ ܥܕܢܐ ܕܐܝܬ ܟܬܘܐ ܓܘ ܕܦܢܘܟ، ܗܝ ܥܕܢܐ ܕܐܝܬ ܠܘܟ ܒܨܝܪܘܬܐ. ܐܢ ܝܠܗ ܡܪܥܐ ܕܦܓܪܐ، ܐܢ ܝܠܗ ܒܨܝܪܘܬܐ ܕܙܘܙܐ، ܐܢ ܝܠܗ ܚܕ ܡܢܕܝ ܠܐܪܥܐ، ܐܢ ܝܠܗ ܚܕ ܐܢܫܐ ܕܝܘܬ ܛܘܠܩܐ، ܚܕ ܐܢܫܐ ܩܘܪܒܐ ܠܘܟ، ܟܠ ܡܢܕܝ ܕܝܠܗ. So ܓܘ ܕܗܝ ܒܨܝܪܘܬܘܟ ܬܡܐ ܡܣܩܬ ܫܘܒܚܐ ܩܐ ܐܠܗܐ، ܗܝ ܥܕܢܬܐ ܒܬ ܓܠܒܬ ܠܣܛܢܐ. ܣܒܒ ܦܠܫܐ ܝܠܗ، ܡܣܩܬ ܫܘܒܚܐ ܩܐ ܐܠܗܐ ܒܬ ܓܠܒܬܘܟ ܠܣܛܢܐ. So ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܢܬ ܐܝܡܢ ܕܝܘܬ ܙܒܘܢ ܐܢܐ ܚܝܠܢܐ ܝܘܢ ܒܝܘܟ، ܒܐܡܪܐ ܝܠܗ ܗܡ ܡܪܝ ܐܢܐ ܗܪ ܫܘܚ ܦܝܫܢ ܙܒܘܢ، ܩܕ ܐܢܬ ܗܘܬ ܚܝܠܢܐ. ܝܥܢܝ ܩܕ ܙܝܕܐ ܗܝܡܢܘܬܝ ܒܘܫ ܪܒܐ. Exactly. ܐܝܓܗ ܐܢܬ ܗܝ ܥܕܢܬܐ، ܗܝ ܥܕܢܐ ܕܓܘ ܓܡܝ ܘܡܚܝܐ ܝܢܐ ܠܦ̈ܐ، ܒܐܡܪܐ ܡܨܬ ܕܡܟܬ ܥܡ ܡܪܢ؟ ܝܥܢܝ ܡܪܢ ܕܡܝܟܐ ܝܗܘܐ، ܠܦ̈ܐ ܡܚܝܐ ܝܗܘܐ، ܬܠܝܩܬܐ ܝܗܘܐ ܠܬܠܡܝ̈ܕܐ، ܒܐܡܪܐ ܐܕܝܐ ܡܝܬܚ ܘܐܢܬ ܕܡܝܟܐ. ܐܝܢܐ ܡܪܢ ܒܟܪܒܐ ܩܡܘ؟ ܣܒܒ ܥܕܢܐ ܕܡܚܝ ܠܦ̈ܐ، ܠܦ̈ܐ ܝܢܐ ܓܘܪ̈ܒܐ. ܐܝܡܢ ܕܐܬܝ ܓܘܪ̈ܒܐ ܥܠܘܟ، ܬܡܐ ܡܚܙܝܬ ܠܗ ܗܝܡܢܘܬܘܟ. ܠܐ ܡܚܙܝܬ ܠܗ ܗܝܡܢܘܬܘܟ ܐܢ ܟܠ ܡܢܕܝ، ܟܠ ܐܢܫ̈ܐ ܕܝܢܐ ܐܬܝܐ ܒܢܫܩܘܟ ܡܢ ܓܘ ܩܨܘܟ. ܐܝܢ باطل ܝܠܗ. ܐܝܢ ܝܠܗ ܩܘܒܠ ܛܝܒܘܬܐ. ܐܝܢ ܝܠܗ ܩܘܒܠ ܛܝܒܘܬܐ. ܐܝܢܐ ܐܢ ܒܥܝܬ ܡܚܙܝܬ ܚܩܪܐ ܩܐ ܐܠܗܐ، ܡܚܙܝ ܠܗ ܓܘ ܙܒܘܢܘܬܘܟ. ܥܕܢܐ ܕܝܘܬ ܒܪܝܟܐ، ܥܕܢܐ ܕܝܘܬ ܢܦܝܠܐ. ܩܡܘ؟ ܣܒܒ ܡܫܝܚܐ ܡܘܚܙܐ ܠܗ ܚܩܪܐ ܩܐ ܐܠܗܐ ܐܝܡܢ ܕܝܗܘܐ ܒܙܡܪܐ ܓܘ ܐܝܕܬ̈ܐ، ܐܝܡܢ ܕܝܗܘܐ ܕܡܐ ܒܓܪܝܐ. ܠܐ ܥܕܢܐ ܕܝܗܘܐ ܝܬܝܒܐ ܒܐܟܠܐ ܘܒܫܬܝܐ ܡܢ ܣܦܪ̈ܐ ܘܦܪ̈ܝܫܐ ܘܡܢ ܚܛܝ̈ܐ. ܠܐ، ܡܘܚܙܐ ܠܗ ܗܘ ܚܩܪܐ ܒܘܫ ܓܘܪܐ ܠܙܩܝܦܐ. ܩܡܘ؟ ܣܒܒ ܐܡܝܪܗ ܝܐ ܒܒܝ ܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ، ܟܕ ܗܘ ܕܡܐ ܒܓܪܝܐ. ܬܡܐ ܓܠܒ. ܘܡܘܩܘܚ ܠܗ ܡܩܘܚܬܐ ܚܝܠܢܬܐ. ܩܡܘ؟ ܣܒܒ ܟܠ ܡܬܬ ܗܘܐ ܠܗ ܙܩܝܦܐ ܦܪܩ ܗܘܐ ܕܡܐ، ܡܝܬ ܗܘܐ، ܩܠܐ ܠܐ ܦܠܛ ܗܘܐ ܡܢܗ. ܐܝܢܐ ܒܣ ܡܫܝܚܐ ܝܠܗ ܡܘܩܘܚܐ ܒܩܠܐ ܪܡܐ. ܝܥܢܝ ܓܠܒ ܠܗ ܠܡܘܬܐ. ܓܠܒ ܠܗ ܠܣܛܢܐ. ܪܒܐ ܨܦܝܝ. So، ܗܘ ܡܬܠܐ ܐܚܪܢܐ ܐܢ ܒܥܝܚ ܚܙܚ ܒܣ ܝܠܗ ܡܬܠܐ ܕܬܪܝ ܝܠܗ ܡܬܠܐ ܕܙܝܘܢ̈ܐ ܘܕܚܛ̈ܐ. ܒܬܚܪܐ ܝܬܘܢ؟ ܗܘ ܒܪܢܫܐ ܛܒܐ ܙܪܥ ܠܗ ܙܪܘܥܬܐ ܛܒܬܐ ܘܙܪܥܢܐ ܘܚܪܬܐ ܐܬܐ ܠܗ ܐܝܡܢ ܕܡܝܟ ܠܢ، ܡܘ ܕܡܝܟ ܠܢ؟ ܐܬܐ ܠܗ ܕܫܡܢ ܒܠܝܠܐ ܘܙܪܥ ܠܗ ܙܪܘܥܬܐ ܒܝܫܬܐ. ܐܢܐ ܝܢܐ داعش. ܩܡܘ؟ ܣܒܒ ܐܢܐ 2000 ܫܢ̈ܐ ܒܪܢܫܐ ܕܡܝܟܐ ܝܠܗ ܘܣܛܢܐ ܒܙܪܥܐ ܝܠܗ داعش. ܐܢܐ 2000 ܫܢ̈ܐ. ܡܢ ܒܪܢܫܐ ܠܒܪܢܫܐ، ܡܢ ܓܢܣܐ ܠܓܢܣܐ، ܡܢ ܐܪܥܐ ܠܐܪܥܐ. ܩܡܘܕܝ؟ ܣܒܒ ܝܠܗ ܥܕܢܐ ܕܚܨܕܐ. ܐܢܐ ܝܢܐ ܙܝܘܢ̈ܐ ܘܐܢܐ ܝܢܐ ܚܛ̈ܐ. ܐܢܐ ܝܢܐ ܗܘ ܬܪܣ ܕܝܘܚ ܗܡܙܘܡܐ ܒܣ ܩܕ ܒܬ ܙܝܕ ܗܘܐ. ܡܪܢ ܡܢܘܟ. ܡܪܢ ܡܢܘܟ ܫܡܫܐ، ܡܪܢ ܡܢܘܟ. So ܡܘܕܝ ܒܚܙܝܐ؟ ܩܕ ܒܪܢܫܐ ܕܡܝܟ ܠܗ ܘܣܛܢܐ ܛܘܠ ܠܗ ܒܟܝܢܐ. ܡܘ ܕܡܝܟ ܠܘܟܘܢ؟ ܝܥܢܝ ܡܘ ܕܡܝܟ ܠܘܟܘܢ؟ ܝܥܢܝ ܠܐ ܡܘܫܡܥ ܠܘܟܘܢ ܗܡܙܡܢ̈ܐ، ܠܐ ܡܝܕܥ ܠܘܟܘܢ. ܝܥܢܝ ܐܝܡܢ ܕܝܬܘܢ ܗܘܐ ܓܘ ܚܘܒܐ، ܐܝܡܢ ܕܝܬܘܢ ܗܘܐ ܓܘ ܒܣܝܡܘܬܐ، ܐܝܡܢ ܕܝܬܘܢ ܗܘܐ ܝܬܝܒܐ ܒܐܟܠܐ ܘܒܫܬܝܐ ܡܘܕܠܐ، ܩܡܘ ܠܐ ܣܘܙܓܪܘܟܘܢ؟ ܩܡܘ ܠܐ ܗܘܐ ܠܘܟܘܢ ܚܕ؟ ܣܘܐܠܐ ܟܪܝܒ ܠܗ ܡܪܢ. So ܩܐ ܒܘܬ ܗܕܟ ܐܘܐ ܝܠܗ ܗܘ ܡܬܠܐ ܕܡܪܢ ܩܡ ܐܡܪ. ܗܘ ܡܬܠܐ ܐܚܪܢܐ ܝܗܘܐ ܕܢܕܟܬܐ ܕܚܪܕܠ ܘܕܚܡܝܪܐ. ܐܢܐ ܬܪܝ ܡܬܠ̈ܐ، ܐܘܦ ܐܢܐ ܬܪܝ ܡܬܠ̈ܐ ܐܚܪ̈ܢܐ ܝܢܐ. So ܐܢܐ ܗܘܝܢܐ ܐܪܒܥܐ. ܕܢܕܟܬܐ ܕܚܪܕܠ ܐܡܝܪܢ ܡܘܕܝ ܝܗܘܐ؟ ܗܝ ܚܪܕܠ ܕܩܡ ܙܪܥ ܠܗ ܘܩܝܡ ܠܗ ܝܗܒ ܠܗ ܐܝܠܢܐ ܓܘܪܐ، ܘܐܬܐ ܠܗܘܢ ܛܝܪ̈ܐ ܡܢ ܫܡܝܐ ܟܠܗ ܥܒܝܕ ܠܗܘܢ ܓܘܗ ܩܢܬ̈ܐ. ܡܘܕܝ ܝܗܘܐ؟ ܝܗܘܐ ܗܘ ܡܪܢ ܝܫܘܥ ܡܫܝܚܐ ܡܕܡܘܝܐ ܝܗܘܐ ܓܢܗ ܠܕܗܝ ܕܢܕܟܬܐ ܕܚܪܕܠ. ܣܒܒ ܕܗܝ ܕܢܕܟܬܐ ܕܚܪܕܠ ܦܝܫܐ ܛܘܡܪܬܐ ܫܘܠܚܝܬܐ، ܐܝܢܐ ܩܝܡܐ ܝܗܘܐ ܠܒܝܫܬܐ، ܝܗܘܐ ܛܥܘܢܝܬܐ، ܝܗܘܐ. So ܥܒܝܕ ܠܗ ܐܝܠܢܐ ܓܘܪܐ ܕܝܠܗ ܟܪܣܛܝܢܘܬܐ، ܐܡܪܐ ܐܬܐ ܠܗܘܢ ܛܝܪ̈ܐ ܡܢ ܟܠܗ ܡܪ̈ܙܢܢܐ ܕܐܪܥܐ ܘܝܬܒ ܠܗܘܢ ܓܘܗ ܩܡ ܥܒܕ ܠܗܘܢ ܩܢܬ̈ܐ، ܠܐ ܝܠܗ؟ So ܐܘܢ ܝܠܗ ܒܪܢܫܐ ܩܕ ܐܚܢܢ ܐܬܐ ܠܢ ܘܚܝܐ ܠܢ ܓܘ ܕܗܘ ܐܝܠܢܐ ܕܡܪܢ ܩܡ ܒܢܝ ܠܗ ܩܐ ܕܝܢ ܒܕܗܘ ܦܓܪܐ ܫܘܠܚܝܐ ܕܩܡ ܛܡܪܐ ܠܗ. ܪܒܐ ܨܦܝܝ. ܘܗܝ ܒܟܬܐ ܕܡܘܬܒ ܠܗ ܡܘܕܝ؟ ܚܡܝܪܐ، ܘܙܝܕ ܠܗ ܠܝܫܐ. So ܐܢܐ ܟܠܗ ܡܕܡܘܝܐ ܠܡܠܟܘܬܐ. ܐܡܪܐ ܡܠܟܘܬܐ ܠܕܐܘܐ ܡܢܕܝ ܕܡܝ. ܡܠܟܘܬܐ ܠܕܐܘܐ ܡܢܕܝ. ܡܠܟܘܬܐ ܕܫܡܝܐ ܠܕܐܘܐ ܡܢܕܝ ܕܡܝ. ܘܗܘ ܡܬܠܐ ܐܚܪܢܐ ܝܗܘܐ، ܝܗܒ ܠܗ ܬܠܬܐ ܡܬܠ̈ܐ ܐܚܪ̈ܢܐ. ܚܕ ܐܢܐ ܐܡܝܪܗ ܕܡܝܐ ܠܡܘܕܝ؟ ܗܘ ܕܡܘܬܒ ܣܝܡܬ̈ܐ ܕܝܗܘܐ ܛܘܫܝܐ، ܘܚܫ ܠܗ ܙܒܝܢܐ ܠܗ ܐܪܥܐ، ܙܘܒܢ ܠܗ ܟܠ ܡܢܕܝ. ܙܐ، ܝܥܢܝ ܟܠ ܡܢܕܝ ܩܡ ܙܒܢ ܠܗ، ܘܚܫ ܠܗ ܙܒܝܢܐ ܠܗ ܗܝ ܐܪܥܐ. ܩܡܘܕܝ؟ ܣܒܒ ܐܝܬ ܗܘܐ ܓܘܗ ܣܝܡܬܐ ܛܘܫܝܬܐ. ܠܐ؟ ܩܡܘܕܝ؟ ܣܒܒ ܙܐ ܐܘܐ ܝܠܗ ܗܘ سر، ܐܝܐ ܝܠܗ ܗܝ ܡܫܝܚܝܘܬܐ ܕܝܠܗ ܦܝܫܬܐ ܛܫܝܬܐ، ܩܕ ܐܢܬ ܒܬ ܙܒܢܬ ܠܗ ܟܠ ܡܢܕܝ ܕܐܪܥܐ، ܐܝܡܢ ܕܡܫܟܚܬ ܠܗ، ܟܠ ܡܢܕܝܘܟ ܒܬ ܙܒܢܬ ܠܗ ܐܚܟܝ ܩܕ ܡܛܬ ܥܠܗ. ܡܢܕܝܘܟ ܪܒܐ ܒܘܫ ܛܝܡܐ ܝܠܗ ܡܢܗ. ܪܒܐ. ܠܐ؟ ܐܢܬ ܝܘܬ ܒܚܫܒܐ. That's verse 44. ܐܝܢܐ ܐܝܡܢ ܡܛܬ ܥܠܗ ܡܢܕܝܘܟ ܡܒܝܢ ܙܒܠܐ. ܟܠܗ ܡܢܕܝܘܟ ܡܒܝܢ ܙܒܠܐ. ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܟܠܗ ܡܢܕܝܢ̈ܐ ܕܝܢ ܗܘܐ ܚܫܝܒܗ ܠܕܐܝܐ ܐܪܥܐ، ܟܠܗ ܡܢܕܝܢ̈ܐ ܕܝܢ ܗܘܐ ܥܒܝܕܗ، ܟܠܗ ܫܒܝܩܐ ܠܝ ܘܙܘܒܢܐ ܠܝ ܘܥܒܝܕܐ ܠܝ ܙܒܠܐ ܩܐ ܒܘܬ ܚܛܪ ܕܡܫܝܚܐ. ܟܠܗ ܡܢܕܝܢ̈ܐ. So ܐܝܡܢ ܥܒܕܚ ܠܗ ܙܒܠܐ ܡܢܕܝܢ̈ܐ؟ ܐܝܡܢ، ܡܘܕܝ ܐܡܪܗ ܫܡܥܘܢ ܟܐܦܐ؟ ܐܡܪܗ ܩܐ ܫܡܥܘܢ ܟܐܦܐ ܕܕܪܝ ܠܗ ܓܪܕܘܟ ܠܐܟܐ ܘܦܠܛ ܠܘܟ ܢܘܢ̈ܐ. ܐܡܪܗ ܟܠܗ ܠܝܠܐ ܡܪܝ ܗܘܝܢ ܒܨܝܕܐ ܘܠܐ ܝܘܢ ܦܘܠܛܐ ܚܕ. ܝܥܢܝ ܡܘ؟ ܝܥܢܝ ܐܢܐ ܨܝܕܐ ܕܢܘܢ̈ܐ ܝܘܢ، ܐܘܐ ܫܘܠܝ ܝܠܗ، ܢܘܢܐ ܡܢܝ ܗܡܙܡܐ، ܐܢܫ̈ܐ ܡܢܝ ܒܩܪܝ، ܡܐܝܟܐ ܨܝܕܚ ܢܘܢ̈ܐ. ܐܢܬ ܕܐܬܝܐ ܡܪܝ ܐܕܝܐ ܕܪܝ ܠܗ ܓܪܕܘܟ ܠܐܟܐ. ܗܕܟܐ ܒܥܐ ܐܡܪ، ܐܝܐ ܝܠܗ ܓܘ ܬܚܡܢܬܐ ܒܚܫܐ. ܐܢܐ ܝܘܢ ܨܝܕܐ ܕܢܘܢ̈ܐ، ܐܢܫ̈ܐ ܒܩܪܝ ܡܢܝ ܕܐܟܝ ܨܝܕ ܢܘܢ̈ܐ. ܐܢܬ ܝܘܬ ܒܐܡܪܐ ܩܐ ܠܝ ܕܪܝ ܓܪܕܘܟ ܠܐܟܐ. ܘܐܢܐ ܟܠܗ ܠܝܠܐ ܗܘܝܢ ܒܨܝܕܐ ܠܐ ܝܘܢ ܦܘܠܛܐ ܢܘܢܐ. ܩܡܘ ܟܠܗ ܠܝܠܐ؟ ܣܒܒ ܐܡܪܢ ܓܘ ܕܐܢ ܐܬܪ̈ܘܬܐ ܒܬ ܝܘܡܐ ܝܗܘܐ ܚܡܐ، ܢܘܢܐ ܝܨܠܝܐ ܠܬܚܬ. ܘܒܬ ܠܝܠܐ ܝܗܘܝܐ ܦܝܘܚܬܐ ܝܣܩܐ ܠܦܬܐ. ܝܥܢܝ ܒܘܫ ممكن ܝܠܗ ܐܢܐ ܨܝܕܢ ܢܘܢܐ ܥܕܢܐ ܕܝܠܗ ܠܦܬܐ، ܠܐ ܝܠܗ؟ So ܐܡܪܐ ܓܘ ܕܗܝ ܡܘܡܟܢܘܬܐ ܕܐܝܬ ܗܘܐ، ܗܝ ܦܪܣܬ ܩܕ ܐܢܐ ܕܒܩܢ ܗܘܐ ܚܕ ܢܘܢܐ ܠܐ ܝܘܢ ܕܒܝܩܐ. ܗܕܝܐ ܕܘܠܗ ܫܡܫܐ ܦܠܝܛܬܐ، ܐܢܐ ܓܪܕܝ ܕܘܢ ܓܘܡܥܐ، ܛܬܝ ܕܘܠܗ ܒܨܠܝܐ، ܕܘܢ ܦܘܪܦܣܐ. ܘܐܢܬ ܒܬ ܐܬܝܬ ܐܡܪܬ ܩܐ ܠܝ، ܐܚܪܢܐ ܐܢܐ ܠܐ ܗܘܝܐ، ܠܐ ܗܘܝܐ، ܐܚܪ ܠܐ، ܡܘܚܐ ܠܐ ܩܒܠ. ܐܝܢܐ ܠܐ ܐܡܝܪܐ ܝܠܗ ܐܢܐ ܡܢܕܝܢ̈ܐ. ܐܦ ܕܝܗܘܐ ܒܪܚܛܐ ܓܘ ܪܫܗ. ܐܡܝܪܗ ܐܝܢܐ ܩܐ ܒܘܬ ܚܛܪ ܕܐܢܬ ܐܡܝܪܘܟ ܐܢܐ ܒܬ ܥܒܕܢ. So ܐܝܡܢ ܩܡ ܕܪܝ ܠܗ ܓܪܕܐ ܠܐ ܡܨܝ ܠܗ ܦܠܛ ܠܗ ܡܢ ܚܝܠܐ ܕܢܘܢ̈ܐ. ܫܘܪܐ ܠܗ ܦܪܛܐ ܗܘ ܓܪܕܐ. So ܡܘܝܐ ܠܗܘܢ ܚܕ ܓܡܝ ܐܚܪܬܐ ܩܕ ܦܠܛܝ ܗܘܘ ܢܘܢ̈ܐ. ܐܝܢܐ ܡܘܕܝ؟ ܓܘ ܚܝ̈ܐ ܠܐ ܝܗܘܐ ܚܙܝܐ ܚܕ ܗܕܟ ܢܘܢ̈ܐ. ܐܝܢܐ ܐܬܐ ܠܗ ܒܪܝܟ ܠܗ ܩܡ ܡܪܢ، ܐܡܝܪܗ ܡܪܝ ܪܚܘܩ ܠܘܟ ܡܢܝ ܣܒܒ ܐܘܐ ܝܠܗ ܫܘܠܐ ܕܐܠܗܐ، ܐܢܬ ܡܢ ܐܠܗܐ ܝܘܬ ܘܐܢܐ ܚܛܝܐ ܝܘܢ. ܝܥܢܝ ܡܘ؟ ܝܥܢܝ ܐܢܐ ܕܝܘܢ ܗܘܐ ܨܝܕܐ ܕܢܘܢ̈ܐ ܪܫܝܐ ܕܝܘܢ ܗܘܐ ܡܗܘܡܢܐ ܒܓܢܝ، ܐܢܬ ܓܘ ܕܗܝ ܥܕܢܐ ܕ impossible ܦܘܠܛ ܠܘܟ ܠܐ ܚܕ ܢܘܢܐ. ܢܘܢ̈ܐ ܓܘ ܚܝ̈ܐ ܠܐ ܝܘܢ ܚܙܝܗ. ܗܐ، ܠܐ ܝܠܗ ܫܘܠܐ ܕܒܪܢܫܐ، ܫܘܠܐ ܕܐܠܗܐ ܝܠܗ. ܐܢܐ ܝܕܥܢ ܫܘܠܝ ܪܒܐ ܨܦܝܝ، ܝܘܢ master ܕܨܝܕܐ ܕܢܘܢ̈ܐ. ܐܝܢܐ ܐܘܐ ܡܢܕܝ ܠܐ ܝܘܢ ܚܙܝܐ. So ܒܪܝܟ ܠܗ ܐܡܝܪܗ ܪܚܘܩ ܠܘܟ ܡܢܝ. ܣܒܒ ܐܢܬ ܝܘܬ ܡܢ ܐܠܗܐ. ܐܡܝܪܗ ܩܘ ܩܘ ܫܡܥܘܢ ܠܐ ܙܕܥܬ ܩܘ. ܡܢ ܗܕܝܐ ܕܥܒܕܢ ܠܘܟ ܨܝܕܐ ܕܐܢܫ̈ܐ. ܝܥܢܝ ܡܘ؟ ܝܥܢܝ ܚܫܒܬ ܨܝܕܐ ܕܢܘܢ̈ܐ ܝܠܗ ܙܚܡܬ. ܕܥܒܕܢ ܠܘܟ ܨܝܕܐ ܕܒܢܝ̈ܢܫܐ، ܩܡܘ؟ ܣܒܒ ܢܘܢܐ ܒܕܒܩܬ ܠܗ، ܡܝܬ ܠܗ، ܒܫܠܬ ܠܗ، ܦܪܡܬ ܠܗ، ܒܙܒܢܬ ܠܗ ܓܘ ܒܙܪ، ܟܠ ܡܢܕܝ ܕܥܒܕ ܒܝܗ ܝܠܗ. ܝܥܢܝ ܡܝܬ ܠܗ ܡܢ ܚܝ̈ܐ ܠܡܘܬܐ، ܐܝܢܐ ܒܪܢܫܐ ܡܝܬ ܠܗ ܡܢ ܡܘܬܐ ܠܚܝ̈ܐ. ܡܝܬ ܠܗܘܢ ܡܝ̈ܬܐ، ܒܨܝܕܬ ܠܗܘܢ، ܡܚܝܬ ܠܗܘܢ. ܐܘܐ ܪܒܐ ܒܘܫ ܙܚܡܬ ܫܘܠܐ ܝܠܗ، ܫܡܥܘܢ. ܐܝܐ ܝܠܗ ܡܥܢܝܐ ܕܥܒܕܢ ܠܘܟ ܨܝܕܐ ܕܒܢܝ̈ܢܫܐ. ܝܥܢܝ ܡܝܬ ܠܗܘܢ ܡܝ̈ܬܐ، ܡܚܝܬ ܠܗܘܢ. ܡܝܬ ܠܗ ܒܪܘܢܐ ܕܐܫܬܐ، ܒܬ ܥܒܕܬ ܠܗ ܫܒܥܐ. زين؟ ܡܐܟ ܕܚܬܡܐ ܕܐܠܗܐ. So، ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܐܢܐ ܡܬܠ̈ܐ ܕܝܠܗ ܡܪܢ ܝܗܒܠܗ ܩܐܠܢ، ܗܪ ܒܕܗܘ ܡܥܢܝܐ ܟܠܗ ܝܢܐ ܕܡܠܟܘܬܐ. So، ܩܐ ܗܝ ܣܡܬܐ ܟܠܗ، ܡܘܕܝ ܥܒܕ ܠܗ، ܡܘ ܥܒܕ ܠܗ ܫܡܥܘܢ ܟܐܦܐ، ܡܘ ܘܓܒܢܐ ܓܘ ܕܐܝܐ؟ ܒܐܡܪܐ ܩܡ ܫܒܩܝ ܠܗ، ܙܐ ܡܨܐ ܗܘܐ ܙܒܢܐ ܗܘܐ ܠܗܘܢ ܢܘܢ̈ܐ، ܦܪܥܐ ܗܘܐ ܠܗ ܒܝܬܗ ܘܣܘܣܘ̈ܬܗ ܘܟܠ ܡܢܕܝ ܕܝܗܘܐ ܕܝܢܢ̈ܐ ܩܐܠܗ. ܘܙܒܢܐ ܗܘܐ ܠܗܘܢ ܒܬܘ̈ܬܐ ܚܕ̈ܬܐ. ܡܘܕܝ ܗܘܐ ܦܘܠܛܐ ܢܘܢ̈ܐ. ܒܐܡܪܐ ܩܡ ܫܒܩܝ ܠܗ ܟܠ ܡܢܕܝ ܚܫܠܗ ܒܬܪ ܡܪܢ. So ܬܡܐ ܝܠܗ، ܟܠ ܡܢܕܝܘܟ ܒܬ ܫܒܩܬ ܠܗ ܩܐ ܒܘܬ ܕܗܝ ܣܡܬܐ ܕܡܘܫܟܚܐ ܠܘܟ. ܐܝܐ ܗܘܐ ܗܝ ܣܡܬܐ ܕܩܡ ܡܫܟܚܐ ܠܗ. ܐܝܐ ܝܠܗ ܗܝ ܡܠܟܘܬܐ. So ܗܘ ܡܢܕܝܘܟ ܕܝܗܘܐ ܡܒܝܘܢܐ ܗܕܟ ܪܒܐ، ܕܝܗܘܐ ܡܒܝܘܢܐ ܙܒܠܐ. ܗܕܟܐ ܛܝܡܢܐ ܝܠܗ ܡܪܢ ܝܫܘܥ ܡܫܝܚܐ. That verse 44 is really great. That verse 44. Yeah, please read it for us. That's all, yeah. Go ahead. Again, the kingdom of heaven is like a treasure which is hidden in the field, which a man discovered and hid. And because of his joy, he went and sold everything he had to buy this field. ܗܪ ܐܝܐ ܕܗܡܙܘܡܐ ܒܣ، ܠܐ ܝܠܗ؟ Yeah. So you have so much joy with the Lord Jesus Christ that you don't want to have any part of this world anymore. ܘܐܘܐ ܝܠܗ ܗܘ ܒܪܢܫܐ ܚܕܬܐ. ܙܐ؟ ܠܐ ܒܥܝܬ ܗܝܟ ܡܢܕܝ ܐܚܪܢܐ ܡܢ ܐܪܥܐ. ܦܪܩܬ. ܙܐ؟ You're a new creation. ܗܠܒܬ ܐܢ ܡܬܠ̈ܐ ܐܚܪ̈ܢܐ ܝܢܐ ܗܪ ܓܘܗ ܓܘ ܕܐܝܢ. ܚܕ ܐܢܐ ܗܝ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܬܓܪܐ ܒܛܥܝܐ ܒܬܪ ܡܪ̈ܓܢܝܬܐ ܫܦܝܪ̈ܐ، ܘܐܚܪܬܐ ܝܠܗ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܓܪܕܐ ܕܕܪܝܐ ܓܘ ܝܡܐ، ܕܓܘܡܥ ܠܗ ܟܠܗ ܓܢܣܐ ܕܢܘܢ̈ܐ. So، ܟܠܗ ܓܢܣܐ ܕܢܘܢ̈ܐ ܡܘܕܝ ܝܢܐ؟ ܝܘܚ ܐܚܢܢ ܒܪܢܫܐ. ܝܥܢܝ ܡܢ ܟܠ ܚܕ ܐܢܫܐ، ܣܒܒ ܡܘܕܝ ܐܡܪܗ؟ ܐܡܪܗ ܐܝܡܢ ܣܩ ܠܝ ܠܫܡܝܐ ܡܘ ܚܙܐ ܠܝ؟ ܡܢ ܟܠܗ ܠܫܢ̈ܐ، ܡܢ ܟܠܗ ܛܝܦ̈ܐ، ܡܢ ܟܠܗ ܐܡܘܬ̈ܐ، ܠܐ؟ So، ܐܢܐ ܝܢܐ ܡܢ ܟܠܗ ܓܢܣܐ ܕܢܘܢ̈ܐ. So، ܐܝܡܢ ܩܡ ܕܪܝ ܠܗ ܓܪܕܐ ܡܪܢ ܩܕ ܨܝܕ ܗܘܐ ܠܢ، ܨܝܕ ܠܗ ܡܢ ܟܠ ܚܕ ܦܨܝܠܐ، ܝܥܢܝ ܠܐ ܝܠܗ ܐܡܪ ܐܢܐ ܐܘܐ ܛܝܦܢ ܘܐܘܐ ܒܬ ܦܪܩ. ܠܐ، ܠܝܬ ܗܕܟܐ ܡܢܕܝ. No way. ܠܝܬ ܐܘܐ ܡܢܕܝ. ܐܘܐ ܡܢܕܝ ܦܠܛܝܬܘܢ ܡܢ ܒܠܘܟܘܢ. ܠܐ ܝܠܗ ܐܢܬ ܡܢܝ ܝܘܬ ܘܒܪܘܢܐ ܕܡܢܝ. ܘܗܕܝܐ ܐܚܪܢܐ ܠܝܬܢ ܒܪܢܫܐ ܩܕ ܡܨܐ ܡܪܡ ܠܗ ܐܝܕܐ ܐܡܪ ܐܢܐ ܝܘܢ ܡܢ ܕܐܘܐ ܓܢܣܐ. ܠܝܬ. ܟܠܗ ܓܢܣܐ ܚܒܝܛܐ ܝܠܗ ܓܘ ܐܘܕܠܐ. ܐܠܗܐ ܩܡ ܚܒܛ ܠܗ ܩܨܬܢ. ܟܠ ܚܕ ܕܡܐ، ܗܝܟ ܚܕ ܐܢܫܐ ܠܐ ܡܨܐ ܡܪܡ ܠܗ ܐܝܕܐ ܐܡܪ ܐܢܐ 100 ܓܘ 100 ܝܘܢ ܝܗܘܕܝܐ، 100 ܓܘ 100 ܝܘܢ ܐܬܘܪܝܐ، 100 ܓܘ 100. No، ܠܐ ܗܘܝܐ. You can't. ܚܒܝܛܐ ܝܠܗ. ܚܘܫ ܩܝܣ ܠܗ ܕܡܘܟ. ܝܢ ܦܠܛܬ ܦܠܓܘܟ ܓܪܟܢܝܐ، ܝܢ ܬܘܪܟܝܐ، ܝܢ ܦܪܣܝܐ، ܝܢ ܗܪ ܗܕܟ ܐܢ ܝܗܘܕܝܐ ܗܘܬ، ܝܗܘܕܝܐ. So، ܓܘ ܟܠܗ ܕܘܢܝܐ ܚܒܝܛ ܠܢ. ܗܝܟ ܚܕ ܠܝܬܢ ܕܡܐ ܨܦܝܐ. ܩܡܘ؟ ܣܒܒ ܐܠܗܐ ܗܕܟܐ ܒܥܝ ܗܘܐ ܩܕ ܗܝܟ ܚܕ ܠܐ ܦܐܫ ܨܘܦܐ ܕܗܘ ܐܚܪܢܐ ܐܡܪ ܐܢܐ ܒܘܫ ܨܦܝܝ ܝܘܢ. ܩܕ ܦܝܫܚ ܗܘܐ ܡܘܡܟܚܐ. ܐܠܗܐ ܩܡ ܡܡܟܚ ܠܢ. ܕܝܘ. Is there any Zionist Jewish people? They say they're just 100% Jewish. Zionists. ܐܝܢܐ ܠܝܬܢ 100%. ܣܒܒ ܚܙܝ ܥܕܢܐ ܕܢܒܠܝ ܗܘܘ ܠܗ ܩܐ ܝܗܘܕܝ̈ܐ ܠܒܒܠ، ܟܐ ܚܒܛܝ ܗܘܘ ܠܗ ܕܡܗ، ܘܫܩܠܝ ܗܘܘ ܠܗ ܒܢܬܗ ܘܒܟܬܬܗ ܓܘܪܝ ܗܘܘ ܠܗ، ܡܝܬܝ ܗܘܘ ܠܗ ܝܠ̈ܐ ܘܝܠ̈ܐ. So ܐܝܡܢ ܓܘܪܝ ܗܘܘ ܠܗ ܩܐ ܐܘܕܠܐ، right? So ܗܝܟ ܚܕ ܠܝܬܢ ܦܝܫܐ perfect. ܠܝܬܢ no way. ܠܝܬܢ ܒܪܢܫܐ ܦܝܫܐ perfect. ܟܠܗ ܚܒܝܛܐ. ܟܠܗ ܚܒܝܛܐ. ܗܕܝܐ ܐܪܥܐ ܦܝܫܬܐ ܝܠܗ ܒܘܫ ܙܥܘܪܬܐ ܡܢ ܩܕܡܬܐ، ܒܪܢܫܐ ܟܠܗ ܒܘܫ ܝܠܗ ܚܒܝܛܐ ܓܘ ܐܘܕܠܐ. ܗܕܝܐ ܚܘܫ ܓܘ ܚܕ ܐܬܪܐ ܒܚܙܬ ܡܢ ܟܠܗ ܓܢܣܐ ܕܒܪܢܫܐ. ܘܟܠܗ ܓܒܝܪܐ ܐܘܕܠܐ. Right? So، ܗܪ ܗܕܟ ܝܗܘܐ. ܫܡܫܐ، ܡܪܢ ܐܬܝܬܐ ܟܠܗ ܒܪܢܫܘܬܐ. ܐܡܐ ܠܐ ܡܪܢ ܩܐ ܟܠܗ ܓܢܣܐ. ܩܐ ܟܠܗ ܒܪܢܫܘܬܐ. ܠܐ ܡܘ ܐܡܪܢ، ܐܡܪܢ ܐܝܬ ܐܪܒܥܐ ܦܨܠ̈ܐ، ܐܡܪܐ ܝܠܗ ܓܘ ܓܠܝܢܐ ܣܘܣܐ ܚܘܪܐ، ܣܘܣܐ ܟܘܡܐ، ܣܘܣܐ ܣܡܘܩܐ ܘܣܘܣܐ ܙܪܕܐ، ܐܢܐ ܝܢܐ ܦܨܠ̈ܐ ܕܒܪܢܫܐ ܕܝܢܐ ܠܦܬܐ ܕܐܪܥܐ. ܪܒܐ ܨܦܝܝ. ܡܘܕܝ ܡܘܫܟܚ ܠܢ؟ ܡܘܫܟܚ ܠܢ ܒܣ ܕܫܒܥܐ ܥܕܬ̈ܐ ܕܝܠܗ ܗܡܙܘܡܐ ܓܘ ܟܬܒܐ ܩܕܝܫܐ. ܫܒܥܐ ܥܕܬ̈ܐ ܓܘ Revelation، ܡܫܟܚܝܬܘܢ ܐܢܝ ܓܘ Revelation chapter 2 and 3. ܗܘܡܙܡܚ ܒܣ ܕܫܒܥܐ ܥܕܬ̈ܐ. ܠܐ ܝܠܗ؟ ܗܘܡܙܡ ܠܢ ܒܣܗ، ܕܐܟܝ ܫܘܪܐ ܠܗܘܢ ܒܘܬ ܐܦܣܘܣ ܘܦܪܩ ܠܗܘܢ ܒܘܬ ܠܕܩܝܐ، ܠܐ؟ So ܫܘܪܐ ܠܗܘܢ ܒܘܬ ܡܘܚܒܬܐ ܘܦܪܩ ܠܗܘܢ ܒܘܬ ܗܩܦܟܬܐ، ܝܥܢܝ ܡܘܕܝ؟ ܝܥܢܝ ܥܕܬܐ ܗܘܐ ܠܗ مرتدة، ܝܥܢܝ ܒܬ ܒܪܒܙܐ ܥܕܬܐ. So، ܩܡܘܕܝ ܝܢܐ ܟܘܪܣܝܐ ܒܛܝܠܐ؟ ܣܒܒ ܝܘܚ ܓܘ ܠܕܩܝܐ ܢܝܚܐ ܢܝܚܐ. ܩܡܘܕܝ ܒܪܢܫܐ ܒܬ ܪܚܩܢ ܡܢ ܐܠܗܐ؟ ܩܡܘܕܝ ܒܘܫ ܠܐ ܗܡܢ ܒܗܡܙܡܢ ܕܐܠܗܐ؟ ܣܒܒ ܝܠܗ ܥܕܢܐ ܕܐܬܝܬܐ ܕܡܪܢ. So ܓܪܓ ܦܪܩܐ ܕܫܒܥܐ، ܥܕܬܐ ܕܫܒܥܐ، ܗܝ ܥܕܢܬܐ ܝܠܗ ܐܬܝܬܐ ܕܡܪܢ، ܗܘܡܙܡܚ ܒܣ ܕܐܝܢ ܡܠܝܘܬܐ. ܪܒܐ ܨܦܝܝ. So ܝܢܐ ܐܗܘܠܬܐ ܕܥܕܬܐ، ܝܢܐ ܫܒܥܐ ܐܗܘܠܬܐ ܕܝܠܗ ܥܒܪܐ ܓܘ ܥܕܬܐ، ܘܡܛܝܐ ܝܘܚ ܠܐܗܘܠ ܕܫܒܥܐ. ܦܪܩܐ ܝܘܚ ܡܢ ܕܗܝ ܕܐܫܬܐ ܡܢ ܦܝܠܕܠܦܝܐ، ܘܥܒܪܐ ܝܘܚ ܓܘ ܠܕܩܝܐ. ܬܟܪܝܬܘܢ؟ ܦܝܠܕܠܦܝܐ ܝܗܘܐ ܡܘܕܝ؟ ܝܗܘܐ ܐܚܘܢܘܬܐ. ܝܥܢܝ ܚܘܒܐ، ܝܥܢܝ ܒܝܬܐ ܕܐܘܕܠܐ، ܝܥܢܝ ܚܙܬ ܟܠ ܬܪܝ ܓܢܬ̈ܐ ܟܠܝܐ ܪܫܐ ܕܓܠܛܐ ܝܢܐ ܡܟܪܘܙܐ ܟܬܒܐ ܩܕܝܫܐ. ܟܠ channel ܦܬܚܬ ܝܢܐ ܡܟܪܘܙܐ ܟܬܒܐ ܩܕܝܫܐ. ܚܙܬ 10 ܓܢܬ̈ܐ ܝܬܝܒܐ ܗܡܙܘܡܐ ܒܣ ܡܫܝܚܐ. So ܐܝܐ ܒܬ ܐܬܝܐ ܝܘܚ ܠܦܪܩܬܐ ܕܝܗ، ܩܡܘܕܝ؟ ܣܒܒ ܗܕܝܐ ܒܬ ܗܘܝܐ ܒܪܒܙܬܐ ܕܥܕܬܐ، ܒܬ ܒܪܒܙܐ ܥܕܬܐ، ܩܡܘ؟ ܣܒܒ ܡܛܚ ܠܚܕ ܕܣܐ ܒܬ ܐܬܝܐ ܥܕܢܐ ܕܕܝܢܬܐ. ܣܒܒ ܐܢܝ ܒܬ ܦܝܫܝ ܕܝܢܐ. ܕܗܘܝܐ ܥܕܢܐ ܕܚܕ ܕܣܐ ܒܬ ܪܚܩܢܝ. ܙܐ ܪܒܐ ܒܬ ܗܘܝ ܓܘ 10 ܐܝܢܐ ܒܪܚܩܢܝ، ܗܐ. ܬܪܩܝ. ܣܒܒ ܕܐܡܪܝ enough is enough، ܠܐ ܚܡܘܢܐ. ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܕܐܡܪܝ، ܐܝ، ܐܘܦ ܐܒܗ̈ܬܢ ܐܡܪܝ ܗܘܘ ܕܝ ܒܬ ܐܬܐ ܡܪܢ ܘܠܐ ܐܬܐ ܠܗ، ܡܢ ܥܕܢܗ ܒܣܦܪܐ ܝܢܐ ܘܠܐ، ܘܗܪ ܠܐ ܐܬܐ، ܘܠܝܬ ܗܕܟܐ ܡܢܕܝ، ܘܠܐ ܣܦܪܝܬܘܢ، ܘܠܐ، ܟܠܗ ܡܢܕܝܢ̈ܐ ܡܪܢ. ܩܡܘ؟ ܣܒܒ ܗܪ ܗܘ ܡܢܕܝ ܒܬ ܗܘܐ. ܡܘܕܝ ܝܠܗ ܒܐܡܪܐ ܡܪܢ؟ ܪܒܐ ܡܢܘܟܘܢ ܒܬ ܐܙܠܝ ܒܬܪ ܡܫܝܚܐ ܕܓܠܐ. ܩܡܘ ܝܠܗ ܒܐܡܪܐ ܪܒܐ؟ ܩܡ ܠܐ ܝܠܗ ܒܐܡܪܐ ܚܕܟܡܐ؟ ܪܒܐ ܡܢܘܟܘܢ ܒܬ ܐܙܠܝ ܒܬܪ ܡܫܝܚܐ ܕܓܠܐ. ܐܕܝܘܡ ܚܕ ܐܢܐ ܒܟܠܝܐ ܡܟܪܘܙܐ، ܝܐ ܒܒܐ ܠܐ ܗܡܢ. ܗܘ ܕܝ ܫܩܘܠ ܠܗܘܢ ܐܢ 100000 ܚܙܝ ܡܟܪܙ. ܫܩܘܠ ܠܗܘܢ ܐܢ 100000 ܡܢܗ، ܫܩܘܠ ܠܗ ܒܝܬܗ ܡܢ ܚܘܬܗ ܚܙܝ ܡܟܪܙ. ܐܝܐ. So ܩܐ ܒܘܬ ܗܕܟ ܒܐܡܪܐ ܝܠܗ ܡܫܝܚܐ ܥܒܘܕܘܢ ܡܐܟ ܕܝܢܐ ܒܐܡܪܐ، ܐܝܢܐ ܠܐ ܥܒܕܬ ܡܐܟ ܕܝܢܐ ܥܒܕܐ. ܩܡܘ؟ ܣܒܒ ܐܠܗܐ ܒܬ ܝܗܒܠ ܠܗ ܗܡܙܡܬܐ ܩܐܠܗ، ܐܝܢܐ ܒܬ ܫܩܠ ܠܗ، ܒܬ ܥܒܕ ܠܗ ܟܘܪܐ ܥܕܢܐ ܕܐܬܝܐ ܠܗܝܡܢܘܬܐ. ܒܬ ܫܩܠ ܠܗ ܡܫܝܚܐ ܩܡܝܗܝ. ܠܐ ܡܨܝ ܝܕܥܝ ܡܢܝ ܝܠܗ ܡܪܢ. ܩܡ ܗܕܐ ܝܠܗ ܒܐܡܪܐ ܡܪܢ، ܒܐܡܪܐ ܠܐ ܝܠܗ ܟܠ ܕܐܡܪ ܡܪܝ ܡܪܝ، ܝܥܢܝ ܠܐ ܝܠܗ ܟܠ ܕܡܟܪܙ. ܠܐ ܝܠܗ ܟܠ ܕܐܡܪ ܫܡܐ ܕܡܪܢ، ܠܐ ܝܠܗ ܟܠ ܕܡܟܪܙ ܒܫܡܐ ܕܡܪܢ، ܗܫܝܪ ܗܘܚ. ܠܐ ܝܠܗ؟ ܒܐܡܪܐ ܒܬ ܐܬܝ ܒܬ ܐܡܪܝ ܠܐ ܥܒܕ ܠܢ ܥܓܒܘܝܬ̈ܐ ܒܫܡܘܟ، ܦܘܠܛ ܠܢ ܫܐܕ̈ܐ ܒܫܡܘܟ، ܒܬ ܐܡܪ ܓܣ so what؟ ܐܢܐ ܠܐ ܝܘܢ ܗܘܐ ܥܒܕܐ ܩܐ، ܐܢܐ ܥܒܕܐ ܝܘܢ ܗܘܐ ܩܐ ܒܘܬ ܚܛܪ ܕܗܘ ܡܣܟܢܐ ܩܕ ܗܡܢ ܗܘܐ، ܐܚܪܢܐ ܠܐ ܗܡܢ. ܩܡܘ ܠܥܙܪ ܡܘܩܡ ܠܝ ܗܘܡܢ ܗܘܐ، ܠܐ ܗܘܡܢ ܗܘܐ، ܗܪ ܡܚܕܝ ܐܘܟܘ ܝܗܘܐ. ܙܐ. So ܩܐ ܒܘܬ ܗܕܟ ܝܠܗ ܟܠܗ ܩܐ ܒܘܬ ܕܗܘ ܡܣܟܢܐ، ܠܐ ܝܠܗ ܩܐ ܒܘܬ ܕܗܘ ܙܢܓܝܢ، ܗܫܝܪ ܗܘܚ. ܚܕ ܐܢܐ ܡܟܪܘܙܐ ܝܠܗ ܘܐܝܬ ܠܗ ܒܝܬ 6 ܡܠܝܘܢ̈ܐ، ܒܠܝܘܢ̈ܐ، ܠܐ، ܪܒܝ، ܠܐ ܡܢ. ܣܒܒ ܐܢܝ ܝܕܥܝ ܗܘܘ ܠܗ، ܒܐܡܪܐ ܝܠܗ، ܒܐܡܪܐ ܦܘܠܘܣ ܫܠܝܚܐ، ܐܢ ܗܘܝ ܠܢ ܡܐܟܘܠܬܐ ܘܠܒܝܫܬܐ، ܗܘܚ ܚܕܝܐ. ܡܠܝܢܬܐ ܝܠܗ. ܡܐܟܘܠܬܐ ܘܠܒܝܫܬܐ. ܪܒܐ ܨܦܝܝ. So ܓܪܓ ܗܘܚ ܗܫܝܪ. So ܐܬܝܐ ܝܘܚ ܠܫܒܥܐ ܥܕܬ̈ܐ، ܘܐܝܬܠܢ ܫܒܥܐ ܪ̈ܘܚܬܐ ܕܐܠܗܐ. ܡܨܚ ܩܪܚ ܠܗ ܓܘ Revelation 4:5، ܚܕ ܐܢܐ ܩܪܝ ܠܗ ܩܐܠܢ. Revelation 4:5، ܝܠܗ رؤيا 4:5، ܘܗܪ ܐܝܢ ܝܠܗ ܓܘ ܐܫܥܝܐ 11:2، so ܚܕ ܓܗܐ ܒܩܪܚ ܠܗ، please. من سبط يهوذا 12,000 مخدومين من سبط ܠܐ، ܠܐ، ܚܕ ܕܘܟܬܐ ܐܚܪܬܐ. Revelation 4:5. ܩܪܝ. وكانت Sorry، ܩܪܝ. وكانت تنبعث من العرش بدوق ورعود، وأمام العرش سبع شعلات لهب، هي أرواح الله السبعة. ܪܒܐ ܨܦܝܝ. وكان أمام العرش ما يشبه بحرا شفافا من الزجاج، وأمام العرش وإلى كل جانب من جوانبه أربعة مخلوقات لها عيون كثيرة من أمام ومن خلف. ܓܝܢ ܩܪܝ ܠܗ ܒܣܘܪܝܬ. ܘܡܢ ܬܘܢܣ ܒܦܠܛܐ ܗܘܐ ܒܪ̈ܩܐ ܘܩܠܐ ܘܪܡܐ، ܘܫܒܥܐ ܠܡܦܝܪ̈ܐ ܕܢܘܪܐ ܒܠܗܝܐ ܩܡ ܬܘܢܣ ܕܝܗ. ܐܢܝ ܕܝܢܐ ܫܒܥܐ ܪ̈ܘܚܐ ܕܐܠܗܐ. ܪܒܐ ܨܦܝܝ. ܐܢܝ ܝܢܐ ܫܒܥܐ ܪ̈ܘܚܐ ܕܐܠܗܐ، ܝܠܗ ܗܪ ܗܘ ܫܒܥܐ ܩܢܕܝܠܐ ܕܩܡ ܚܙܚ ܠܗ ܓܘ ܡܘܕܝ؟ ܒܝܢܐ؟ ܠܐ، ܫܒܥܐ ܩܢܕܝܠܐ ܕܩܡ ܚܙܚ ܠܗܘܢ ܓܘ مشكن وعدة. ܕܐܠܗܐ ܐܡܝܪܗ ܩܐ ܥܒܕܬ ܠܗ، ܒܢܬ ܠܗ، ܡܬܬ ܠܗ ܓܘ ܩܘܕܫܐ. ܘܒܚܙܝܐ ܝܘܚ ܩܕ ܓܘ ܟܬܒܐ ܕRevelation، ܓܠܝܢܐ، ܡܕܘܥܢ ܝܠܗ ܒܘܬ ܫܒܥܐ ܚܬܡ̈ܐ ܘܫܒܥܐ trumpets. ܝܕܥܝܬܘܢ ܝܥܢܝ ܡܘ trumpets؟ ܝܥܢܝ ܫܒܥܐ ܒܘܩ̈ܐ، ܝܥܢܝ ܫܒܥܐ، ܡܘ ܝܐܡܪܚ ܠܗܘܢ؟ ܫܝܦܘܪ̈ܐ ܘܫܒܥܐ ܦܝܠܣ̈ܐ، ܝܥܢܝ seven bowls. So ܐܝܐ ܙܐ ܒܚܙܝܬܘܢ ܩܕ ܝܕܥܝܬܘܢ ܟܠܗ Revelation ܗܡܙܘܡܐ ܝܠܗ ܒܣ ܕܫܒܥܐ، ܫܒܥܐ، ܫܒܥܐ. ܘܐܢܐ ܫܒܥܐ ܐܚܪܝܐ ܝܢܐ ܫܒܥܐ ܟܪܒܐ ܕܐܠܗܐ ܕܒܬ ܐܬܐ، ܪܒܐ ܓܠܕܐ ܒܬ ܐܬܐ. ܪܒܐ ܨܦܝܝ. ܫܒܥܐ، ܐܢ ܚܙܚ ܠܚܝܘܢ̈ܐ. ܚܝܘܢ̈ܐ، ܐܢܝ mammals ܘܐܢܝ ܐܘܦ ܐܢܝ ܕܝܠܝ ܒܝܚ ܙܐ. ܚܙܝܬܘܢ ܟܠ ܡܢܕܝ ܐܝܢܐ ܐܠܗܐ ܝܠܗ ܒܪܝܐ، ܟܠ ܡܢܕܝ ܝܠܗ ܒܘܬ ܫܒܥܐ. ܗܕܝܐ ܗܡܙܘܡܐ ܒܣ الطبيعة. ܥܩܘܒܪܐ ܩܐ ܛܘܦܣܐ، 21 ܝܘܡܐ، 21 ܝܘܡܐ ܘܝܕܥܝ، ܝܥܢܝ ܝܕܥ ܠܗ. ܥܩܘܒܪܐ، ܝܠܗ ܟܠ ܡܢܕܝ ܝܠܗ ܒܘܬ ܫܒܥܐ، ܫܒܥܐ ܦܝܛܠܐ، ܝܥܢܝ ܫܒܥܐ، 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 21 ܝܘܡܐ ܘܝܗܒܝ ܠܗ baby. ܝܐܙܠ ܠhospital ܟܝܟ. ܘܟܪܘܝܫ ܝܠܗ ܒ28 ܝܘܡܢ̈ܐ. ܫܒܥܐ في 4. ܫܒܥܐ، ܟܠ ܡܢܕܝ ܐܠܗܐ ܒܘܬ ܫܒܥܐ ܝܦܠܚ ܠܗ. ܙܐ ܟܠܗ ܝܠܗ ܒܪܝܬܐ ܕܐܠܗܐ. ܙܐ ܐܝܐ ܪܒܐ important ܝܠܗ، ܐܪܝܐ ܝܠܗ 98 ܝܘܡܢ̈ܐ. ܝܠܗ ܫܒܥܐ ܒ14. ܝܥܢܝ ܫܒܥܐ ܫܒ̈ܬܐ ܡܚܝܐ ܒ14، ܝܥܢܝ ܫܒܥܐ ܡܚܝܬܐ ܒ14 ܗܘܝܐ ܝܢܐ ܡܘܕܝ؟ ܗܘܝܐ ܝܢܐ 98. So ܡܘܕܝ ܒܚܙܝܐ؟ 98 ܝܘܡܢ̈ܐ ܩܕ ܗܠ ܐܪܝܐ ܗܘܝ ܠܗ ܙܝܐ. ܐܝܢܐ ܚܙܝܡܘܢ ܥܪܒܐ ܝܠܗ 147 ܝܘܡܢ̈ܐ. ܩܡܘ؟ ܚܙܝܡܘܢ ܐܠܗܐ ܡܘ ܒܥܐ ܡܕܥ ܠܢ. ܡܫܝܚܐ ܐܬܐ ܠܗ ܡܐܟ ܥܪܒܐ ܓܗܐ ܩܕܡܝܬܐ. So ܪܒܐ ܝܗܘܐ ܒܝܢܐ ܪܚܛܐ. ܝܗܘܐ 147 ܝܘܡܢ̈ܐ. ܩܡܘ؟ ܣܒܒ ܝܠܗ ܒܝܢܐ ܪܚܛܐ. ܝܠܗ ܒܝܢܐ ܪܚܛܐ، ܩܡ ܡܪܝܟ ܠܗ ܒܝܢܐ ܡܢܢ ܪܒܐ. ܩܡܘ ܡܘܪܝܟ ܠܗ ܒܝܢܐ ܡܢܢ؟ ܣܒܒ ܐܬܐ ܠܗ، ܐܝܬ ܠܗ ܩܠܐ، ܐܝܬ ܠܗ ܩܘܚܐ، ܐܡܪܐ ܝܠܗ ܐܬܐ ܠܗ ܡܐܟ ܥܪܒܐ ܕܡܝܬ ܠܗ ܟܣ ܓܪܢܐ، ܩܠܐ ܠܐ ܥܒܕܐ، ܗܡܙܘܡܐ ܠܐ ܗܡܙܘܡܐ، ܦܝܫ ܠܗ ܡܚܝܐ ܙܩܝܦܐ ܡܐܟ ܥܪܒܐ. So ܐܬܐ ܠܗ ܒܝܢܐ ܪܚܛܐ. ܡܘܕܝ ܝܠܗ ܡܥܢܝܐ ܕܒܝܢܐ ܪܚܛܐ؟ ܚܕ ܝܘܡܐ ܝܠܗ ܡܘ؟ ܝܢ 1000 ܫܢ̈ܐ ܝܢܐ ܚܕ ܝܘܡܐ؟ ܠܐ. ܐܝܢܐ ܚܕ ܝܘܡܐ ܝܠܗ ܡܐܟ 1000 ܫܢ̈ܐ. ܝܥܢܝ ܚܕ ܗܕܟ ܐܠܗܐ ܒܬ ܡܪܝܟ ܠܗ ܒܝܢܐ ܐܠܢ. ܠܐܟܐ ܝܗܘܐ ܡܐܟ ܥܪܒܐ. ܐܘܐ ܝܗܘܐ ܗܘ ܚܕ ܝܘܡܐ ܡܐܟ 1000 ܫܢ̈ܐ ܩܐ ܐܠܗܐ، ܐܬܐ ܠܗ ܡܐܟ ܥܪܒܐ. ܐܝܢܐ ܥܕܢܐ ܓܗܐ ܕܬܪܝ ܐܬܐ ܒܬ ܐܬܐ ܡܐܟ ܐܪܝܐ. ܩܡܘ؟ ܣܒܒ ܐܝܐ ܓܗܐ ܐܢ 1000 ܫܢ̈ܐ ܒܬ ܗܘܝ ܚܕ ܝܘܡܐ، ܒܬ ܐܬܐ ܟܪܒܐ ܕܐܠܗܐ ܓܠܕܐ ܐܠܢ، ܒܬ ܐܬܐ ܡܐܟ ܐܪܝܐ ܩܕ ܚܟܡ ܠܐܪܥܐ. So ܩܐ ܒܘܬ ܗܕܟ، ܐܪܝܐ ܒܘܫ ܚܕܟܡܐ ܥܕܢܐ ܫܩܠܐ ܠܗ ܩܕ ܕܐܝ ܠܗ ܙܝܐ ܡܢ ܥܪܒܐ. ܥܪܒܐ ܝܠܗ ܒܘܫ ܒܝܢܐ ܪܚܛܐ. So ܩܡ ܗܕܟ ܐܬܐ ܠܗ ܓܗܐ ܩܕܡܝܬܐ ܡܐܟ ܥܪܒܐ ܩܕ ܝܗܒܠ ܗܘܐ ܠܢ ܥܕܢܐ، ܩܕ ܕܥܪܚ ܗܘܐ، ܩܕ ܦܪܡܝܚ ܗܘܐ، ܩܕ ܐܬܚ ܗܘܐ ܟܣ ܐܠܗܐ، ܩܕ ܦܠܛܚ ܗܘܐ ܡܢ ܓܘ ܕܗܝ ܐܫܬܐ، ܩܒܠܚ ܗܘܐ ܠܗ ܚܬܡܐ، ܩܒܠܚ ܗܘܐ ܠܗ ܙܩܝܦܐ ܕܡܪܢ، ܗܘܚ ܗܘܐ ܒܢܘܢ̈ܐ ܕܐܠܗܐ. So ܩܡ ܗܕܟ ܓܗܐ ܩܕܡܝܬܐ ܐܬܐ ܠܗ ܡܐܟ ܥܪܒܐ، ܝܗܘܐ ܒܝܢܐ ܪܚܛܐ، ܐܝܢܐ ܐܝܐ ܓܗܐ ܒܬ ܐܬܐ ܡܐܟ ܐܪܝܐ ܒܝܢܐ ܥܝܩܬܐ. ܝܥܢܝ ܡܘ؟ ܝܥܢܝ ܒܬ ܐܬܐ ܟܠ ܡܢܕܝ ܒܚܕ ܝܘܡܐ ܒܬ ܣܬܪ ܪܒܐ. ܚܙܝܡܘܢ؟ ܪܒܐ ܨܦܝܝ. ܘܐܢ ܐܙܠܚ ܠܩܨܬ ܕܒܝܗ، ܒܚܙܚ ducks ܝܢ ܒܛܐ، ܝܠܗ ܒ28 ܝܘܡܢ̈ܐ. ܘܒܪܢܫܐ ܝܠܗ ܒܬ 40 ܫܒ̈ܬܐ. 40 ܫܒ̈ܬܐ ܒܟܬܐ ܐܝ ܦܝܫܐ ܝܩܘܪܬܐ ܗܠ ܕܗܨܠܐ. ܝܠܗ ܗܡ 40 ܝܠܗ ܓܘܪܬܐ ܟܣ ܐܠܗܐ، ܘܗܡ ܫܒܥܐ ܝܠܗ ܓܘܪܬܐ ܟܣ ܐܠܗܐ. ܗܡ 40، ܐܝܢܐ 40 ܝܘܡܢ̈ܐ ܕܡܪܢ ܨܝܡܐ ܝܠܗ. ܐܝܢܐ 40 ܝܘܡܢ̈ܐ ܕܡܘܫܐ ܨܝܡܐ ܝܠܗ. ܐܝܢܐ 40 ܝܘܡܢ̈ܐ ܕܝܗܘܐ ܛܘܦܢܐ ܠܐܪܥܐ. ܠܐ. So 40 ܝܠܗ ܓܘܪܬܐ ܟܣ ܐܠܗܐ. ܩܐ ܒܘܬ ܗܕܟ ܒܟܬܐ ܐܝ ܦܝܫܐ 280 ܝܘܡܢ̈ܐ ܝܩܘܪܬܐ، ܘܐܢ ܓܡܥܚ ܠܗ ܬܪܝ ܘܬܡܢܝܐ ܒܕ ܗܘܝܐ 10، ܘܗܝ perfection. ܝܠܗ ܫܘܠܐ ܕܐܠܗܐ. ܪܒܐ ܨܦܝܝ. ܒܥܝܬܘܢ ܬܡܢܝܐ ܝܢ ܒܥܝܬܘܢ ܐܙܝܬܘܢ؟ والله ܐܢܐ ܬܐ ܐܙܝܬܘܢ، ܐܝܬܢ ܒܥܝܬܘܢ ܒܫܠܝܬܘܢ ܬܘܪܟܝ. ܬܡܢܝܐ ܪܒܐ ܚܝܠܢܬܐ ܝܠܗ، ܐܚܟܝ ܚܕ ܡܢܕܝ fast ܒܣ ܬܡܢܝܐ. ܬܡܢܝܐ ܝܠܗ new creation، ܘܝܠܗ ܒܪܢܫܐ ܚܕܬܐ، ܘܝܠܗ ܟܠ ܡܢܕܝ ܚܕܬܐ، ܠܐ ܒܣ ܒܪܢܫܐ ܚܕܬܐ، ܟܠ ܡܢܕܝ ܒܬܡܢܝܐ ܡܫܝܚܐ ܩܡ ܥܒܕ ܠܗ، ܣܒܒ ܐܝܬ ܗܘܐ ܠܢ ܬܡܢܝܐ ܓܢܬ̈ܐ ܓܘ ܩܒܘܬܐ ܕܢܘܚ، ܐܝܬ ܗܘܐ ܠܢ ܬܡܢܝܐ ܝܘܡܢ̈ܐ ܓܪܓ ܝܠܐ ܙܥܘܪܐ ܦܐܫ ܗܘܐ ܓܙܝܪܐ، ܐܡܝܪܗ ܐܠܗܐ ܩܐ ܒܒܐ ܐܒܪܗܡ، ܘܐܝܬ ܗܘܐ ܠܢ، ܗܠܒܬ ܐܢ ܬܡܢܝܐ ܝܘܡܢ̈ܐ ܐܬܐ ܠܗܘܢ ܩܕ ܡܪܢ ܩܝܡ ܠܗ ܝܘܡܐ ܕܬܡܢܝܐ، ܘܡܥܡܘܕܝܬܐ ܩܡ ܡܝܬܐ ܠܗ ܩܐ ܕܝܢ ܒܫܘܦܐ ܕܓܙܘܪܬܐ، ܘܩܐ ܒܘܬ ܗܕܟ ܝܠܗ ܒܪܢܫܐ ܚܕܬܐ، ܝܘܡܐ ܚܕܬܐ، ܚܝ̈ܐ ܚܕܬܐ، ܝܠܗ ܬܡܢܝܐ. So ܗܝ ܥܕܢܐ ܕܗܘܝܚ ܒܪܢܫܐ ܚܕܬܐ. ܬܡܢܝܐ ܒܗܡܙܡܚ ܒܣܘ ܒܚܝܠܐ ܕܡܪܢ، ܩܐ ܫܒܬܐ ܕܐܬܝܐ. ܝܕܥܢ ܕܪܢܓܝܐ ܝܬܘܢ. ܐܝܢܐ ܨܪ ܬܣܪܐ ܠܐܟܐ. ܘܫܒܢ ܒܘܫ ܨܦܝܝ ܐܝܬܢ. ܫܘܚܠܐ ܩܐ ܫܒܬܐ ܕܐܬܝܐ. ܦܩܕ، ܐܝܬܢ ܚܕ ܒܘܩܪܐ ܠܐܟܐ، ܦܩܕ. ܒܥܝܢ ܒܣ ܐܡܪܢ، ܗܕܟ ܐܚܢܢ ܨܘܡܐ ܠܐ ܝܠܗ؟ ܗܐ. ܐܘܐ ܨܘܡܐ ܙܥܘܪܐ، ܬܡܢܝܐ ܝܠܗ ܩܡܘ ܨܝܡܚ ܠܗ، ܣܒܒ ܝܠܗ ܚܕܘܬܐ ܡܫܝܚܐ ܗܘܝܐ ܝܠܗ. ܩܡܘ ܒܨܝܡܐ؟ ܨܝܡܚ ܠܗ 24 ܝܘܡܢ̈ܐ ܣܒܒ 24 ܢܒܝ̈ܐ ܐܡܝܪܗܘܢ ܡܫܝܚܐ ܒܬ ܐܬܐ. ܐܝܢܐ ܗܪ ܐܢܝ 24 ܢܒܝ̈ܐ ܕܒܩܪܝܘܗ ܕܝܢܐ ܡܪܐ ܕܐܝܬ ܠܗܘܢ ܛܪܘܢܘܣܐ ܟܣ ܐܠܗܐ، ܐܢܝ 24 ܕܝ ܒܪܟܝ ܩܡ ܐܠܗܐ ܟܠ ܚܕ ܐܝܬ ܠܗ ܛܪܘܢܘܣܐ ܕܓܢܗ. ܐܡܪܐ ܐܝܬܢ ܛܪܘܢܘܣܐ ܕܐܠܗܐ ܘ24 ܛܪܘܢܘܣ̈ܐ ܡܪܙܢܢ̈ܐ، ܕ24 ܢܒܝ̈ܐ ܕܝ ܡܘܕܝ ܡܘܫܚܠ ܠܗܘܢ ܩܕ ܡܫܝܚܐ ܒܬ ܐܬܐ. So ܐܢܝ ܩܐ ܟܠ ܚܕ ܡܢܗ ܟܐ ܨܝܡܚ ܚܕ ܝܘܡܐ. ܐܝܓܗ ܐܢܝ ܝܢܐ 24 ܝܘܡܢ̈ܐ. ܐܢܝ ܝܢܐ 24 ܝܘܡܢ̈ܐ ܨܘܡܐ، ܟܐ ܨܝܡܚ ܠܗ. ܨܘܡܐ ܨܦܝܝ ܝܠܗ، ܐܚܟܝ ܨܘܡܐ ܠܐ ܝܠܗ ܐܚܟܝ ܡܢ ܡܐܟܘܠܬܐ، ܨܘܡܐ ܝܠܗ ܪܒܐ ܒܘܫ ܓܘܪܐ ܡܢ ܡܐܟܘܠܬܐ. ܘܒܥܐ ܦܪܡܝ ܠܗ ܨܘܡܐ ܩܪܝܬܘܢ ܐܫܥܝܐ 58. ܐܫܥܝܐ 58 ܒܬ ܡܦܪܡ ܠܢ. ܝܐ. ܗܠܒܬ، ܨܠܚ ܠܗ ܨܠܘܬܢ ܩܕܡܝܬܐ، please. ܘܡܐ ܦܐܫ ܡܨܝܬܘܢ ܦܝܫܝܬܘܢ ܒܩܪܝܬܘܢ ܒܘܩܪ̈ܐ، please. ܐܝܢܐ ܓܘܙܦܝܢ ܗܘܐ ܠܗ ܠܐܫܬܐ ܟܘܬܘܟ، ܡܐܝܟܐ ܡܨ ܓܘܪܓ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ ܘܫܡܥܬܐ ܠܗܡܙܡܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܒܥܘܝܬܘܟܘܢ، ܨܠܘܬܘܟܘܢ، ܘHappy Thanksgiving، ܥܐܕܐ ܕܛܝܒܘܬܐ ܗܘܐ ܒܪܝܟܐ ܠܟܠܘܟܘܢ.